ܒܢܝ̈ ܐܘܡܬܝ ܚܒܝܒ̈ܐ، ܚܙܝܢ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܕܒܫܒܐ. ܐܕܝܘܡ ܝܘܡܐ ܕܚܕܒܫܒܐ، 23 ܒܐܒ، ܫܢܬܐ 2020، ܐܝܬܠܢ ܬܦܩܬܐ ܥܡ ܡܚܘܪܐ ܘܡܘܣܝܩܪܐ ܐܬܘܪܝܐ ܝܩܝܪܐ، ܐܠܒܪܬ ܐܒܪܗܡ، ܡܢ ܡܕܝܢܬܐ ܕܣܝܕܢܝ، ܝܒܝܫܬܐ ܕܐܘܣܬܪܠܝܐ. ܘܐܢܐ ܝܘܢ ܥܡܘܟܘܢ ܡܢ ܡܠܟܘܬܐ ܕܣܘܝܕܢ. ܐܡܝܢܐܝܬ ܐܚܢܢ ܛܥܢܢ̈ܐ ܕܡܢܬܐ ܝܘܚ ܡܢ ܡܝܩܪܐ ܐܚܘܢܐ ܦܪܝܕܪܝܟ ܕܘܡܢ، ܡܢ ܡܕܝܢܬܐ ܕܣܢ ܦܪܢܣܝܣܟܘ ܒܐܘܚܕܢܐ ܕܟܠܝܦܘܪܢܝܐ، ܕܒܡܨܥܝܘܬܐ ܕܐܗܐ ܚܘܪܙܐ ܕܡܪ ܚܘܛܐ ܝܠܗ ܡܨܝܘܚ ܕܥܒܕܚ ܬܦܩܝܬ̈ܐ ܡܢ ܒܢܝ̈ ܐܘܡܬܢ ܟܠ ܕܘܟܬܐ ܕܗܘܝ ܓܘ ܕܐܝܐ ܡܬܥܡܪܢܝܬܐ. ܗܕܝܐ ܩܐ ܡܝܩܪܐ ܐܚܘܢܐ ܡܚܘܪܐ ܘܡܘܣܝܩܪܐ ܐܠܒܪܬ ܐܒܪܗܡ، ܪܒܐ ܒܫܝܢܐ ܐܬܐ ܠܘܟܘܢ ܓܘ ܕܐܗܐ ܚܘܪܙܘܟܘܢ، ܚܘܪܙܐ ܕܕܦܐ ܕܗܓܝܢܐ ܐܬܘܪܝܐ. ܡܢ ܩܕܡ ܟܠ ܡܢܕܝ ܒܬ ܛܠܒܢ ܡܢܘܟܘܢ ܕܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܓܢܘܟܘܢ، ܡܐܝܟܐ ܝܠܗ ܫܪܫܘܟܘܢ، ܘܕܐܟܝ ܗܘܐ ܠܗ ܘܣܦܐ ܠܘܟܘܢ ܓܘ ܡܕܝܢܬܐ ܕܣܝܕܢܝ ܒܐܬܪܐ ܕܐܘܣܬܪܠܝܐ. ܦܩܕܘܢ. ܪܒܐ ܒܫܝܢܐ، ܪܒܐ ܒܫܝܢܐ ܡܝܩܪܐ ܥܙܝܙܐ ܣܡܝܪ. ܪܒܐ ܒܚܕܝܐ ܝܘܢ ܩܕ ܬܦܩܢ ܒܝܘܟ ܐܕܝܘܡ ܠܐܟܐ ܥܠ ܫܫܬܐ ܕܗܓܝܢܐ ܐܬܘܪܝܐ، ܘܟܠ ܒܢܝ̈ ܐܘܡܬܝ ܓܘ ܟܠܗ ܬܒܝܠ ܐܝܟܐ ܕܝܢܐ، ܘܪܒܐ ܒܛܥܢܐ ܝܘܢ ܡܢܬܐ ܘܐܝܬ ܠܝ ܩܘܒܠܛܝܒܘܬܐ ܡܢ ܐܚܘܢܐ ܦܪܝܕܪܝܟ ܡܢ ܣܢ ܦܪܢܣܝܣܟܘ، ܟܠܝܦܘܪܢܝܐ، ܗܘ ܡܨܥܝܘܬܐ ܕܝܗ ܡܨܝܚ ܐܣܪܚ ܒܐܘܕܠܐ، ܘܕܐܢܐ ܫܘܠܐ ܛܒܐ ܕܝܠܗ ܥܒܕ ܠܗ ܩܐ ܒܢܝ̈ ܐܘܡܬܢ، ܗܘܐ ܪܒܐ ܪܒܐ ܒܣܝܡܐ. ܥܙܝܙܐ ܣܡܝܪ، ܦܘܢܝܐ ܩܐ ܒܘܩܪܘܟ، ܡܐܝܟܐ ܝܘܢ، ܐܝܟܐ ܝܘܢ ܒܪܝܐ، ܕܐܟܝ ܡܛܝܐ ܠܐܘܣܬܪܠܝܐ. ܒܪܝܐ ܝܘܢ ܫܢܬܐ 1960 ܓܘ ܡܕܝܢܬܐ ܕܢܘܗܕܪܐ، ܒܝܬ ܢܗܪܝܢ. ܫܘܚܠܦܚ ܕܘܟܢ̈ܐ، ܐܝܟ ܕܝܕܥܬ، ܓܘ ܐܬܪܐ ܝܗܘܐ ܟܠ ܟܠܦܬ ܐܙܠܐ ܗܘܐ ܒܬܪ ܫܘܠܐ ܕܒܒܐ، ܐܝܟܐ ܕܝܠܗ ܒܦܠܚܐ. ܓܗܐ ܚܝܫܚ ܡܢ ܢܘܗܕܪܐ، ܐܢܐ ܒܪܝܐ ܝܘܢ ܫܢܬܐ 1960 ܡܢ ܢܘܗܕܪܐ، ܚܝܫܚ ܚܕ ܬܠܬ ܫܢ̈ܐ ܚܝܚ ܓܘ ܟܪܟܘܟ، ܬܠܬ ܫܢ̈ܐ ܐܪܒܥ ܫܢ̈ܐ، ܦܠܚ ܗܘܐ ܒܝ ܓܘ ܢܘܛܐ. ܚܪܬܐ ܚܝܫܚ ܡܢ ܬܡܐ ܩܐ ܒܓܕܕ، ܦܝܫܚ ܬܡܐ ܟܡܐ ܫܢ̈ܐ، ܚܪܬܐ ܚܝܫܚ ܩܐ ܒܥܩܘܒܐ. ܡܢ ܫܢܬܐ ܕ70 ܗܠ ܫܢܬܐ ܕ73 ܚܝܢ ܓܘ ܒܥܩܘܒܐ، ܓܘ ܚܕ ܟܡܦܐ ܕܐܢܓܠܣܢܝ̈ܐ، ܒܒܝ ܦܠܚ ܗܘܐ ܓܘ ܚܕ شركة ܐܢܓܠܣܢܝ̈ܐ. ܡܢ ܬܡܐ ܕܝܪܚ ܒܓܕܕ ܚܕܐ ܓܗܐ ܐܚܪܬܐ، ܘܦܠܝܛܐ ܝܘܢ ܡܢ ܐܬܪܐ ܫܢܬܐ ܕ1982، ܚܝܫܐ ܝܘܢ ܩܐ ܦܪܢܣܐ، ܦܝܫܐ ܝܘܢ ܬܡܐ ܚܕ ܟܡܐ ܝܪ̈ܚܐ، ܡܢ ܬܡܐ ܫܩܝܠܐ ܝܘܢ ܒܝܙܐ ܩܐ Greece، ܩܐ Athens، ܚܝܫܐ ܝܘܢ ܬܡܐ، ܚܝܐ ܝܘܢ ܬܠܬ ܫܢ̈ܐ، ܬܡܐ ܐܝܬ ܗܘܐ ܠܢ ܚܕ band، ܫܘܬܐܣܚ ܚܕ band ܬܡܐ، ܘܡܢ ܐܬܪܐ ܕGreece ܦܠܝܛܐ ܝܘܢ ܫܢܬܐ ܕ85، ܚܝܫܐ ܝܘܢ ܩܐ New Zealand، ܡܛܝܐ ܝܘܢ New Zealand، ܘܚܝܐ ܝܘܢ ܓܘ New Zealand 18 ܫܢ̈ܐ. 18 ܫܢ̈ܐ، ܒܬܪ 18 ܫܢ̈ܐ، ܫܢܬܐ ܕ2004، ܦܠܛܐ ܝܘܢ ܡܢ New Zealand، ܒܐܬܝܐ ܝܘܢ ܥܠ ܣܝܕܢܝ، ܐܘܣܬܪܠܝܐ، ܘܗܠ ܐܕܝܘܡ ܥܙܝܙܐ. ܐܚܘܢܐ ܐܠܒܪܬ، ܡܒܝܘܢܐ ܗܘܐ ܠܘܟ ܦܠܓܐ ܕܬܒܝܠ ܚܕܝܪܐ ܠܗ ܘܚܝܐ ܓܘܗ، ܠܐ ܗܪ ܚܕܝܪܐ ܠܗ، ܐܦ ܚܝܘܬܐ ܓܘܗ. ܐܚܪܢܐ ܐܝܐ ܐܝܟܢܝܘܬܐ ܟܠܗ ܐܬܘܪܝܐ ܝܠܗ، ܘܟܡܫܐ ܡܫܚܛܐ ܝܢܐ، ܚܕܪܐ ܝܢܐ ܓܘ ܕܘܢܝܐ ܐܝܟܐ ܕܩܒܠܝ ܠܗܘܢ. ܐܚܘܢܐ ܐܠܒܪܬ، ܓܒܝܪܐ ܝܘܬ، ܡܝܬܐ ܘܒܢܘܢ̈ܐ ܝܠܗ؟ ܓܒܝܪܐ ܝܘܢ، ܗܐ، ܐܝܬ ܠܝ ܬܪܝ ܒܢܘܢ̈ܐ، ܚܠܡܘܟ، ܐܝܬ ܠܝ ܒܪܬܐ ܫܡܗ ܐܪܒܠܝܢܐ، 23 ܫܢ̈ܐ ܝܠܗ، ܘܐܝܬ ܠܝ ܒܪܘܢܐ ܫܡܗ ܓܠܓܡܫ، ܗܘ 19 ܫܢ̈ܐ ܝܠܗ. ܗܐ. ܐܠܗܐ ܡܛܝܪܐ ܘܐܠܗܐ ܗܡܫܐ ܡܚܕܐ ܠܘܟܘܢ ܒܝܗ. ܒܢܝ̈ ܐܘܡܬܝ ܚܒܝܒ̈ܐ، ܐܚܢܢ ܡܕܟܪܝ ܡܢ ܩܕܡ ܥܕܢܐ ܩܕ ܐܚܘܢܐ ܐܠܒܪܬ ܝܠܗ ܡܚܘܪܐ ܘܡܘܣܝܩܪܐ، ܘܡܢ ܗܕܟ ܐܚܢܢ ܫܩܠ ܠܢ ܠܐܝܐ ܐܦܬܐ ܝܢ ܐܝܐ ܦܪܣܬ ܩܕ ܫܡܥܚ ܚܕܟܡܐ ܡܘܫܚܬ̈ܐ ܕܐܚܘܢܐ ܐܠܒܪܬ، ܗܠܒܬ ܠܐ ܕܝܗ، ܒܣ ܐܘܦ ܕܝܗܒܠ ܠܢ ܚܕܐ ܡܕܥܢܘܬܐ ܕܐܟܝ ܡܫܘܪܐ ܠܗ ܒܟܬܒܬܐ ܕܡܘܫܚܬ̈ܐ. So، ܥܙܝܙܐ ܐܠܒܪܬ، ܐܝܡܢ ܝܘܬ ܗܘܐ، ܟܡܐ ܫܢ̈ܐ ܝܘܬ ܗܘܐ، ܘܕܐܟܝ ܗܘܐ ܠܗ ܕܪܥܫ ܠܘܟ ܩܕ ܐܝܬܠܘܟ ܐܝܐ ܡܘܗܒܬܐ ܕܟܬܒܬܐ ܕܡܘܫܚܬܐ ܘܫܥܪ̈ܐ؟ ܟܕ ܐܢܬ ܙܥܘܪܐ ܒܓܘܪܘܬܐ ܒܥܠܝܡܘܬܐ ܝܠܗ ܐܝܡܢ ܕܐܬܐ ܠܗ ܘܕܐܟܝ ܪܥܫ؟ ܗܪ ܡܢ ܙܥܘܪܘܬܝ، ܝܥܢܝ ܡܢ ܟܕ ܝܘܢ ܫܘܪܝܐ ܦܪܡܘܝܐ ܚܝܘܬܐ ܡܘܕܝ ܝܠܗ. 12 ܫܢ̈ܐ، 13 ܫܢ̈ܐ، ܟܐ ܬܪܨܢ ܗܘܐ ܠܝ ܛܢܒܘܪܐ. ܒܩܝܣܐ ܡܝܢ ܗܘܐ ܒܓܢܝ ܬܪܨܢ ܗܘܐ ܛܢܒܘܪܐ، ܘܡܚܢ ܗܘܐ ܛܢܒܘܪܐ. ܐܢܐ ܙܡܪ̈ܝܬܐ ܕܐܢܐ ܙܡܪ̈ܢ ܕܩܕܡܬܐ، ܡܐܟ ܐܠܒܪܬ ܪܘܠ، ܟܐ ܡܚܢ ܗܘܐ ܠܗܘܢ ܟܠܗ ܒܛܢܒܘܪܐ. ܐܝܓܗ ܕܝܘܢ ܡܛܝܐ 15 ܫܢ̈ܐ، ܙܒܝܢܢ ܓܝܬܪ، ܐܘܐ ܗܝ ܙܒܝܢܢ ܓܝܬܪ، ܘܫܘܪܝܢ ܫܡܥܢ ܙܡܪ̈ܝܬܐ ܕܐܬܝ ܗܘܐ ܠܗܘܢ ܡܢ ܐܬܪ̈ܘܬܐ ܐܚܪ̈ܢܐ، ܡܢ ܐܡܪܝܟܐ، ܡܢ ܐܘܣܬܪܠܝܐ، ܡܢ ܕܘܟܢ̈ܐ ܡܢ ܝܘܪܘܦ، ܟܐ ܐܬܝ ܗܘܐ ܠܐܬܪܐ، ܟܐ ܫܡܥܢ ܗܘܐ ܠܗܘܢ ܐܢ ܙܡܪ̈ܝܬܐ، ܪܒܐ ܟܐ ܥܒܕܝ ܗܘܐ ܟܪ ܐܠܝ، especially ܙܡܪ̈ܝܬܐ ܕܐܫܘܪ ܣܪܟܣ، ܐܢ ܙܡܪ̈ܝܬܐ ܕܐܘܡܬܐ، ܪܒܐ ܟܐ ܥܒܕܝ ܗܘܐ ܟܪ ܐܠܝ. ܘܙܡܪ̈ܝܬܐ ܐܚܪ̈ܢܐ ܟܐ ܓܪܒܢ ܗܘܐ ܡܚܢ ܗܘܐ ܠܗܘܢ ܒܓܝܬܪ ܘܙܡܪܢ ܗܘܐ ܠܗܘܢ، ܐܝܬ ܗܘܐ ܕܘܟܢ̈ܐ ܚܕ ܚܕ ܓܗ̈ܐ ܡܕܪܣܢ ܗܘܐ ܓܘܗ، ܣܒܒ ܟܐ ܚܙܢ ܗܘܐ مثلا، ܩܐ ܛܘܦܣܐ ܐܝܐ ܙܡܪܬܐ، ܝܥܢܝ ܐܢ ܥܒܕ ܗܘܐ ܠܗ ܚܕ ܦܨܠܐ ܐܚܪܢܐ ܒܘܫ ܣܘܕܢܬܐ ܒܬ ܗܘܝܐ ܗܘܐ. ܦܐ ܐܢܐ ܩܝܡܢ ܗܘܐ ܡܕܪܣܢ ܗܘܐ ܠܗ ܒܐܘܪܚܐ ܕܓܢܝ ܘܙܡܪܢ ܗܘܐ ܠܗ ܒܐܘܪܚܐ ܕܓܢܝ. ܚܪܬܐ ܗܪ ܗܘܝܬܐ ܝܠܗ ܗܕܟܐ، ܚܪܬܐ ܐܝܓܗ ܕܝܘܢ ܡܛܝܐ 16 ܫܢ̈ܐ، ܐܡܝܪܝ ܐܢܐ ܡܘܢ ܥܒܕܐ، ܗܪ ܡܕܪܘܣܐ ܝܘܢ ܙܡܪ̈ܝܬܐ ܕܐܢܝ، ܘܐܢܝ ܐܢܫ̈ܐ ܗܪ ܕܐܢܝ ܒܫܡܥܝ، ܕܝܝ ܠܐ ܫܡܥܝ ܠܗ. ܐܢܐ ܩܐ ܓܢܝ ܡܕܪܘܣܐ. ܩܝܡܢ ܟܬܒܐ ܙܡܪ̈ܝܬܐ ܕܓܢܝ، ܩܝܡܢ ܟܬܒܐ ܡܫܘܚܝܬܐ ܕܓܢܝ. ܘܗܕܟ ܝܠܗ ܫܘܪܝܬܐ. ܝܥܢܝ، ܐܢܬܘܢ، ܝܥܢܝ ܪܥܫ ܠܘܟܘܢ ܡܘܗܒܬܐ ܡܘܣܝܩܝܬܐ ܡܢ ܩܕܡ ܕܐܝܐ ܡܘܗܒܬܐ ܕܡܘܫܚܬܐ، ܕܟܬܒܬܐ ܕܡܘܫܚܬܐ. ܝܕܥܢ ܐܝܬ ܐܣܘܪܐ، ܗܠܒܬ، ܐܝܬ ܠܗ ܐܣܘܪܐ ܒܚܕܕܐ، ܒܣ ܠܐ ܟܠ ܚܕ ܡܘܣܝܩܘܪܐ ܐܝܬ ܠܗ ܡܘܗܒܬܐ ܕܟܬܒܬܐ ܕܡܘܫܚܬܐ، ܘܠܐ ܟܠ ܟܬܒܐ ܕܡܘܫܚܬܐ ܐܝܬ ܠܗ ܡܘܗܒܬܐ ܕܡܘܣܝܩܝ. ܒܣ ܐܝܬ ܠܗ ܐܣܘܪܐ ܒܚܕܕܐ، ܒܣ ܡܘܕܝ ܝܠܗ ܡܒܝܘܢܐ، ܐܚܬܘܢ ܡܘܗܒܬܘܟܘܢ ܕܡܘܣܝܩܝ ܡܘܥܒܕ ܠܗ ܩܕ ܪܥܫ ܠܘܟܘܢ ܕܐܝܬ ܠܘܟܘܢ ܐܦ ܡܘܗܒܬܐ ܕܟܬܒܬܐ ܕܡܘܫܚܬܐ. ܝܕܥܚ ܝܠܗ ܐܚܘܢܐ ܣܡܝܪ، ܝܕܥܚ ܝܠܗ ܗܘܝܐ، ܐܢ ܚܕ ܐܝܬ ܠܗ ܚܕ ܚܠܐ ܕarts، ܝܥܢܝ ܐܢܐ ܓܘ ܙܥܘܪܘܬܝ ܐܝܓܗ ܕܝܘܢ ܗܘܐ ܓܘ primary school، ܝܥܢܝ 5 ܫܢ̈ܐ، 6 ܫܢ̈ܐ، 7 ܫܢ̈ܐ، ܪܒܐ ܨܦܝܝ ܝܘܢ ܓܘ ܓܪܫܬܐ ܕܫܟܠ̈ܐ، ܟܐ ܓܪܫܢ ܗܘܐ ܫܟܠ̈ܐ، ܣܒܒ the only tools ܐܝܬ ܗܘܐ ܠܢ ܩܠܡܐ ܘܘܪܩܐ، ܦܐ ܓܪܫܢ ܗܘܐ ܠܗ ܫܟܠ̈ܐ ܕܟܠ ܐܢܫ̈ܐ ܕܒܝܬܐ، ܓܪܫܢ ܗܘܐ ܠܗ ܫܟܠ̈ܐ ܕܝܡܝ، ܟܠܗ ܪܫܡܢ ܗܘܐ ܠܗܘܢ. ܚܪܬܐ ܡܘܕܝ ܝܠܗ ܒܗܘܝܐ، ܐܢ ܒܥܒܪܢ ܓܘ music، لأن ܐܘܦ ܐܝ ܡܨܝܢ ܬܪܨܢ ܚܕ instrument ܒܓܢܝ ܘܫܪܘܝܢ ܡܚܝܐ ܒܝܗ. ܘܡܢܗ ܒܐܬܝܢ ܫܡܥܢ ܙܡܪ̈ܝܬܐ ܡܘܕܝ ܝܢܐ ܟܬܝܒ̈ܐ، ܘܫܚܠܘܦܢ ܠܟܬܒܐ ܕܙܡܪ̈ܝܬܐ، ܣܒܒ ܒܚܙܝܢ ܐܝܟ ܕܐܢܐ ܙܡܪ̈ܝܬܐ ܐܢܐ ܡܨܢ ܟܬܒܢ ܗܠܐ ܒܘܫ ܨܦܝܝ ܡܢܗ. لأن ܐܢܐ، ܣܒܒ ܐܢܐ ܕܘܢ ܡܕܪܘܣܐ ܚܕܟܡܐ ܡܢܗ ܕܚܫܒܢ ܠܐ ܝܗܘܐ ܕܘܙ، ܓܪܓ ܗܕܟܐ ܗܘܝ ܗܘܐ. So، ܗܝܓܗ ܒܚܪܬܐ ܐܡܝܪܝ ܐܢܐ ܡܘܕܝ ܝܘܢ ܥܒܕܐ، ܝܥܢܝ ܡܕܪܘܣܐ ܝܘܢ ܕܐܢܐ ܙܡܪ̈ܝܬܐ، ܘܐܢܫ̈ܐ ܠܐ ܫܡܥܝ ܕܝܝ، ܗܪ ܫܡܥܝ ܕܐܢܝ، ܣܒܒ ܕܐܢܝ ܝܢܐ ܦܪܝܣܐ. ܗܝܓܗ ܐܡܝܪܝ ܫܘܪܝܢ ܟܬܒܐ ܕܓܢܝ ܩܐ ܓܢܝ. ܡܢ ܥܘܡܪܝ 16 ܫܢ̈ܐ ܫܘܪܝܢ ܟܬܒܐ ܘܓܘܓܬܐ ܝܠܗ. ܘܫܘܪܝܢ ܒܙܡܪ̈ܝܬܐ ܕܐܘܡܬܐ، ܣܒܒ ܗܠܐ ܙܥܘܪܐ ܝܘܢ ܗܘܐ ܩܐ ܚܘܒܐ ܕܒܪܬܐ. ܗܝܓܗ ܐܝܢܐ ܚܘܒܐ ܐܝܬ ܗܘܐ ܠܝ ܗܡܫܐ ܕܐܬܪܐ ܘܕܐܘܡܬܐ ܐܝܬ ܗܘܐ ܠܝ ܪܒܐ. ܗܝܓܗ ܫܘܪܝܢ ܗܪ ܒܙܡܪ̈ܝܬܐ ܕܐܘܡܬܐ. ܒܣܡܐ ܓܢܘܟܘܢ. ܘܓܘܓܬܐ ܝܠܗ، ܗܕܝܐ ܚܝܠܝ ܘܒܘܫ ܚܝܠܢܐ ܝܠܗ ܓܘ ܙܡܪ̈ܝܬܐ ܕܐܘܡܬܐ. ܒܣܡܐ ܓܢܘܟܘܢ. ܝܥܢܝ ܡܚܕܘܢ ܦܪܡܐ ܫܘܪܝܐ، ܗܠܒܬ ܐܝܬ، ܐܢܝ ܕܐܡܪܚ ܠܗܘܢ ܚܒܪ̈ܢܐ ܕܙܡܪܬܐ ܝܠܗ ܡܫܘܚܬܐ. ܗܠܒܬ ܓܪܓ ܡܫܘܚܬܐ ܗܘܝܐ. ܐܝܬ ܡܫܘܚܬܐ ܕܙܡܪܬܐ ܘܐܝܬ ܡܫܘܚܬܐ ܕܠܐ ܦܝܫܐ ܙܡܪܬܐ. ܝܥܢܝ ܡܚܕܘܢ ܦܪܡܐ ܐܚܬܘܢ ܡܫܘܪܐ ܠܘܟܘܢ ܒܟܬܒܐ ܡܫܘܚܬܐ ܕܙܡܪܬܐ. ܝܥܢܝ ܡܫܘܪܐ ܠܘܟܘܢ ܟܬܒܬܐ ܕܙܡܪܬܐ ܡܢ ܩܕܡ ܕܟܬܒܬܘܢ ܡܘܫܚܬܐ ܐܚܪܢܐ ܕܝܢܐ ܒܣ ܩܐ ܩܪܝܬܐ. ܕܘܙ ܝܠܗ ܝܢ ܚܠܛܐ ܦܪܡܝ؟ ܐܢܐ ܒܚܫܒܢ ܠܐ، ܐܢܐ ܡܫܘܪܝܢ ܟܬܒܐ ܡܫܘܚܬܐ ܩܐ ܐܬܪܐ. ܡܫܘܚܬܐ ܝܪܝܟܬܐ، ܝܥܢܝ، ܐܘܟܝ. ܠܐ ܝܠܗ ܬܘܗܒܣ، ܒܣ ܝܗܘܐ ܡܫܘܚܬܐ، ܗܕܟ ܝܘܢ ܡܫܘܪܝ ܠܗ. ܣܒܒ ܐܢ ܙܡܪ̈ܝܬܐ ܕܝܗܘܐ ܥܒܝܕܐ ܟܪ ܐܠܝ ܒܘܫ ܙܘܕܐ ܝܗܘܐ ܙܡܪ̈ܝܬܐ ܕܐܘܡܬܐ. ܘܦܪܝܫܐܝܬ ܙܡܪ̈ܝܬܐ ܕܐܫܘܪ ܣܪܟܝܣ، ܝܥܢܝ ܐܝܓܗ ܕܫܡܥܢ ܗܘܐ ܠܗ ܩܐ ܛܘܦܣܐ ܥܠ ܣܝܦܐ ܕܛܘܪܐ ܒܝܣܩܢ ܝܢ ܒܝܬ ܢܗܪܝܢ، ܬܢܝ ܠܝ ܠܝܠܝ، ܟܐ ܡܚܒܢ ܗܘܐ ܠܗܘܢ ܪܒܐ. ܗܝܓܗ ܫܘܪܝܢ ܟܬܒܐ ܗܪ ܐܝܟ ܕܐܢ ܡܫܘܚܝܬ̈ܐ. ܐܚܟܝ، ܥܒܝܕܢ ܠܗܘܢ ܡܫܘܚܝܬ̈ܐ، ܠܐ ܝܢ ܥܒܝܕܘ ܙܡܪ̈ܝܬܐ، ܗܪ ܫܒܝܩܢ ܠܗܘܢ ܡܫܘܚܝܬ̈ܐ. ܘܚܪܬܐ ܓܪܓܬܐ ܝܠܗ ܗܘܝܐ ܝܠܗ ܙܡܪ̈ܝܬܐ. ܪܒܐ ܨܦܝܝ، ܒܣܝܡܐ ܕܝܐ، ܡܦܫܩܐ ܠܘܟ ܩܬܢ. ܘܡܘܕܟܪ ܠܘܟ ܬܪܝ ܓܗ̈ܐ ܐܫܘܪ ܣܪܟܝܣ ܟܕ ܥܒܝܕܐ ܝܠܗ ܡܥܒܕܢܘܬܐ ܒܝܘܟܘܢ ܡܢ ܓܒܐ ܕܙܡܪܐ. ܐܝܬ ܚܕ ܡܚܘܪܐ ܝܢ ܚܕ ܡܫܘܚܐ ܕܝܠܗ ܟܬܝܒܐ ܡܘܫܚܬܐ ܡܢ ܩܕܡ ܥܕܢܐ ܕܠܐ ܕܙܡܪܐ، ܕܝܠܗ ܥܒܝܕܐ ܡܥܒܕܢܘܬܐ ܒܝܘܟܘܢ ܘܐܚܬܘܢ ܙܥܘܪ̈ܐ ܝܥܢܝ؟ ܗܠܒܬ ܓܘ ܐܬܪܐ ܠܐ ܡܛܝ ܗܘܐ ܠܢ ܗܝܟ ܡܢܕܝ ܡܢ ܡܚܘܪ̈ܐ ܝܢ ܟܬܒ̈ܐ ܡܘܕܝ ܝܢܐ ܟܬܝܒ̈ܐ، ܣܒܒ ܬܡܐ ܟܠ ܡܢܕܝ ܝܗܘܐ، ܝܥܢܝ ممنوع ܝܗܘܐ، ܐܝܟ ܕܐܡܪܝ ܠܗ ܒܥܪܒܝ forbidden. It was forbidden. ܐܚܟܝ ܓܗܐ ܩܕܡܝܬܐ ܕܝܢ ܫܘܪܝܐ ܫܡܥܝܐ ܠܡܫܘܚܝܬ̈ܐ ܕܟܬܒ̈ܐ ܐܚܪ̈ܢܐ، ܫܥܝܪ̈ܐ ܐܚܪ̈ܢܐ، ܕܡܚܘܪ̈ܐ ܐܚܪ̈ܢܐ، ܝܗܘܐ ܓܘ ܐܬܪܐ ܕGreece، 85 ܘܠܥܠ، ܫܘܪܝܢ ܫܡܥܝܐ، ܐܬܝ ܗܘܐ ܠܢ ܡܫܘܚܝܬ̈ܐ ܕܢܝܢܘܣ ܢܝܪܪܝ، ܕܢܝܢܘܣ ܐܗܘ. ܐܝܢܐ ܐܢܐ ܩܕܡ ܕܫܡܥܢ ܠܗܘܢ ܐܢܐ ܡܚܘܪ̈ܐ، ܐܢܐ ܒܓܢܝ ܫܘܪܝܢ ܟܬܒܐ ܡܫܘܚܝܬ̈ܐ. ܚܪܬܐ ܝܢ ܫܡܝܥܐ ܐܢܐ. ܩܕܡ ܥܕܢܐ ܓܘ ܐܬܪܐ ܒܣ ܫܡܥܢ ܗܘܐ ܙܡܪ̈ܝܬܐ، ܝܥܢܝ ܡܚܘܪ̈ܐ ܠܝܬ ܗܘܐ ܠܢ، ܠܐ ܐܬܝ ܗܘܐ ܠܢ. ܗܐ. ܐܝܢܐ ܚܪܬܐ ܫܡܝܥܢ ܩܐ ܢܝܢܘܣ ܐܗܘ، ܫܡܝܥܢ ܩܐ ܢܝܢܘܣ ܢܝܪܪܝ، ܐܢܐ ܬܪܝ ܣܗܡܐ ܒܙܘܕܐ ܫܡܝܥܢ. ܘܚܪܬܐ ܓܘܫܬܐ ܝܠܗ ܚܝܘܬܐ، ܘܚܪܬܐ ܫܡܝܥܢ ܡܚܘܪ̈ܐ ܐܚܪ̈ܢܐ. ܐܚܟܝ ܐܢܐ ܗܡܫܐ، ܝܥܢܝ ܡܢ ܫܪܝܬܐ ܕܠܐ ܫܡܥܝܐ ܐܢܐ، ܓܘܝܓܢ ܒܐܘܪܚܐ ܕܓܢܝ، ܝܥܢܝ ܓܒܐ ܕܥܒܪܢ ܗܘܐ ܓܘ ܚܕ ܓܪܓܐ ܡܢ ܕܐܢܐ ܓܪ̈ܓܐ، ܝܥܢܝ ܕܗܘܝܢ ܗܘܐ ܓܘ school ܕܚܕ ܡܢ ܕܐܢܐ، ܗܪ ܒܓܢܝ ܩܐ ܓܢܝ ܒܢܝܢ school ܕܓܢܝ. ܝܥܢܝ ܡܫܘܚܝܬܝ ܐܘܪܚܐ ܕܟܬܒܢ ܫܥܪ̈ܐ ܝܠܗ ܦܪܝܫܬܐ، different ܡܢ ܟܠܗ ܡܚܘܪ̈ܐ. ܠܐ ܟܬܒܢ ܐܝܟ ܕܐܢܝ. ܩܐ ܒܘܬ ܗܕܟ ܝܘܢ ܦܪܝܫܐ ܡܢ ܟܠܗ. ܝܥܢܝ ܐܝܬ ܠܝ ܫܡܥܢ̈ܐ ܕܓܢܝ، ܐܝܬ ܠܝ fans ܕܓܢܝ، ܕܝܢܐ ܦܪܝܫܐ ܡܢ fans ܘܫܡܥܢ̈ܐ ܕܡܚܘܪ̈ܐ ܐܚܪ̈ܢܐ. Okay، ܝܥܢܝ ܐܝܬ ܠܘܟܘܢ ܐܘܪܚܐ ܕܓܢܘܟܘܢ. ܐܝܬ ܠܝ ܐܘܪܚܐ ܕܓܢܝ. ܗܠܒܬ ܒܢܝܢ ܚܕܟܡܐ ܐܣ̈ܐ ܩܕ ܗܘܝܐ ܗܘܐ ܐܘܪܚܐ ܕܓܢܝ. ܪܒܐ ܨܦܝܝ. ܐܡܐ ܫܒܩܚ ܦܪ̈ܓܢܐ ܚܒܝܒ̈ܐ ܕܫܡܥܝ ܚܕܐ ܡܢ ܡܫܘܚܬܘܟܘܢ، ܡܘܕܟܪܘܟܘܢ ܙܡܝܪܬܐ ܐܘܡܬܢܝܬܐ ܕܙܡܪܢ ܡܘܚܒܐ ܐܫܘܪ ܣܪܟܝܣ. ܗܕܝܐ ܫܒܩܘܢ ܫܡܥ ܚܕܐ ܡܫܘܚܬܐ ܐܘܡܬܢܝܬܐ ܡܢ ܡܚܘܪܢ ܡܘܚܒܐ ܐܠܒܪܬ ܐܒܪܗܡ. ܦܩܕܘܢ. ܒܣܝܡܐ. ܦܬܝܚܐ ܠܝ ܥܝܢܝ ܘܠܐ ܝܘܢ ܒܝܕܥܝܐ ܡܘܕܝ ܝܠܗ ܒܪܝܐ. ܦܘܚܐ ܚܝܠܢܐ ܒܪܩܐ ܒܡܚܝܐ ܒܨܛܦܐ ܫܡܝܐ. ܐܣܪܐ ܬܠܚܐ ܕܩܠܐ ܫܘܕܢܐ ܒܕܐܢ ܠܦ̈ܐ ܕܡܝܐ. ܠܐ ܡܨܐ ܨܪܚܐ ܓܘ ܩܨܪ̈ܐ ܬܠܝܚ̈ܐ ܒܪܩܠܐ ܗܘܝܐ. ܦܬܝܚܐ ܠܝ ܥܝܢܝ ܘܠܐ ܝܘܢ ܒܝܕܥܝܐ ܡܘܕܝ ܝܠܗ ܒܪܝܐ. ܫܘܪܢ̈ܐ ܬܠܝܚ̈ܐ ܠܚܪܒܐ ܕܢܝܢܘܐ ܒܢܘܫܝ ܝܘܢ ܟܠܝܐ. ܟܐ ܝܢܐ ܒܢܝ̈ ܐܘܡܬܝ، ܟܐ ܝܠܗ ܡܠܟܘܬܝ، ܚܠܐ ܝܘܢ ܣܡܝܐ. ܡܢ ܡܘܬܐ ܩܝܡܢ ܝܢ ܐܠܦ̈ܐ ܕܫܢ̈ܐ ܕܡܝܟܐ ܝܘܢ ܛܠܝܐ. ܪܥܫ ܠܝ ܟܕ ܝܗܘܐ ܚܕ ܙܒܢܐ ܥܒܝܪܐ ܒܐܝܕܝ ܐܓܪܬܐ. ܚܪܒܐ ܝܘܢ ܚܙܝܐ ܡܕܝܢܬܝ ܢܝܢܘܐ ܒܥܦܪܐ ܟܘܣܝܬܐ. ܠܐ ܝܘܢ ܗܡܘܢܐ ܡܠܟܘܬܝ ܐܬܘܪ ܡܥܠ ܐܪܥܐ ܛܠܝܩܬܐ. ܝܐ ܪܒ ܫܪܪܐ ܝܠܗ ܝܢ ܚܠܡܢ ܚܙܝܐ ܚܪܝܩܐ ܓܘ ܫܢܬܐ. ܓܘܫܩ ܠܝ ܒܫܡܝܐ ܘܥܠ ܚܕ ܐܣܪܐ ܒܪܝܟ ܠܝ ܘܨܘܠܐ ܠܝ. ܘܒܐܠܗܝ ܐܫܘܪ ܡܢ ܥܘܡܩܐ ܕܠܒܝ ܚܕ ܩܠܐ ܩܪܐ ܠܝ. ܟܐ ܝܢܐ ܒܢܝ̈ ܐܘܡܬܝ، ܟܐ ܝܠܗ ܡܠܟܘܬܝ، ܝܐ ܪܒ ܡܕܥ ܠܝ. ܪܘܕܢܐ ܡܚܐ ܠܗ، ܫܠܝܦܐ ܠܗ ܐܪܥܐ ܘܐܩܠܐ ܫܡܥ ܠܝ. ܪܘܕܢܐ ܡܚܐ ܠܗ، ܫܠܝܦܐ ܠܗ ܐܪܥܐ ܘܐܩܠܐ ܫܡܥ ܠܝ. ܦܝܫܐ ܝܘܬ ܓܘܒܝܐ ܡܢ ܙܒܢܐ ܕܥܒܪ ܡܚܙ ܓܕܐ. ܡܢ ܝܡܘܟ ܐܬܘܪ ܩܐ ܙܒܢܐ ܕܩܐܡ ܡܡܛܬ ܠܐܓܪܬܐ. ܒܪܙܝܐ ܕܐܫܘܪ ܐܠܗܐ ܕܟܠ، ܡܚܝܠܝ ܝܘܢ ܟܠܝܬܐ، ܘܒܪܙܝܐ ܕܐܫܘܪ ܚܝܠܝ ܒܬ ܕܥܪ، ܗܕܟܐ ܝܠܗ ܟܬܝܒܬܐ. ܐܡܘ̈ܬܐ ܟܠܗ، ܟܠܗ ܐܘܪ̈ܚܬܐ ܟܠܝܐ ܕܪܩܘܒܠܝ. ܙܕܥܝܐ ܡܢ ܩܝܡܬܝ ܦܝܫܝ ܬܘܠܡܕܐ، ܒܕܥܪ ܗܘ ܚܝܠܝ. ܒܘܪܒܙ ܠܗܘܢ ܒܢܘܢ̈ܝ ܒܟܠܗ ܦܢܝ̈ܬܐ، ܚܫܝܒܐ ܕܦܫܪܝ ܠܝ. ܟܠܗ ܕܗܘ ܙܝܢܐ ܩܐ ܦܢܝܬܐ ܕܕܘܢܝܐ ܠܐ ܡܨܝ ܕܦܢܝ ܠܝ. ܠܐ ܝܢܐ ܒܝܕܥܝܐ ܐܢܐ ܝܘܢ ܫܪܝܬܐ ܘܐܢܐ ܝܘܢ ܚܬܡܬܐ. ܐܬܘ̈ܬܝ ܝܢܐ ܐܠܦ ܐܠܗܐ ܘܗܠ ܬܘ ܬܝܡܬܐ. ܩܝܡܬܝ ܒܬ ܗܘܝܐ ܒܨܪܚܬܐ ܕܫܡܝܐ ܡܐܠܗܐ ܕܒܪܝܬܐ. ܗܐ ܐܬܘܪ ܩܝܡ ܠܗ ܒܪܟܝ ܐܡܘ̈ܬܐ ܘܒܪܝܡܐ ܩܛܝܬܐ. ܒܝܠ ܕܩܠܬ ܘܦܪܬ ܒܓܡܥܢ ܥܠ ܙܪܥܝ ܡܢ ܟܠܗ ܦܢܝ̈ܬܐ. ܒܚܕܪܝ ܥܠ ܡܠܝܐ ܐܝܟ ܕܝܓܐ ܕܓܡܥܝ ܡܝ̈ܐ ܕܫܩܝ̈ܬܐ. ܐܪܥܐ ܕܒܝܬ ܢܗܪܝܢ ܡܘܩܕܬܐ ܠܕܫܡܢ ܒܚܕܪܐ ܠܛܥܘܢܝ̈ܬܐ. ܘܓܘ ܢܝܢܘܐ ܡܕܝܢܬܝ ܩܡ ܡܠܟܝ ܕܒܪܟܝ، ܡܠܟܐ ܕܐܡܘ̈ܬܐ. ܠܐ ܝܢܐ ܒܝܕܥܝܐ ܐܢܐ ܝܘܢ ܫܪܝܬܐ ܘܐܢܐ ܝܘܢ ܚܬܡܬܐ. ܐܬܘ̈ܬܝ ܝܢܐ ܐܠܦ ܐܠܗܐ ܘܗܠ ܬܘ ܬܝܡܬܐ. ܩܝܡܬܝ ܒܬ ܗܘܝܐ ܒܨܪܚܬܐ ܕܫܡܝܐ ܡܐܠܗܐ ܕܒܪܝܬܐ. ܗܐ ܐܬܘܪ ܩܝܡ ܠܗ ܒܪܟܝ ܐܡܘ̈ܬܐ ܘܒܪܝܡܐ ܩܛܝܬܐ. ܗܐ ܐܬܘܪ ܩܝܡ ܠܗ ܒܪܟܝ ܐܡܘ̈ܬܐ ܘܒܪܝܡܐ ܩܛܝܬܐ. ܒܣܡܐ ܓܢܘܟܘܢ ܒܫܪܪܐ ܕܡܫܘܚܬܐ ܪܒܐ ܣܩܝܠܬܐ ܘܪܒܐ ܡܪܐ ܕܣܘܟܠܐ ܥܡܝܩܐ. ܒܣܡܐ ܓܢܘܟܘܢ. ܒܘܩܪܝ ܕܒܐܬܝܐ ܝܠܗ، ܚܙܚ ܓܘ ܒܢܝ̈ ܐܘܡܬܢ ܚܕܟܡܐ ܒܟܬܒܐ ܝܢܐ ܡܫܘܚܬܐ ܦܘܡܝܬܐ ܘܚܕܟܡܐ ܡܫܘܚܬܐ ܟܬܝܒܬܐ. ܝܥܢܝ ܚܕܟܡܐ ܡܫܘܪܝܐ ܡܠܚܘܡܐ ܝܠܗ ܡܫܘܚܬܐ ܩܕ ܐܡܪܝ ܠܗ ܦܘܡܐܝܬ، ܡܣܓܠܝ ܠܗ، ܝܢ ܩܪܝ ܠܗ ܩܡ ܐܢܫ̈ܐ، ܝܢ ܚܕ ܡܢܕܝ. ܘܐܝܬ ܐܢܝ ܒܟܬܒܐ ܝܢܐ ܡܫܘܚܬܐ ܟܬܝܒܬܐ ܩܕ ܦܝܫܐ ܛܒܥܬܐ ܓܘ ܡܓܠܝ̈ܬܐ ܝܢ ܟܬܒ̈ܐ. ܐܢܐ ܒܘܩܪܝ ܩܬܘܟܘܢ ܐܚܘܢܐ، ܡܫܘܚܬܘܟܘܢ، ܝܥܢܝ ܐܝܡܢ ܕܝܬܘܢ ܟܬܒܐ ܠܗ ܡܫܘܚܬܐ ܡܫܘܪܝܐ، ܕܐܟܝ ܝܬܘܢ ܡܬܘܒܐ ܠܗ، ܡܫܘܚܬܐ ܦܘܡܐܝܬ ܝܢ ܡܫܘܚܬܐ ܕܟܬܒܬܐ؟ ܐܢܐ ܗܡܫܐ ܟܬܝܒܐ ܝܘܢ ܡܫܘܚܬܐ ܩܕ ܩܪܢ ܠܗ ܩܐ ܐܢܫ̈ܐ، ܩܕ ܡܫܡܥܢ ܠܗ، ܩܕ ܡܡܛܢ ܠܗ ܒܟܠ ܐܘܪ̈ܚܬܐ. ܗܝܓܗ ܗܡܫܐ ܡܫܘܚܝ̈ܬܝ ܝܢܐ ܩܐ ܩܪܝܬܐ. ܠܐ ܟܬܒܢ ܠܗ ܩܕ ܐܢܐ، ܝܥܢܝ، ܗܪ أصلاً ܠܐ ܟܬܒܢ ܡܫܘܚܝ̈ܬܝ. ܗܪ ܠܐ ܟܬܒܢ، ܝܥܢܝ ܠܝܬ ܠܝ ܚܕ ܟܬܒܐ ܠܐܟܐ ܐܢܐ ܕܘܢܐ ܡܫܘܚܝ̈ܬܝ ܓܘܗ. ܗܡܫܐ ܟܐ ܒܢܢ ܠܗ، ܟܐ ܣܩܠܢ ܠܗ ܒmusic ܕܝܝ، ܘܝܢ ܩܪܢ ܠܗ audio، so ܦܐܫ record ܕܝܗ ܓܘ internet، ܘܝܢ ܝܠܦܢ ܠܗ ܡܢ ܠܒܝ، ܗܘܝܐ ܛܒܥܬܐ ܓܘ ܚܝܠܝ. ܗܝܓܗ ܗܡܫܐ ܟܠ ܡܫܘܚܝ̈ܬܝ ܦܝܫܐ ܝܢܐ ܫܡܝܥܐ ܡܢ ܟܠ ܐܢܫ̈ܐ. ܒܣ ܐܢܐ ܚܕ ܡܢܕܝ ܡܥܓܒܢ، ܕܐܟܝ ܡܨܬ ܬܟܪܬ ܟܠ ܐܢܝ ܡܢܕܝܢ̈ܐ. ܐܢܐ ܐܢ ܬܒ ܠܝ ܟܬܒܢ ܚܕ ܒܝܬܐ، ܡܠܚ ܡܢ ܚܕ ܒܝܬܐ، ܗܠ ܡܛܢ ܒܝܬܐ ܕܬܪܝ، ܐܘ ܩܕܡܝܐ ܒܬ ܐܢ ܡܘܢܫܝܢ ܠܗ، ܠܐ ܟܬܒܢ ܠܗ. ܐܢܐ ܡܥܓܒܢ ܕܐܟܝ ܗܕܟܐ ܘܟܠ ܐܢܝ ܡܘܫܚ̈ܬܐ ܝܠܦܬ ܠܗ ܡܢ ܠܒܘܟ ܗܕܟܐ. ܝܕܥܚ ܐܚܘܢܐ ܣܡܝܪ، ܐܝܢ ܩܨܬ ܝܕܥܚ ܝܠܗ. ܐܝܓܗ ܕܟܬܒܬ ܠܗ ܡܫܘܚܬܐ ܠܘܪܩܐ ܘܫܪܬ ܟܬܒܐ ܠܗ، ܐܝܬܠܘܟ ܒܒܪܘܬܐ ܐܒܐ ܕܝܘܬ ܟܬܝܒܐ ܠܗ ܠܘܪܩܐ. ܗܝܓܗ ܚܝܠܘܟ ܕܐܙܠ ܚܕ ܕܘܟܬܐ ܐܚܪܬܐ ܘܡܢܫܝܬ ܒܣܘ. ܐܠܐ ܒܩܪܬ ܠܗ ܚܕܐ ܓܗܐ ܐܚܪܬܐ. ܐܝܢܐ ܐܝܓܗ ܕܒܢܬ ܠܗ ܓܘ ܚܝܠܘܟ، ܛܒܥܬ ܠܗ ܓܘ ܗܘܢܘܟ، ܘyou feel it، ܝܥܢܝ ܪܓܫܬ ܒܝܗ، ܒܚܝܬ ܠܗ، ܒܚܝܬ ܠܗ. ܦܝܫܐ ܐܝܟ ܚܕ ܡܢܕܝ ܩܘܡܐ ܓܘ ܚܝܘܬܘܟ ܓܘ ܕܥܒܪ. ܝܥܢܝ ܐܢ، ܠܐ ܒܚܝܠܐ ܕܐܠܗܐ ܚܕ ܡܢܕܝ ܩܘܡܐ ܝܠܗ ܓܘ ܚܝܘܬܘܟ ܓܘ ܕܥܒܪ، مثلاً ܥܒܝܕܢ ܚܕ accident in the past، ܝܥܢܝ ܩܡ 10 ܫܢ̈ܐ. ܠܐ ܗܠ ܗܕܝܐ ܒܬܟܪܢ ܕܐܟܝ ܥܒܝܕܘ accident، ܡܘܕܝ ܝܠܗ ܒܪܝܐ، ܡܘܕܝ ܝܠܗ ܩܘܡܐ. ܗܝܓܗ ܐܘܦ ܡܫܘܚܬܐ ܐܝܓܗ ܕܝܬ ܒܐܬܝܐ ܒܢܝܘ ܘܒܚܝܘ ܓܘ ܚܝܠܘܟ، ܗܘܝܐ ܝܠܗ ܐܝܟ ܚܕ ܡܢܕܝ ܕܘܠܗ ܩܘܡܐ ܓܘ ܚܝܘܬܘܟ ܒܕܥܒܪ. ܝܥܢܝ ܚܕ ܡܢܕܝ it went as an event ܓܘ ܚܝܘܬܘܟ. ܗܝܓܗ ܒܬܟܪܬ ܠܗ. ܘܗܡܫܐ ܐܝܓܗ ܕܩܪܬ ܠܗ، ܓܪܒܬ ܩܪܬ ܠܗ، ܐܝܓܗ ܕܝܠܗ ܬܙܐ ܥܒܝܕܐ، ܩܪܬ ܠܗ fresh ܩܐ ܚܒܪ̈ܘܬܘܟ، ܩܐ ܢܫܘܬܘܟ، ܗܝܓܗ ܗܡܫܐ ܐܝܓܗ ܕܪܕܬ ܠܗ ܦܝܫܐ ܒܘܫ ܙܘܕܐ، ܝܥܢܝ ܚܕ ܡܢܕܝ ܛܒܝܥܐ ܓܘ ܡܘܚܐ ܕܐܢܫܐ ܘܝܠܦܬ ܠܗ. ܝܥܢܝ ܐܬܝ ܐܝܓܗ ܬܚܪܢ، ܐܝ ܬܚܪܢ actions ܓܘ ܡܫܘܚܬܐ، أحداث ܡܘܕܝ ܝܠܗ ܗܘܝܐ، ܘܬܚܪܢ. ܘܝܥܢܝ ܠܝܬ ܡܓܘܪܒܐ ܗܝܟ ܓܗܐ ܟܬܝܒܐ ܝܢ ܛܒܝܥܐ ܓܘ ܗܝܟ ܡܓܠܬܐ ܝܢ ܟܬܒܐ ܗܝܟ ܡܫܘܚܬܐ ܡܢ ܡܫܘܚܬܘܟ؟ ܠܐ ܒܠܐ، ܐܚܪܢܐ ܡܓܠܝܬ̈ܐ ܘܟܬܒܢ̈ܐ ܘpress، ܡܘܕܝ ܩܪܝ ܠܗ، ܙܒܢܐ ܝܠܗ ܐܢܐ جرايد ܡܐ جرايد. ܐܚܪܢܐ ܐܚܢܝ ܠܐ ܝܘܚ ܗܘܐ ܓܘ ܐܬܪܐ، ܠܐ ܝܘܚ ܗܘܐ allowed، ܘܠܐܟܐ ܐܢܐ ܟܠܢ ܐܚܪܝܐ ܝܢܐ. ܗܝܓܗ ܘܐܘܦ ܡܨܥܝܘܬܐ ܕinternet ܗܕܝܐ ܗܘܝ ܠܗ ܒܘܫ ܗܣܢܝܐ، ܡܓܒܐ ܕܟܬܒܢ ܓܘ ܚܕ ܡܓܠܬܐ، ܘܒܠܟܐ ܚܕ ܓܘ 1000 ܩܪܝ ܠܗ ܗܝ ܡܓܠܬܐ، ܬܦܩܐ ܒܐܝܕܗ ܗܝ ܡܓܠܬܐ. ܩܡܘ ܠܐ ܩܪܢ audio ܓܘ YouTube ܝܢ ܓܘ Facebook ܘܡܬܢܐ. ܘܐܢܐ ܐܝܬܠܝ، ܒܣ ܐܢܐ ܒܓܢܝ ܐܝܬܠܝ ܚܕ 3700 friends ܘܚܘܪ̈ܢܐ ܘfans. ܘܐܢܝ ܥܒܕܝ ܠܗ share ܘܒܓܘܓܐ. ܒܘܫ ܣܢܝܐ ܝܠܗ ܩܕ ܦܪܣܡ ܐܝܓܗ ܕܡܬܢܐ ܓܘ ܚܕ ܡܓܠܬܐ. ܐܝܐ ܒܘܫ ܦܫܝܩܬܐ ܝܠܗ ܣܒܒ ܡܘܕ ܡܕܟܪܐ ܝܘܚ ܡܢܕܝ ܩܕܡܝܐ، ܘܠܐ ܝܠܗ، ܝܥܢܝ، ܐܝܒܐ ܐܝܟܢܝܘܬܐ ܥܒܝܕܬܐ ܝܠܗ ܢܬܐ ܩܕ، ܝܥܢܝ ܩܘܪܒܐ 90 ܓܘ ܐܡܐ ܡܢ ܒܢܝ̈ ܐܘܡܬܢ ܠܐ ܝܕܥܝ ܕܩܪܝ ܠܫܢܐ ܐܬܘܪܝܐ. ܘܡܢܕܝ ܬܪܝ، ܟܕ ܒܘܪܒܙܐ ܝܘܚ ܓܘ ܚܡܫܐ ܝܒܝܫܘܝܬ̈ܐ ܕܕܘܢܝܐ، ܠܐ ܝܠܗ ܗܕܟܐ ܦܫܝܛܬܐ ܕܡܛܝ ܡܓܠܝܬ̈ܐ ܠܐܝܕܐ ܕܟܠ ܐܢܫܐ. ܝܥܢܝ ܐܝܕܐ، ܒܣ ܐܕܝܘܡ ܝܘܡܐ ܐܦ ܡܫܘܚܬܐ ܟܬܝܒܬܐ ܒܬ ܡܛܝܐ ܒܐܘܪܚܐ ܕinternet، ܠܐ ܗܪ ܒܩܠܐ، ܐܦ ܟܬܒܬܐ ܒܬ ܡܛܝܐ ܒܐܘܪܚܐ ܕinternet، ܒܣ ܗܠܒܬ ܒܘܫ ܡܛܝܐ ܠܪܒܐ ܐܢܫ̈ܐ ܦܘܡܐܝܬ، ܩܠܐ ܕܦܘܡܐ ܡܚܕ ܕܐܡܪܐ ܡܢ ܥܣܩܘܬܐ ܕܩܪܝܬܐ. ܘܐܚܬܘܢ ܒܓܢܘܟܘܢ ܐܝܩܪܘܬܘܢ ܠܫܢܐ ܐܬܘܪܝܐ؟ ܒܠܐ ܐܢܐ، ܐܝܓܗ ܕܝܢ ܓܘ ܐܬܪܐ، ܚܝܫܐ ܝܘܢ ܥܘܡܪܐ ܕܡܪܝ ܓܝܘܪܓܝܣ ܓܘ ܕܘܪܐ، ܩܪܝܐ ܝܘܢ ܡܬܚܐ ܕܬܪܝ ܬܠܬܐ ܝܪ̈ܚܐ. Class ܩܕܡܝܐ ܘclass ܬܪܝ. Class ܩܕܡܝܐ ܘclass ܬܪܝ ܝܘܢ ܩܪܝܐ ܐܚܟܝ. ܘܐܚܪܢܐ ܕܓܘ ܐܬܪܐ ܠܐ ܡܦܠܚܚ ܗܘܐ ܠܗ ܠܫܢܐ، ܐܚܟܝ ܝܕܥܢ، ܝܥܢܝ ܗܕܝܐ ܐܝܩܪܢ ܘܟܬܒܢ، ܐܚܟܝ ܗܡܫܐ ܠܐ ܝܘܢ ܡܘܦܠܚܐ، ܗܡܫܐ ܗܘܝܚ ܡܦܠܘܚܐ ܠܫܢ̈ܐ ܢܘܟܪܝܐ، ܐܝܟ English ܘܥܪܒܝ ܘܗܢܐ. So ܠܐ ܝܘܢ ܡܘܦܠܚܐ ܗܕܝܐ، ܝܥܢܝ ܐܢܐ ܐܣܘܪܬ ܕܝܝ ܠܐ ܝܠܗ ܪܒܐ ܚܝܠܢܬܐ، ܠܐ ܝܠܗ ܪܒܐ ܚܝܠܢܬܐ، ܣܒܒ ܐܢܐ ܡܫܘܚܝܬܝ ܠܐ ܥܒܕܢ ܓܢܢ ܓܢܝ ܝܢ ܥܒܕܢ depend ܠܫܢܐ. ܣܗܡܐ ܙܘܕܐ ܡܫܘܚܝܬܝ ܝܢܐ ܡܢ ܪܓܫܝ، ܡܢ feeling ܕܝܝ. ܝܥܢܝ ܡܫܘܚܬܝ ܠܐ ܗܘܝܐ ܒܢܝܬܐ ܟܡܐ ܝܕܥܢ ܠܫܢܐ. ܣܒܒ ܐܝܬ ܬܪܝ ܬܘܚܡܐ ܕܡܚܘܪ̈ܐ. ܚܕܟܡܐ ܡܚܘܪ̈ܐ، ܚܕ ܬܘܚܡܐ، ܠܫܢܐ ܪܒܐ ܚܝܠܢܐ ܝܢܐ ܓܘ ܣܘܪܬ، ܝܕܥܝ ܠܗ ܟܠܗ ܛܘܪܣ ܒܡܠܐ، ܝܕܥܝ ܠܗ ܟܠܗ ܠܟܣܝܩܘܢ، ܝܕܥܝ ܠܗ ܟܠ ܡܢܕܝ ܝܕܥܝ ܓܘ ܣܘܪܬ. ܗܝܓܗ ܡܨܝ ܒܢܝ ܡܫܘܚܬܐ، ܪܒܐ ܝܠܗ ܗܣܢܝ ܩܬܝ ܩܕ ܒܢܝ ܡܫܘܚܬܐ. ܝܥܢܝ ܡܬܝ ܠܗ ܩܦܝܐ ܟܠܗ ܠܚܕ ܦܬܐ ܘܚܪܬܐ ܐܚܪܬܐ ܡܠܝ ܠܗ ܕܐܟܝ ܕܠܚܡܐ ܘܗܘܝ ܠܗ ܡܫܘܚܬܐ. ܩܪܬ ܠܗ ܟܠܗ ܪܒܐ ܕܘܙ ܝܠܗ، ܠܝܬ ܚܕ ܡܢܕܝ ܓܠܛܐ ܓܘܗ. ܐܚܟܝ ܠܐ ܪܓܫܬ ܒܝܗ، ܠܐ ܪܓܫܬ ܒܝܗ. ܐܝܟ ܡܫܘܚܬܐ ܕܗܘ ܡܚܘܪܐ ܐܚܪܢܐ ܕܟܐ ܟܬܒ ܡܢ feeling ܘܡܢ خيال ܕܝܗ. ܣܒܒ ܡܫܘܚܬܐ ܕܘܠܗ ܒܢܝܬܐ اللغة، ܒܢܝܬܐ ܝܠܗ ܠܫܢܐ، ܡܘܕܝ ܕܝܠܗ ܠܚܝܡܐ ܕܘܠܗ ܡܘܬܒܐ ܬܡܐ. ܐܘܐ ܒܪܚܫܐ ܝܠܗ ܒܬܪ ܠܫܢܐ، ܠܐ ܝܠܗ ܒܪܚܫܐ ܒܬܪ feeling ܕܝܗ، ܪܓܫܐ ܕܝܗ ܐܝܟܐ ܝܠܗ ܢܒܘܠܐ. ܗܘ ܡܢܕܝ ܡܬܒ، ܠܐ ܡܬܒ ܡܘܕܝ ܝܠܗ ܠܚܝܡܐ. ܒܝܕܥܝܐ. So، ܠܐ، ܟܠܝܬܐ ܝܠܗ ܡܘܕܝ ܝܠܗ ܢܝܫܐ ܕܐܗܐ ܕܝܠܗ ܟܬܒܐ ܠܗ ܡܫܘܚܬܐ، ܡܘܕܝ ܐܓܪܬܐ ܒܥܐ ܡܡܛܐ. ܐܢ ܝܠܗ ܒܣ ܒܥܐ ܡܡܛܐ ܚܕ ܩܐ ܐܢܫ̈ܐ ܡܘ ܒܥܐ ܕܐܡܪ، ܝܢ ܐܢ ܢܝܫܐ ܕܝܗ ܝܠܗ ܡܘ ܒܥܐ ܕܐܡܪ ܘܗܪ ܒܗܝ ܥܕܢܐ ܕܡܚܙܐ ܩܕ ܐܝܬܠܢ ܚܕ ܠܫܢܐ ܨܦܝܐ ܘܕܟܝܐ، ܘܩܕ ܐܢܫ̈ܐ ܐܚܪ̈ܢܐ ܝܠܦܝ. ܣܒܒ ܡܘܕܟܪܝ، 90 ܓܘ ܐܡܐ، ܩܘܪܒܐ ܕ90 ܓܘ ܐܡܐ ܡܢ ܒܢܝ̈ ܐܘܡܬܢ ܠܐ ܝܕܥܝ ܕܩܪܝ. ܗܝܓܗ ܐܚܢܢ ܐܢܝ ܡܘܫܚܬ̈ܐ ܘܐܢܝ ܙܡܝܪ̈ܝܬܐ ܝܢܐ ܗܝ ܡܕܪܫܬܐ ܕܒܘܫ ܚܝܠܢܬܐ ܕܝܠܗ ܡܚܡܘܝܐ ܠܠܫܢܢ. ܡܢ ܗܕܟܐ ܐܦ ܓܘ ܕܐܢܝ ܡܘܫܚܬ̈ܐ، ܨܦܝܘܬܐ ܕܠܫܢܐ ܪܒܐ ܪܒܐ ܐܢܢܩܝܬܐ ܝܠܗ. ܘܐܢܐ ܚܙܐ ܠܝ ܓܘ ܕܗܝ ܡܫܘܚܬܐ ܕܩܡ ܩܪܬ، ܨܦܝܬܐ ܡܐ ܓܘ ܡܫܩ ܡܢ ܚܕ ܚܒܪܐ، ܠܐ ܝܠܗ ܗܘܓܐ ܕܐܡܪܚ ܡܠܐ، ܠܐ ܗܘܐ ܢܘܟܪܝܐ ܝܠܗ ܒܣ ܪܒܐ ܨܦܝܬܐ. ܝܥܢܝ ܐܢܐ ܡܪܘܢ، ܟܕ ܐܝܐ ܡܘܗܒܬܐ ܕܐܝܬܠܘܟܘܢ، ܐܢ ܗܘܐ ܗܘܐ ܠܘܟܘܢ ܥܕܢܐ ܘܩܪܘܬܐ ܗܘܐ ܘܕܘܪܘܬܐ ܗܘܐ ܓܘ ܥܘܡܩܐ ܕܠܫܢܐ، ܐܢܐ ܡܗܡܘܢܐ ܝܘܢ ܣܒܒ ܐܝ ܗܪ ܐܢ ܪ̈ܓܫܐ، feeling ܕܐܬܡܐ ܪ̈ܓܫܐ ܗܪ ܬܡܐ ܝܢܐ، ܘܐܝ ܡܘܗܒܬܐ ܗܪ ܬܡܐ ܝܠܗ. ܗܝܓܗ ܚܙܝ ܟܡܐ ܒܪܘܚܐ ܗܘܐ ܐܝܐ ܡܫܘܚܬܐ، ܐܢ ܗܘܐ ܗܘܐ ܠܘܟܘܢ ܥܕܢܐ ܕܘܪܘܬܐ ܗܘܐ ܚܕܟܐ ܓܘ ܥܘܡܩܐ ܕܩܪܝܢܐ ܕܠܫܢܢ، ܡܗܝܡܢ، ܝܥܢܝ ܚܕ ܡܢܕܝ ܦܪܝܫܐ ܒܬ ܗܘܐ ܗܘܐ. ܡܦܚܠܬܝ، ܝܥܢܝ ܚܕܟܐ ܥܒܪܢ ܓܘ ܕܐܢܝ ܪ̈ܓܫܐ. ܝܬ ܡܘܕܝ ܪܒܝ ܣܡܝܪ ܥܙܝܙܐ، ܐܢܐ background ܠܫܢܐ ܐܝܬܠܝ. ܝܥܢܝ ܗܕܝܐ ܓܘ ܕܐܝܐ ܡܫܘܚܬܐ ܗܪ ܐܝܐ ܡܫܘܚܬܐ ܕܫܡܝܥܐ ܠܘܟ، ܡܨܢ ܗܘܐ ܡܦܠܚܢ ܗܘܐ ܚܒܪ̈ܢܐ ܥܬܝܩ̈ܐ ܒܚܕ ܓܗܐ. ܝܥܢܝ ܓܘ ܟܠ ܓܪܓܐ ܒܚܙܝܬ ܗܘܐ ܚܕ ܚܒܪܐ، ܝܥܢܝ ܐܢܫܐ ܥܝܕܝܐ ܓܪܓ ܐܙܠ ܫܩܠ ܠܟܣܝܩܘܢ ܩܕ ܝܕܥ ܡܘܕܝ ܝܠܗ ܡܥܢܝܐ، ܡܘܕܝ ܒܣ ܡܘܕܝ ܝܠܗ ܐܘܐ. ܐܢܐ ܠܐ ܟܬܒܢ ܒܕܗܝ ܐܘܪܚܐ. ܐܢ ܚܒܪ̈ܢܐ ܐܝܬܠܝ ܝܕܥܢ ܠܗܘܢ. ܝܥܢܝ ܟܠ ܡܢܕܝ ܕܒܥܝܬ ܒܠܫܢܐ ܣܘܪܝܬ ܝܕܥܢ، ܡܨܢ ܡܦܠܚܢ ܠܗ ܓܘ ܡܫܘܚܬܐ. ܐܚܟܝ ܐܢܐ ܥܒܕܢ avoid، ܠܐ ܡܦܠܚܢ ܠܗ. ܩܡܘܕܝ؟ ܣܒܒ ܐܝܟ ܕܝܬ ܦܩܘܕܐ ܐܢܬ ܒܓܢܘܟ ܐܡܪܬ، ܝܥܢܝ 15 ܓܘܡܐ ܡܢ ܢܫܘ̈ܬܢ، ܥܡܐ ܕܝܢ ܠܐ ܝܕܥܝ ܠܫܢܐ ܦܫܝܛܐ، ܟܠܗ ܠܫܢܐ، ܝܥܢܝ ܐܢܐ، ܠܐ، ܐܢܐ ܗܡܙܘܡܐ ܩܪܝܬܐ، ܐܢܐ ܒܬ ܩܪܝܬܐ. ܒܣ ܚܕ ܡܢܕܝ ܐܚܪܢܐ، ܥܙܝܙܐ، ܠܐ ܗܘܝܐ ܦܪܡܬܝ ܚܠܛܐ. ܐܢܐ ܠܐ ܝܠܗ ܐܝܐ ܢܝܫܝ ܕܐܙܠܚ ܚܙܚ ܚܫܚܬܐ ܬܘܝܐ ܒܘܫ ܥܬܝܩܬܐ ܘܕܥܒܕܚ ܠܗ ܡܢܕܝ ܥܣܩܐ، ܠܐ. ܐܢܐ ܢܝܫܝ ܝܠܗ ܠܫܢܢ ܬܗܘܐ ܦܫܝܛܐ، ܒܣ ܗܪ ܒܗܝ ܥܕܢܐ، ܐܢ ܐܝܬܠܢ ܚܫܚܬܐ ܕܓܢܢ، ܕܠܐ ܡܦܠܚܚ ܚܫܚܬܐ ܢܘܟܪܝܐ. ܣܒܒ ܒܐܝܐ ܐܘܪܚܐ ܨܦܚ ܠܗ. ܗܕܝܐ ܩܐ ܛܘܦܣܐ، ܝܕܥܚ إنه ܚܫܚܬܐ ܝܢ ܚܒܪܐ ܗܘܙ ܝܠܗ ܚܒܪܐ ܦܪܣܝܐ. ܒܣ ܓܘ ܟܡܐ ܙܡܝܪ̈ܝܬܐ ܝܘܚ ܫܡܝܥܐ ܩܕ ܙܡܪ̈ܢ ܡܦܠܘܚܐ ܠܗ ܚܒܪܐ ܗܘܙ، ܘܐܚܢܝ ܐܝܬܠܢ ܪܚܢܐ ܘܐܝܬܠܢ ܩܝܢܬܐ. ܝܥܢܝ ܬܪܝ ܐܝܬܠܢ ܓܒ̈ܐ. ܘܒܘܫ ܒܣܝܡܐ ܝܢܐ ܚܒܪܐ ܕܪܚܢܐ ܘܚܒܪܐ ܕܩܝܢܬܐ، ܒܘܫ ܒܣܝܡܐ ܝܢܐ ܡܐܠܦܐ ܓܗ̈ܐ ܡܢ ܗܘܙ، ܣܒܒ ܗܘܙ ܗܪ، ܚܙܝ ܗܪ ܡܩܠܐ ܕܝܗ ܡܒܝܘܢܐ ܗܘܐ ܚܒܪܐ ܝܢ ܚܫܚܬܐ ܢܘܟܪܝܬܐ ܝܠܗ، ܠܐ ܝܠܗ ܕܝܢ. ܐܢܐ ܐܘܐ ܝܠܗ ܢܝܫܝ، ܠܐ ܝܠܗ ܢܝܫܝ ܕܥܒܕ ܠܗ ܡܢܕܝ ܥܣܩܐ. ܒܣ ܐܢܐ ܝܕܥܢ ܩܕ ܐܝ ܕܐܝܬܠܘܟ، ܝܥܢܝ ܐܘ ܡܢܕܝ ܕܝܠܗ ܣܢܝܩܬܐ، ܒܣ ܐܝ ܣܢܝܩܬܐ ܝܠܗ ܠܥܕܢܐ ܕܗܘܐ ܠܘܟܘܢ ܐܢ ܕܘܪܘܬܘ ܓܘ ܩܪܝܢܐ ܘܩܪܘܬܘ ܡܘܫܚܬܐ ܕܟܬܒ̈ܐ ܐܚܪ̈ܢܐ ܘܡܢܕܝܢ̈ܐ ܐܚܪ̈ܢܐ، ܐܢܐ ܒܚܫܒܢ، ܝܥܢܝ ܚܕ ܦܨܠܐ ܐܚܪܢܐ ܒܬ ܗܘܐ، ܒܣ ܚܫ ܦܝܫܐ، ܒܚܝܠܐ ܕܐܠܗܐ ܫܢ̈ܐ ܝܪ̈ܝܟܐ ܒܬ ܡܨܝܬܘܢ ܕܥܒܕܘܬܘܢ. ܟܠܢ ܓܘ ܐܬܪ̈ܘܬܐ، ܥܕܢܐ ܥܢܩܬܐ ܝܠܗ، ܟܠܢ ܥܕܢܐ ܥܢܩܬܐ ܝܠܗ. ܝܬ ܡܘܕܝ ܪܒܝ ܣܡܝܪ، ܐܢܐ ܗܡܫܐ ܓܪܒܢ ܡܫܘܚܝܬܝ ܥܒܕܢ ܪܒܐ ܪܒܐ ܦܫܝܛܐ ܩܕ ܟܠ ܐܢܫ̈ܐ ܦܪܡܝ ܡܘܕܝ ܝܘܢ ܒܐܡܪܐ. ܝܥܢܝ ܠܐ ܡܬܢ ܥܣܩܘܬܐ ܓܘܗ. ܗܡܫܐ ܥܒܕܢ ܩܕ ܫܡܥܝ ܠܗ ܚܕ ܓܗܐ very fast ܒܫܩܠ ܠܗ. ܠܐ ܝܠܗ ܣܢܝܩܐ ܩܕ ܐܙܠ ܛܘܝ ܒܬܪ ܚܕ ܚܒܪܐ ܡܘܕܝ ܡܘܬܒܐ ܝܠܗ. ܒܣܡܐ ܓܢܘܟ. ܒܣ ܐܢܐ ܚܕ ܒܓܢܝ، ܒܠܟܐ ܐܗܐ ܚܠܛܐ ܟܒܪ ܐܘ ܚܠܛܐ ܟܣܠܝ ܝܠܗ. ܐܢܐ ܗܪ ܫܡܥ ܠܝ ܚܕ ܚܒܪܐ ܕܠܐ ܝܠܗ ܕܝܢ، ܚܫܚܬܐ ܕܠܐ ܝܠܗ ܕܝܢ، ܢܘܟܪܝܬܐ ܝܠܗ، ܘܐܚܢܝ ܐܝܬܠܢ، ܡܨܚ ܡܦܠܚ ܠܗ ܡܢ ܓܒܐ، ܐܢܐ ܠܐ ܚܡܠܢ، ܦܚܠܬܝ. ܝܥܢܝ ܐܢܐ ܐܝܬܠܝ ܐܝܐ sensitivity. ܗܕܟܐ، ܠܐ ܝܠܗ ܓܢܝ، ܠܐ ܝܠܗ ܓܢܝ، ܐܝܐ. ܒܣ ܐܢܐ ܡܢܘܟ ܝܘܢ، ܟܡܐ ܕܗܘܐ ܡܢܕܝ ܦܫܝܛܐ ܒܪܒܐ ܒܨܦܝܝ. ܒܣ ܐܢܐ ܐܡܪܢ ܙܡܝܪ̈ܝܬܢ ܘܡܘܫܚܬܢ ܝܢܐ ܡܕܪܫܬܐ ܕܠܫܢܐ ܩܕ ܚܡܚ ܠܗ ܠܫܢܐ ܒܝܗ ܩܐ ܣܘܓܐ ܝܢ ܒܘܫܝܘܬܐ ܕܒܢܝ̈ ܥܡܢ. ܡܢ ܗܕܟ ܐܢܐ ܛܠܒܢ ܡܢ ܟܠ ܟܬܒ̈ܐ ܕܡܘܫܚܬܐ ܘܟܠ ܡܢ ܙܡܪ̈ܐ ܟܡܐ ܕܡܨܝ ܟܬܒܝ ܒܠܫܢܐ ܨܦܝܐ. ܗܕܝܐ ܠܐ ܡܣܩܕܚ ܐܢܫ̈ܐ، ܐܢܐ ܒܚܫܒܢ ܡܛܐ ܠܗ ܥܕܢܐ ܕܩܐ ܫܡܥܚ ܚܕܐ ܡܫܘܚܬܐ ܕܚܘܒܐ. ܡܘܕܝ ܝܬܘܢ ܒܐܡܪܐ؟ ܐܚܘܢܐ ܦܪܝܕܪܝܟ. ܐܢܐ، ܦܪܝܕܪܝܟ ܡܬܒ ܠܗ ܩܐܠܢ، okay. ܡܫܘܚܬܝ ܒܫܪܢ، ܡܫܘܚܬܐ ܩܕܡܝܬܐ ܝܠܗ ܬܚܘܬ ܫܡܐ ܕܫܘܝܬܝ. ܗܝܦܐ، ܗܝܦܐ ܥܠ ܕܐܢ ܫܢ̈ܐ ܥܒܝܪ̈ܐ، ܐܢ ܬܘܚܪ̈ܘܢܝܐ ܒܠܒܢ ܛܡܝܪ̈ܐ. ܡܘܚܢܝܐ ܝܘܢ ܡܢ ܕܗܘ ܒܝܬܢ، ܢܦܝܠܐ ܒܚܘܒܐ ܡܢ ܒܪܬܐ ܕܫܘܝܬܢ. ܣܦܪܢ ܗܘܐ ܠܗ ܓܘ ܦܢܓܪܐ، ܙܡܪܐ ܘܡܚܝܐ ܒܕܗܝ ܩܝܬܪܐ. ܡܫܡܥܢ ܗܘܐ ܠܗ ܩܕ ܦܠܛܐ ܗܘܐ، ܗܝ ܥܕܢܬܐ ܠܩܠܝ ܫܡܥܐ ܗܘܐ. ܟܐ ܣܩܚ ܗܘܐ ܠܓܪ̈ܘܬܢ، ܒܗܓܬ ܒܩܪܝܐ ܕܪ̈ܣܬܢ. ܗܡܙܡܚ ܗܘܐ ܡܓܘ ܣܦܬܢ، ܡܠܝܢ̈ܐ ܝܗܘܐ ܓܫܩܝܬܢ. ܨܠܝܒܐ ܡܢ ܩܕܠܝ ܝܗܒܢܗ، ܘܩܘܠܝ ܩܬܗ ܕܠܐ ܡܢܫܢܗ. ܘܐܢ ܐܬܐ ܠܗ ܕܡܢܫܝܐ ܠܝ، ܒܠܟܐ ܕܐܗܐ ܨܠܝܒܝ ܒܬ ܕܟܪܐ ܠܝ. ܡܢ ܢܓܣܬܢ ܦܠܫܐ ܗܘܐ ܠܗ، ܐܬܪܢ ܟܠܗ ܒܢܘܪܐ ܬܦܝܠܗ. ܥܪܩ ܠܢ ܡܢ ܢܘܪܐ ܒܕܘܢܝܐ ܡܚܐ ܠܢ، ܟܠ ܚܕ ܓܘ ܚܕ ܐܬܪܐ ܡܛܐ ܠܢ. ܥܠ ܕܗܘ ܓܘܕܐ ܕܝܘܚ ܟܬܝܒܐ ܐܬܘܬ̈ܐ ܩܕܡܝ̈ܐ ܕܫܡܢ، ܚܕܪ̈ܘܢܐ ܓܪܝܫܚ ܠܒܐ، ܘܚܕ ܓܝܪܐ ܚܪܝܙܐ ܓܘ ܠܒܢ. ܗܠܐ ܗܘ ܓܘܕܐ ܦܝܫܐ ܝܠܗ، ܘܕܘܠܗ ܚܘܡܝܘ ܕܟܪܐ ܕܚܘܒܢ. ܘܐܚܢܢ ܪܘܚܩܢܚ ܡܘܝܕܠܐ، ܝܡܬ̈ܐ ܓܘܪ̈ܐ ܝܢܐ ܒܝܠܢ. ܒܬܪ ܟܡܐ ܫܢ̈ܐ ܚܙܐ ܠܝ ܫܟܠܗ، ܫܘܕܪܬܗ ܗܘܐ ܩܐ ܚܒܪܬܗ. ܥܝܢ ܣܘܩܠܬܐ ܒܝܘܡܐ ܕܓܘܪܗ، ܐܝܢܐ ܨܠܝܒܝ ܗܠܐ ܡܩܕܠܗ. ܟܠ ܕܗܘ ܠܝܠܐ ܠܐ ܛܠܥ ܠܝ، ܗܠ ܩܕܡܬܐ ܚܡܪܐ ܣܬܐ ܠܝ، ܘܐܗܐ ܙܡܪܬܐ ܕܚܘܒܢ ܟܬܒ ܠܝ. ܡܢ ܒܬܪ ܟܡܐ ܫܢ̈ܐ ܟܬܠܢ ܗܘܐ ܣܦܝܪܐ، ܥܝܢܬܝ ܡܢܕܪܫ ܒܥܝܢܬܗ ܬܦܩ ܠܗܘܢ. ܦܘܪܬܠ ܠܝ ܒܠܝ، ܝܐ ܪܒ ܚܠܡܐ ܝܠܗ، ܕܘܓܠܐ ܠܝ ܥܝܢܝ، ܐܩܠܬܝ ܫܦܠ ܠܗܘܢ. ܡܚܝܬܐ ܕܠܒܝ ܠܐ ܝܕܥܝ ܡܘ ܗܘܐ ܠܗ، ܡܐܟ ܓܗܐ ܩܕܡܝܬܐ ܓܘ ܚܙܝܬܗ ܡܚܐ ܠܗܘܢ. ܫܩܝܬ̈ܐ ܕܙܒܢܐ ܓܘ ܦܬܝ ܚܦܝܪ̈ܐ، ܒܩܪܝܬܗ ܒܫܡܝ ܡܢ ܕܡܥܝ ܡܠܝ ܠܗܘܢ. ܩܪܒܢ ܐܠܗ ܠܐ ܝܘܢ ܒܝܕܥܝܐ، ܝܢ ܐܙܠܢ ܒܐܘܪܚܝ ܠܐ ܝܘܢ ܒܡܨܝܐ. ܕܡܥ̈ܐ ܓܘ ܥܝܢܢ ܚܫܐ ܝܗܘܐ ܘܬܝܐ، ܠܒܢ ܐܝܟ ܓܘܡܪ̈ܐ ܟܡܝܐ ܝܗܘܐ ܘܬܦܝܐ. ܚܦܩ ܠܢ ܐܘܕܠܐ، ܩܐܡ ܡܘܢܫܝ ܠܢ، ܡܬܚܐ ܕܥܪ̈ܦܦܐ ܥܠ ܕܥܒܪ ܕܪܢ. ܢܦܣ ܝܪܝܟܬܐ ܬܪܘܝܢܝ ܓܪܝܫ ܠܢ، ܚܕ ܗܣܪܐ ܓܘܪܬܐ ܡܨܕܪܢ ܦܘܠܛ ܠܢ. ܓܘ ܦܬܗ ܚܙܐ ܠܝ ܢܩܫܐ ܕܚܝܘܬܗ، ܡܐܟ ܓܪܓܐ ܟܬܝܒܐ ܟܠܗ ܩܨܬܗ. ܟܠ ܩܨܬ ܡܢܗ ܥܒܪܬܐ ܝܠܗ ܐܠܗ، ܛܠܝܒܬܐ ܝܠܗ ܬܟܠܐ ܕܗܘܢ ܗܘܐ ܡܢܗ. ܒܟܘܣܗ ܫܦܝܪܐ ܛܘܫܝܐ ܠܗ ܦܬܝ، ܕܡܥ̈ܗ ܒܨܠܝܐ ܚܒܛ ܠܗܘܢ ܕܡܥܬܝ. ܕܪܒܢ ܥܬܝܩ̈ܐ ܡܢܕܪܫ ܚܘܬܚܬ ܠܗܘܢ، ܐܝܡܢ ܕܡܘܡܛܝ ܠܗ ܣܦܬܗ ܠܣܦܬܝ. ܕܪܒܢ ܥܬܝܩ̈ܐ ܡܢܕܪܫ ܚܘܬܚܬ ܠܗܘܢ، ܐܝܡܢ ܕܡܘܡܛܝ ܠܗ ܣܦܬܗ ܠܣܦܬܝ. ܩܪܢ ܠܘܟܘܢ ܚܕܐ ܡܫܘܚܬܐ ܐܚܪܬܐ، ܐܚܪܢܐ ܫܡܫܐ ܐܡܝܪܐ ܝܠܗ 10 دقيقة. ܩܪܢ ܠܘܟܘܢ ܡܫܘܚܬܐ ܕܩܝܡܬܐ. ܐܡܪܢ ܩܬܗ، ܗܠܒܬ ܐܝܐ ܚܕ ܥܕܢܐ معجبة ܝܗܘܐ، ܙܥܘܪܬܐ ܝܗܘܐ ܒܫܢ̈ܐ، ܘܒܥܝܐ ܠܗ، ܠܐ ܡܨܐ ܒܥܝܐ ܠܗ، ܙܥܘܪܬܐ ܝܠܗ. ܒܣ ܐܡܪܐ ܝܠܗ ܩܬܗ، ܐܢ ܗܘܚ ܗܘܐ ܐܢܐ ܘܐܢܬ ܬܪܘܢ ܒܪܝܐ ܓܘ ܚܕ ܙܒܢܐ، ܚܙܝ ܗܘܐ ܠܟܝ ܐܢܐ ܥܝܢܝ ܒܕܐܘܐ ܫܘܦܪܟܝ ܘܒܕܐܘܐ ܗܘܢܐ، ܒܓܒܝ ܗܘܐ ܠܟܝ ܐܗܐ ܠܒܝ، ܘܠܐ ܗܘܝܬ ܗܘܐ ܩܐ ܚܕ ܐܚܪܢܐ. ܡܕܥܢ ܗܘܐ ܠܟܝ ܟܡܐ ܝܠܗ ܚܘܒܝ، ܘܐܢܐ ܩܬܟܝ ܟܡܐ ܒܥܝܢܐ. ܠܐ ܡܠܝ ܗܘܐ ܘܪܕܐ ܕܢܝܣܢ، ܒܫܘܢ ܗܘܐ ܠܗܘܢ ܬܚܘܬ ܐܩܠܬܟܝ. ܘܐܢ ܡܨܢ ܗܘܐ ܟܘܟܒ̈ܐ ܕܫܡܝܐ، ܒܚܪܙܢ ܗܘܐ ܠܗܘܢ ܚܡܪ̈ܐ ܩܬܟܝ. ܟܠ ܫܥܪܝ ܘܙܡܪܝܬܝ ܒܙܡܪܢ ܗܘܐ ܠܗܘܢ ܒܘܬ ܥܝܢܬܟܝ، ܘܠܐ ܨܒܢ ܗܘܐ ܟܠ ܕܚܝܝ ܫܩܠܐ ܛܥܡܐ ܕܐܢ ܣܦܬܟܝ. ܒܥܝܢ ܟܠܝܬ ܩܕ ܪܫܡܢܟܝ، ܘܢܩܪܢ ܫܘܦܪܟܝ ܠܚܕ ܩܝܡܬܐ. ܡܠܝܢܬܐ ܝܠܗ ܒܓܫܩܢ ܒܝܟܝ، ܐܘܦ ܐܢ ܗܘܝܬ ܠܟܐܦܐ ܢܩܪܬܐ. ܩܕ ܚܒܩܢܟܝ ܐܝܡܢ ܕܒܥܝܢ، ܘܩܡ ܥܝܢܬܝ ܒܬ ܗܘܝܬ ܟܠܝܬܐ. ܐܘܦ ܐܢ ܗܘܐ ܠܟܝ ܩܐ ܚܕ ܐܚܪܢܐ، ܩܬܝ ܒܬ ܗܘܝܬ ܐܢܬ ܚܕܐ ܐܚܪܬܐ. ܕܐܟܝ ܒܚܫܒܢܝ ܥܠܝ ܫܢܝ، ܘܐܢܐ ܒܝܟܝ ܠܐ ܝܘܢ ܗܘܐ ܬܦܝܩܐ. ܝܘܡܐ ܕܥܝܢܝ ܚܙܐ ܠܗܘܢ ܩܬܟܝ، ܚܫܒ ܠܝ ܚܙܐ ܠܝ ܦܠܓܐ ܬܠܝܩܐ. ܛܥܘܝܐ ܝܘܢ ܗܘܐ ܩܕ ܡܫܟܚܢܟܝ، ܘܐܗܐ ܠܒܝ ܠܚܘܒܟܝ ܣܢܝܩܐ. ܐܕܝܘܡ ܡܛܝܬ ܩܐ ܕܐܗܐ ܓܢܝ ܚܕܐ ܩܝܡܬܐ ܩܠܗ ܫܬܝܩܐ. ܐܕܝܘܡ ܡܛܝܬ ܩܐ ܕܐܗܐ ܓܢܝ ܚܕܐ ܩܝܡܬܐ ܩܠܗ. ܫܡܫܐ، ܫܠܐ ܝܢܐ ܦܪܝܩܐ 10 دقيقة. ܩܪܢ ܠܘܟܘܢ ܡܫܘܚܬܐ ܕܙܒܢܢܬܐ ܕܘܪܕܐ. ܐܝ ܚܕܐ ܙܒܢܢܬܐ ܕܘܪܕܐ ܪܒܐ ܪܒܐ ܫܦܝܪܬܐ ܝܗܘܐ. ܡܕܝ ܗܘܐ ܫܦܝܪܬܐ، ܠܐ ܡܨܢ ܐܡܪܢ ܒܥܝܢܟܝ. ܓܪܓ ܥܒܕܢ ܒܝܗ ܚܕ trick ܩܕ ܩܒܠܐ ܒܝܝ. ܒܐܡܪܢ ܩܬܗ، ܝܐ ܙܒܢܢܬܐ ܕܘܪܕܐ، ܗܒܠܝ ܓܒܢ ܚܕ ܘܪܕܐ ܩܬܗ. ܗܘܐ ܠܗ ܥܛܪܐ ܕܚܘܒܐ ܘܣܡܘܩܐ ܐܝܟ ܕܐܢ ܣܦܬ̈ܘܗ. ܐܝܡܢ ܫܩܠܐ ܠܗ ܡܝܕܝ، ܒܝܕܥܢ ܡܢ ܓܫܩܝܬ̈ܘܗ، ܙܕܥܝܢ ܥܠ ܫܘܦܪܐ ܕܘܪܕܟ، ܒܬܠܩ ܩܡ ܫܘܦܪܐ ܕܦܬܘܗ. ܐܢ ܡܨܢ ܗܘܐ ܓܒܢ ܗܘܐ ܗܘ ܘܪܕܐ ܒܘܫ ܫܦܝܪܐ، ܐܝܡܢ ܫܩܠܐ ܗܘܐ ܪܝܚܘܗ ܩܡ ܫܘܦܪܘܗ ܠܐ ܒܠܝ ܗܘܐ. ܐܚܟܝ ܚܕܐ ܥܕܢܐ ܟܪܝܬܐ ܡܢ ܥܝܢܬ̈ܘܗ ܒܝܕܥܢ ܗܘܐ، ܪܥܫܐ ܗܘܐ ܒܕܐܗܐ ܚܘܒܝ ܠܥܘܡܩܐ ܕܠܒܘܗ ܡܛܢ ܗܘܐ. ܙܒܢܢܬܐ ܕܘܪܕܐ ܗܘܐ ܠܗ ܓܫܘܩܐ ܒܘܪܕܐ ܗܘܪܬܐ، ܡܘܪܡ ܠܗ ܪܫܗ ܘܐܡܝܪܗ: ܝܐ ܪܒ، ܟܡܐ ܝܠܗ ܫܦܝܪܬܐ. ܐܢ ܠܝܬ ܡܨܝܐ ܩܕ ܓܒܬ ܡܢ ܩܠܬܝ ܘܪܕܐ ܩܬܘܗ، ܫܩܘܠ ܠܗ ܟܠܗ ܣܠܩܬܝ ܘܪܦܝ ܠܗ ܩܡ ܐܩܠܬܘܗ. ܒܫܢ̈ܐ ܙܒܘܢܐ ܝܘܢ ܘܪ̈ܕܐ، ܟܠ ܕܘܟܢ̈ܐ ܒܚܕܪܐ، ܠܐ ܝܘܢ ܚܙܝܬܐ ܚܕ ܐܝܟ ܕܝܘܟ ܚܘܒܐ ܚܕ ܗܕܟܐ ܓܘܪܐ. ܓܒܝ ܡܘܕ ܘܪܕܐ ܕܗܘܐ، ܗܡ ܡܢ ܥܠܝ ܒܫܩܠܐ ܠܗ، ܟܡܐ ܕܝܠܗ ܫܘܦܪܘܗ ܢܓܝܒ، ܒܚܘܒܘܟ ܠܐ ܡܨܐ ܒܬܩܠܐ ܠܗ. ܫܩܠ ܠܝ ܚܕ ܘܪܕܐ ܣܡܘܩܐ ܘܦܘܩܕ ܠܝ ܐܢܐ ܩܬܘܗ، ܐܡܝܪܝ ܩܬܟܝ ܒܥܝܢ ܘܓܘܫܩ ܠܝ ܓܘ ܥܝܢܬܘܗ. ܘܪܕܐ ܡܢ ܐܝܕܝ ܫܩܠ ܠܗ، ܡܘܬܝ ܠܗ ܠܣܦܬܘܗ ܢܫܩ ܠܗ، ܩܠܬܘܗ ܩܡ ܐܩܠܘܗ ܢܦܠ ܠܗ، ܒܟܐ ܠܗ ܘܥܠ ܨܕܪܝ ܚܦܩ ܠܗ. ܩܠܬܘܗ ܩܡ ܐܩܠܘܗ ܢܦܠ ܠܗ، ܒܟܐ ܠܗ ܘܥܠ ܨܕܪܝ ܚܦܩ ܠܗ. ܗܘܝܬܘܢ ܪܒܐ ܪܒܐ ܒܣܝܡܐ، ܪܒܐ ܒܚܕܝܐ. ܒܣܡܐ ܓܢܘܟܘܢ ܠܐܢܝ ܡܘܫܚܬ̈ܐ. ܒܣ ܐܗܐ ܡܫܘܚܬܘܟܘܢ ܐܚܪܝܬܐ ܕܫܡܝܥܐ ܠܢ ܕܝܗ ܙܡܝܪܬܐ ܝܠܗ، ܡܢܝ ܝܠܗ ܙܡܝܪܐ ܠܗ؟ ܫܡܝܥܘܢ ܠܗ ܙܡܝܪܬܐ. ܗܐ، ܙܒܢܢܬܐ ܕܘܪܕܐ ܝܗܒܢ ܗܘܐ ܠܗ ܩܐ ܐܕܡܘܢܕ ܕܝܘܝܕ، ܐܕܡܘܢܕ ܕܝܘܝܕ ܙܡܝܪܗ ܝܠܗ. ܐܗܐ، ܣܒܒ ܫܡܝܥܘܢ ܠܗ، ܒܣܡܐ ܓܢܘܟܘܢ. ܗܐ، ܡܢ ܪܒܐ ܚܒܪ̈ܢܐ ܣܩܝܠܐ. ܐܚܟܝ ܙܒܢܢܬܐ ܕܘܪܕܐ. ܐܚܪܢܐ ܐܕܝܐ ܩܪܝ ܠܝ ܬܠܬ ܡܫܘܚܝܬ̈ܐ ܒܪܘܕܐ، ܐܚܪܝܬܐ ܝܠܗ ܙܡܝܪܗ ܐܕܡܘܢܕ ܕܝܘܝܕ. ܕܘܣ، ܕܘܣ. ܠܐ، ܚܒܪ̈ܢܐ ܣܩܝܠܐ، ܒܣܡܐ ܓܢܘܟܘܢ. ܚܕ ܡܢܕܝ ܐܚܪܢܐ ܕܒܚܡܠܐ ܝܘܢ، ܐܝܡܢ ܕܝܬܘܢ ܟܠܝܐ ܘܒܩܪܝܐ ܝܠܗ ܡܫܘܚܬܐ، ܝܥܢܝ ܗܕܟܐ ܚܕ ܡܢܕܝ ܟܝܢܝܐ ܝܠܗ، ܒܠܚܡܐ ܝܠܗ، ܐܝܬܠܘܟܘܢ ܐܝܐ ܐܘܪܚܐ ܠܚܡܬܐ ܕܡܩܪܒܬܐ ܕܡܫܘܚܬܐ. ܘܚܕ ܡܢܕܝ ܐܚܪܢܐ، ܐܝܬܠܘܟܘܢ ܚܕ ܩܠܐ ܪܒܐ ܨܦܝܐ. ܒܐܢ ܒܩܪܢ ܒܬܪ ܕܐܝܓܗ ܡܢ ܕܪܐ ܓܘ ܐܢܐ ܕܙܡܪܐ، ܐܢ ܕܝܬܘܢ ܙܡܝܪܐ، ܣܒܒ ܩܠܐ ܪܒܐ ܪܒܐ ܨܦܝܐ ܝܠܗ، ܘܐܘܪܚܐ ܕܘܠܬܐ ܕܡܫܘܚܬܐ ܐܝܓܗ ܐܢܐ ܘܡܫܘܚܬܐ ܣܩܝܠܬܐ، ܐܝܓܗ ܬܠܬܢ ܐܢܐ ܡܢܕܝܢ̈ܐ ܪܒܐ ܝܢܐ ܡܙܘܕܐ ܡܢ ܫܘܦܪܐ ܕܡܫܘܚܬܐ. ܒܣܡܐ ܓܢܘܟܘܢ. ܐܕܝܐ ܒܘܩܪܝ ܝܠܗ، ܕܝܐ ܫܡܥ ܠܢ ܩܐ ܛܘܦܣܐ ܚܕܐ ܡܫܘܚܬܐ ܐܘܡܬܢܝܬܐ ܘܬܠܬܐ ܡܘܫܚܬ̈ܐ ܕܚܘܒܐ. ܒܢܘܢ ܒܩܪܢ ܗܘܐ، ܝܥܢܝ ܒܘܩܪܝ ܕܝܠܗ ܒܐܬܝܐ، ܡܘܕܝ ܝܠܗ ܐܕܫܐ ܝܢ ܓܘܢܐ ܝܢ ܦܨܠܐ ܕܡܘܫܚܬܐ ܕܣܗܡܐ ܙܘܕܐ ܟܬܒܬܘܢ؟ ܐܝܢܐ ܒܘܬ ܥܠܬܐ ܕܚܘܒܐ، ܐܝܢܐ ܕܐܘܡܬܐ، ܐܝܢܐ ܒܘܬ ܟܝܢܐ، ܒܘܬ ܡܐ ܡܢܕܝ ܝܢܐ، ܝܥܢܝ ܐܢ ܣܗܡܐ ܙܘܕܐ ܕܡܘܫܚܬܐ ܟܬܒܬܘܢ؟ ܐܚܪܢܐ، ܐܢܐ ܐܝܓܗ ܕܝܘܢ ܫܘܪܝܐ ܟܬܒܐ ܡܫܘܚܝܬ̈ܝ، ܗܕܐ ܒܚܘܒܐ ܠܐ ܝܘܢ ܗܘܐ ܢܦܝܠܐ. ܝܥܢܝ ܚܘܒܐ ܠܐ ܝܕܥܢ ܗܘܐ ܡܘܕܝ. ܝܥܢܝ ܓܘ 13، 14 ܫܢ̈ܐ ܫܘܪܝܐ ܝܘܢ ܟܬܒܐ ܡܫܘܚܝܬ̈ܐ. ܐܝܢܐ ܗܡܫܐ ܐܝܬ ܗܘܐ ܠܝ ܚܘܒܐ ܕܐܘܡܬܐ، ܚܘܒܐ ܕܐܬܪܐ. ܘܡܢܕܝܢ̈ܐ ܕܩܘܡܐ ܓܘ ܐܬܪܐ ܘܐܢܫ̈ܐ ܕܒܝܬܐ ܕܐܟܝ ܗܘܝ ܗܘܐ ܗܫܝܪ ܐܠܝ، ܠܐ ܐܡܪܬ ܗܕܟܐ، ܠܐ ܥܒܕܬ ܗܕܟܐ، ܐܢܬ ܠܐ ܕܒܩܝ ܠܘܟ، ܠܐ ܫܟܝ ܠܘܟ، ܠܐ ܝܕܥܢ ܡܘܕܝ. ܗܝܓܗ ܪܒܐ ܗܘܢ ܗܘܐ، ܩܡܘܕܝ ܠܐ ܗܡܙܡܢ. ܐܘܟܝ. ܩܒܠ ܗܘܐ ܟܬܒܢ ܡܫܘܚܝܬ̈ܐ ܠܕܐܘܐ ܣܒܒ. ܩܡܘܕܝ ܝܥܢܝ ܚܒܝܫܐ ܓܢܢ، ܚܠܝܩܐ ܓܢܢ، ܙܕܥܚ ܕܠܐ ܗܡܙܡܚ ܚܕ ܡܢܕܝ. ܩܒܠ ܗܘܐ ܟܬܒܢ ܡܫܘܚܝܬ̈ܐ ܩܐ ܒܘܬ ܕܐܘܐ subject، ܠܕܐܘܐ ܡܠܘܐܐ. ܘܓܘܝܓܢ ܙܡܪ̈ܝܬܐ ܕܐܘܡܬܐ. ܟܠ ܓܘܝܓܢ ܙܡܪ̈ܝܬܐ ܕܐܘܡܬܐ. ܐܚܪܢܐ ܗܠ ܓܗ ܕܝܘܢ ܢܦܝܠܐ ܒܚܘܒܐ، ܚܪܬܐ ܒܫܘܪܝܐ ܝܘܢ ܒܘܬ ܚܘܒܐ. ܗܝܓܗ ܚܪܬܐ ܦܝܫܐ ܝܢܐ parallel ܬܪܘܢ ܡܘܕܠܐ. ܦܝܫܐ ܝܢܐ ܬܪܘܢ ܡܘܕܠܐ. ܚܘܒܐ ܕܐܘܡܬܐ ܘܕܒܪܬܐ. ܐܝܢܐ ܢܬܐ ܕܕܘܙܘܬܐ، ܐܚܢܢ ܐܬܘܪ̈ܝܐ، ܐܘܦ ܙܡܪܬܐ ܕܚܘܒܐ ܕܝܢ ܝܠܗ ܙܡܪܬܐ ܕܐܘܡܬܐ. ܣܒܒ ܠܝܬ ܚܕ ܙܡܪܬܐ ܕܚܘܒܐ ܕܝܢ ܕܠܐ ܝܠܗ ܥܒܝܪܬܐ ܐܘܡܬܢܝܘܬܐ ܓܘܗ. ܝܢ ܡܘܕܝ ܠܕܗܝ ܩܨܬ ܒܣܒܒ ܐܗܘܠܬܐ ܕܐܝܬ ܗܘܐ ܠܢ ܓܘ ܐܬܪܐ. ܝܥܢܝ ܐܗܘܠܬܐ ܕܐܝܬ ܗܘܐ ܠܢ ܓܘ ܐܬܪܐ ܡܢ ܫܘܠܛܢܐ، ܡܢ ܦܠܫ̈ܐ، ܡܢ، ܡܘ ܐܡܪܢ ܠܘܟ، ܟܠ ܐܢܐ ܡܢܕܝܢ̈ܐ ܡܘܥܒܕܐ ܝܢܐ ܩܕ ܐܢܐ ܡܢܕܝܢ̈ܐ ܥܒܪܝ ܓܘ ܙܡܪܬܐ ܕܚܘܒܐ. ܘܗܕܝܐ ܒܚܙܬ ܒܢܘܢ̈ܐ ܕܐܘܡܬܢ، ܐܢ ܚܝܢ̈ܐ ܕܐܬܪ̈ܘܬܢ، ܐܝܟ ܕܝܠܗ ܥܝܪܩ ܘܣܘܪܝܐ ܘܐܢܐ ܕܘܟܢ̈ܐ، ܚܙܬ ܬܠܬܐ ܪܘܒܐ ܕܒܥܝ ܗܘܘ ܐܘܕܠܐ ܠܐ ܝܢܐ ܡܛܝ ܠܐܘܕܠܐ. ܣܒܒ ܝܢ ܚܕ ܩܛܝܠܐ ܝܠܗ ܓܘ ܦܠܫܐ، ܝܢ ܚܪܝܩܐ ܝܠܗ ܡܢ عسكرية ܘܚܝܫܐ ܝܠܗ ܚܕ ܐܬܪܐ، ܐܝ ܚܝܫܐ ܝܠܗ ܚܕ ܐܬܪܐ ܐܚܪܢܐ ܘܚܪܬܐ ܦܪܝܫܐ ܝܢܐ. ܘܕܐܢܐ ܣܒܒ̈ܐ، ܣܒܒ ܗܝܓܗ ܐܘܡܬܢܝܘܬܐ ܘܡܘܕܝ ܝܠܗ ܩܘܡܐ ܠܕܗܝ ܐܘܡܬܐ، ܒܥܒܪܐ ܝܠܗ ܓܘ ܙܡܪܬܐ ܕܚܘܒܐ، ܒܥܝܚ ܠܐ ܒܥܝܚ. ܦܐ ܦܝܫܐ ܝܠܗ mix. ܚܘܒܐ ܝܠܗ، ܚܘܒܐ ܕܢܩܒܐ، ܝܢ ܚܘܒܐ ܕܐܘܡܬܐ، ܘܐܝܡܢ ܕܐܢܫܐ ܡܚܘܒܐ ܝܠܗ ܘܡܝܩܘܪܐ ܝܠܗ ܒܪܬܐ ܕܐܘܡܬܗ، ܡܥܢܝܐ ܡܝܩܘܪܐ ܝܠܗ ܠܐܘܡܬܐ ܕܝܗ. ܐܗܐ ܡܢܕܝ ܗܪ ܐܣܝܪܐ ܝܢܐ ܒܚܕܕܐ، ܪܒܐ ܨܦܝܝ. ܐܘ ܡܢܕܝ ܕܐܢܐ ܕܗܡܢܢ ܒܝܗ، ܠܝܬ ܐܘܦ ܚܘܒܐ، ܐܘܦ ܡܫܘܚܬܐ ܕܐܘܡܬܐ، ܐܘܦ ܙܡܪܬܐ ܕܐܘܡܬܐ ܝܠܗ ܗܘ ܚܘܒܐ ܒܘܫ ܚܝܠܢܐ. ܝܥܢܝ ܗܘ ܚܘܒܐ ܒܘܫ ܓܘܪܐ ܝܠܗ ܚܘܒܐ ܕܐܘܡܬܐ، ܝܥܢܝ ܡܫܘܚܬܐ ܕܐܘܡܬܐ. ܙܡܪܬܐ ܕܐܘܡܬܐ ܐܝܢ ܝܠܗ ܚܘܒܐ. ܝܥܢܝ ܒܘܫ ܚܘܒܐ ܓܘܪܐ ܡܢ ܚܘܒܐ ܕܐܬܪܐ ܘܕܘܟܬܐ ܕܝܘܬ ܒܪܝܐ ܓܘܗ ܘܐܘܡܬܘܟ. ܡܘܕܝ ܚܘܒܐ ܐܝܬܢ ܒܘܫ ܚܝܠܢܐ؟ ܗܕܝܐ ܐܢܬ ܫܡܥܬ ܘܚܘܒܐ ܕܝܡܐ، ܚܘܒܐ ܕܝܡܐ ܘܚܘܒܐ ܕܐܬܪܐ، ܘܒܘܫ ܚܝܠܢܐ ܝܠܗ. ܗܕܝܐ ܐܢ ܓܫܩܬ ܓܘ ܟܠܗ ܙܡܪ̈ܝܬܐ، ܓܘ ܟܠܗ ܙܡܪ̈ܝܬܐ، ܓܘ ܟܠܗ ܠܫܢ̈ܐ، ܠܐ ܫܡܥܬ ܚܕ ܙܡܪܬܐ، ܚܕ ܥܕܢܐ ܐܡܪܐ ܩܐ ܝܡܗ، ܐܢܬ ܩܡ ܫܒܩܬ ܠܝ ܘܚܫܬ ܠܟܝ ܓܘܒܝ ܠܟܝ ܚܕ ܐܚܪܢܐ ܒܫܘܦܝ، ܚܕ ܒܪܘܢܐ ܐܚܪܢܐ، ܘܐܢܬ ܩܡ ܙܒܢܬ ܠܝ. ܠܝܬܢ، ܝܥܢܝ ܠܝܬܢ عتاب ܓܘ ܙܡܪܬܐ ܕܝܡܐ ܝܢ ܩܐ ܚܘܒܐ ܕܐܬܪܐ، ܠܝܬܢ عتاب. ܐܝܢܐ ܓܘ ܙܡܪܬܐ ܕܒܪܬܐ، ܒܐܠܦܝ̈ܐ ܕܙܡܪ̈ܝܬܐ ܐܝܬܢ، ܐܢܬ ܩܡ ܫܒܩܬ ܠܝ ܘܐܢܬ ܩܡ ܙܒܢܬ ܠܝ ܘܐܢܬ ܚܫܬ ܠܟܝ ܓܘܒܝ ܠܟܝ ܚܕ ܐܚܪܢܐ ܘܠܐ ܝܕܥܢ ܡܘܕܝ. ܒܣ ܝܡܐ ܠܐ ܫܒܩܐ ܠܗ. ܝܡܐ ܕܝܗ ܐܢܬ ܩܡ ܙܒܢܬ ܠܝ. ܣܒܒ ܗܘ ܝܠܗ ܗܘ ܚܘܒܐ، ܝܠܗ ܚܘܒܐ ܕܝܡܐ ܘܚܘܒܐ ܕܐܬܪܐ. ܗܕܝܐ ܐܘܦ ܚܘܒܐ ܕܐܬܪܐ، ܚܘܒܐ ܕܐܬܪܐ، ܚܙܝ ܐܬܪܢ، ܐܘܡܬܢ، ܦܠܝܛܐ ܝܘܚ ܡܢ ܐܬܪܢ، ܓܘ ܟܠܗ ܕܪ̈ܐ، ܓܘ ܟܠܗ ܕܪ̈ܐ. ܝܥܢܝ، ܡܚܫܒܢܘܟ ܡܢ ܦܪ̈ܣܝܐ، ܡܢ ܗܘܠܟܘ، ܡܢ ܓܢܟܝܙ ܚܐܢ، ܡܢ ܐܢܐ مغوليين، ܒܬ ܐܬܝ ܬܡܐ ܒܐܬܝܐ ܝܢܐ إغريق، الإسكندر المقدوني، ܒܐܬܝܐ ܝܠܗ ܬܡܐ نابليون، ما نابليون، ܒܐܬܝܐ ܝܢܐ ܐܢܓܠܣܢܝ̈ܐ والدولة العثمانية، ܘܥܪ̈ܒܝܐ ܘܩܘܪ̈ܕܝܐ ܘܟܠܗ ܒܐܬܝܐ ܝܢܐ ܒܪܝܫܢ. ܓܘ ܟܠܗ ܕܐܘܐ ܙܒܢܐ ܒܚܙܬ ܐܪܥܐ ܕܒܝܬ ܢܗܪܝܢ ܠܐ ܝܠܗ ܩܒܠܐ ܐܝܐ، ܐܢܐ ܛܝܦ̈ܐ، ܠܐ ܝܠܗ ܒܩܒܠܐ ܐܝܐ ܒܪܢܫܘܬܐ. ܗܡܫܐ ܠܒܚܐ ܝܠܗ ܚܘܬܗ. ܗܡܫܐ ܬܘܝܐ ܠܒܚܐ ܚܘܬܗ، ܘܗܠ ܐܒܕ ܬܘܝܐ ܠܒܚܐ ܚܘܬܗ. ܣܒܒ ܐܪܥܐ ܐܘܦ ܐܝ ܒܥܝܐ ܐܢܫܐ ܕܓܢܗ. ܝܥܢܝ ܒܐܬܝܐ ܝܢܐ ܩܕ ܒܢܝ ܠܗ ܐܪܥܐ، ܒܚܦܪܐ ܝܢܐ ܦܠܛܐ ܝܠܗ ܓܘ ܦܬܗ ܠܘܚܐ ܕܐܬܘܪܝܐ. ܐܡܪܐ ܝܠܗ، ܐܪܥܐ ܐܡܪܐ ܝܠܗ ܩܬܗ ܐܚܢܢ، ܐܢܐ ܝܠܗ ܐܢܫܢ، ܠܐ ܝܬܘܢ ܐܚܬܘܢ. ܒܝܕܥܝܐ؟ ܐܢܝ ܒܐܬܝܐ ܝܢܐ ܩܕ ܒܢܝ ܓܫܪܐ، ܩܕ ܒܢܝ ܚܕ ܡܢܕܝ، ܐܪܥܐ ܠܐ ܗܡܙܡܐ، ܐܚܟܝ ܦܠܛܐ ܝܠܗ ܓܘ ܦܬܗ، ܐܡܪܐ ܐܢܐ ܠܐ ܩܒܠܢ ܠܘܟܘܢ، ܐܢܐ ܝܠܗ ܐܢܫܢ، ܕܘܢܐ ܦܠܛܐ ܝܠܗ. ܒܝܕܥܝܐ؟ ܠܥܢܐ ܝܠܗ ܥܠܘܟܘܢ ܐܢ ܩܝܬܝܬܘܢ ܒܕܐܢܐ ܡܢܕܝܢ̈ܐ ܕܐܢܫ̈ܐ، ܗܠ ܓܕ ܕܥܪܝ ܥܠܝ. ܗܕܟܐ ܝܠܗ. ܐܢܫ̈ܐ ܕܐܡܪܝ ܚܘܒܐ، ܟܬܒܐ ܕܙܡܪܬܐ ܕܚܘܒܐ ܝܢ ܕܐܘܡܬܐ. ܩܡܘ ܡܘܕܝ ܚܘܒܐ ܐܝܬܢ ܒܘܫ ܚܝܠܢܐ ܡܢ ܚܘܒܐ ܕܐܘܡܬܐ، ܝܢ ܚܘܒܐ ܕܝܡܐ؟ ܚܝ ܡܫܝܚܐ ܚܕ ܙܡܪܬܐ ܩܐ ܝܡܐ. ܠܐ، ܝܥܢܝ ܒܪ ܐܢܫ̈ܐ ܕܐܡܪܝ ܐܢܬ ܡܘ ܟܬܒܬ ܚܘܒܐ ܕܐܘܡܬܐ ܝܢ ܡܘܕܝ ܒܨܦܝܝ ܩܐܠܘܟ؟ ܚܘܒܐ، ܚܘܒܐ ܝܠܗ، ܝܥܢܝ ܗܘ ܚܘܒܐ، ܚܘܒܐ ܐܠܗܝܐ ܝܠܗ، ܟܠܗ ܬܘܚܡܐ ܕܚܘܒܐ ܝܠܗ ܚܘܒܐ. ܘܐܚܬܘܢ ܦܫܘܩ ܠܗ ܐܢܐ ܒܪܥܝܢܐ ܕܓܢܝ، ܝܥܢܝ ܐܚܢܢ ܐܘܦ ܓܘ ܩܨܬ ܕܚܘܒܐ ܕܒܪܬܐ، ܗܪ ܥܒܪܐ ܝܠܗ ܐܘܡܬܢܝܘܬܐ. ܝܥܢܝ ܐܝܓܗ ܕܐܬܢ ܚܩܪܢ ܒܚܕ ܒܪܬܐ ܡܘ ܡܕܡܝܢܐ، ܕܐܡܪܢ ܕܡܝܬܐ ܝܬ ܠܫܡܝܪܡ، ܝܢ ܕܡܝܬܐ ܝܬ ܠܥܫܬܪ، ܝܥܢܝ ܗܡ ܡܘܪܢ ܐܘܡܬܢܝܘܬܐ ܓܘܗ. ܒܝܕܥܝܐ؟ ܠܐ ܝܠܗ؟ ܕܘܙ. ܐܣܝܪܐ ܝܢܐ ܒܚܕܕܐ، ܐܣܝܪܐ ܝܢܐ ܒܚܕܕܐ، ܣܒܒ ܐܚܢܝ ܗܡܫܐ ܗܘܝܚ ܥܪܘܩܐ ܘܛܠܝܡܐ ܘܪܚܩܐ ܡܢ ܐܬܪܢ، ܘܐܣܝܪܐ ܝܢܐ ܒܚܕܕܐ، ܝܥܢܝ ܚܘܒܐ ܕܢܩܒܐ ܐܬܘܪܝܬܐ ܘܚܘܒܐ ܕܐܘܡܬܐ ܐܬܘܪܝܬܐ ܘܕܐܬܪܐ ܕܐܬܘܪ ܐܣܝܪܐ ܝܢܐ ܒܚܕܕܐ. ܠܐ ܡܨܚ ܦܫܩܚ ܒܚܕܕܐ. ܪܒܐ ܨܦܝܝ. ܐܚܘܢܐ، ܗܕܝܐ ܐܢܝ ܬܠܬܐ ܡܘܫܚܬ̈ܐ ܕܚܘܒܐ ܕܩܪܝ ܠܘܟܘܢ ܒܬܪ ܚܕܕܐ ܐܚܪܝܐ ܐܟܐ، ܚܙܐ ܠܝ ܩܕ ܒܢܝܐ ܝܢܐ ܠܟܝܠܐ ܕܬܡܢܝܐ ܗܓܝܢ̈ܐ. ܐܚܬܘܢ ܐܝܬ ܚܕ ܟܝܠܐ ܦܪܝܫܐ ܕܡܚܒܘܬܘܢ ܝܠܗ ܘܟܬܒܬܘܢ ܐܠܗ ܝܢ ܡܫܚܠܦܘܬܘܢ ܠܦܘܬ ܡܠܘܐܐ ܕܟܬܒܬܘܢ ܐܠܗ؟ ܗܡܫܐ ܡܫܚܠܦܢ، ܠܐ ܫܒܩܢ ܚܕ ܟܝܠܐ. ܗܡܫܐ ܡܫܚܠܦܢ، ܟܠ ܡܫܘܚܬܐ ܐܝܬ ܠܗ ܟܝܠܐ ܕܓܢܗ، ܐܝܬ ܐܪܒܥܐ، ܐܝܬ ܚܡܫܐ، ܐܝܬ ܫܒܥܐ، ܐܝܬ 12، ܐܝܬ، ܗܡܫܐ ܝܫܚܠܦܢ ܠܗ، لأن ܝܠܗ ܐܝܟ ܩܫܡܝܬܐ ܕܫܡܥܢܐ، ܓܪܓ ܫܚܠܦܬ، ܐܝܟ ܕܓܬ ܐܝܬ ܫܚܠܘܦܐ، مثلا ܓܘ ܙܡܪܬܐ، ܫܚܠܘܦܐ ܕمقامات، مثلا ܡܢ ܟܘܪܕ ܝܠܗ نهاوند، ܝܠܗ حجاز، ܝܠܗ بيات، ܫܚܠܘܦܐ ܕܩܬܢܬܐ ܠܐ ܣܩܕܐ. ܐܘܦ ܡܫܘܚܬܐ ܗܕܟ ܝܠܗ، ܠܐ ܫܒܩܬ ܠܗ ܟܠܗ ܠܚܕ ܟܝܘܠܐ، ܐܢ ܫܒܩܬ ܠܗ ܟܠܗ ܠܚܕ ܟܝܘܠܐ، ܟܠ ܡܫܘܚܬܐ ܫܡܥܝ ܐܢܫ̈ܐ ܕܐܡܪܝ ܐܝܐ ܫܡܥܝ ܝܢܐ ܩܐ ܒܕܢܐ. لأن ܐܢܝ ܠܐ ܬܚܪܝ ܠܗܘܢ ܚܒܪ̈ܢܐ، ܒܣ ܬܚܪܐ ܝܢܐ ܟܝܘܠܐ ܕܝܗ. ܝܥܢܝ ܒܣ ܐܝܬ ܟܝܘܠܐ، ܐܝܬ ܟܝܘܠܐ ܒܘܫ ܝܢܐ ܦܫܝܛܐ، ܘܐܝܬ ܟܝܘܠܐ ܒܘܫ ܥܣܩܐ ܝܢܐ. ܪܒܐ ܕܘܙ. ܐܝܬ ܚܕܟܡܐ ܡܚܒܝ ܚܕ ܟܝܘܠܐ ܘܓܘܓܝ ܒܝܗ ܕܝܗ. ܘܐܢܐ ܩܡ ܟܬܒܢ ܡܫܘܚܬܐ ܠܐ ܝܬܒܢ، ܒܐܡܪܢ ܩܝܡܢ ܟܬܒܢ ܠܕܐܘܐ ܟܝܘܠܐ. ܚܝܠܝ ܪܚܫܝ ܡܘܕܝ ܐܝܬ ܠܗ فكرة، ܒܓܢܝ ܨܠܝܐ ܠܕܗܘ ܟܝܘܠܐ، automatically ܨܠܐ ܗܘ ܟܝܘܠܐ ܘܓܘܓܢ ܒܝܗ. ܗܕܟ ܝܠܗ، ܒܣ ܒܓܢܘܟܘܢ. ܘܚܕ ܡܢܕܝ ܐܚܪܢܐ، ܚܕ ܒܘܩܪܐ ܐܚܪܢܐ ܩܕܡ ܕܐܙܠܚ ܠܕܐ ܡܫܘܚܬܐ. ܡܘܕܝ ܝܠܗ ܐܝ ܐܓܪܬܐ ܝܢ ܐܢ ܐܓܪ̈ܝܬܐ ܕܒܥܝܬܘܢ ܡܡܛܝܬܘܢ ܒܡܨܥܝܘܬ ܕܐܢܝ ܡܫܘܚܬ̈ܐ ܩܐ ܫܡܘܥ̈ܐ، ܩܐ ܒܢܝ̈ ܐܘܡܬܢ؟ ܡܐ ܒܥܝܬܘܢ ܕܐܡܪܝܬܘܢ ܐܢ ܐܓܪܬܐ ܡܘܕܝ ܝܠܗ، ܐܓܪ̈ܝܬܐ ܝܢ ܐܓܪܬܐ ܝܠܗ، ܟܡܐ ܐܝܬܠܘܟܘܢ ܐܓܪ̈ܝܬܐ؟ ܝܕܥܬ ܡܘܕܝ، ܪܒܝ ܣܡܝܪ، ܐܢܐ ܚܫܒܢ، ܐܢ ܝܠܗ ܡܚܘܪܐ، ܐܢ ܝܠܗ ܚܕ scientist، ܐܢ ܝܠܗ ܚܕ ܐܢܫܐ ܝܠܝܦܐ، ܐܢ ܝܠܗ ܚܕ ܡܘܣܝܩܘܪܐ، ܐܢ ܝܠܗ ܚܕ ܙܡܪܐ، whatever، ܐܝܐ ܟܠܗ ܚܠܥܬ ܡܢ ܐܠܗܐ ܝܠܗ. ܝܥܢܝ ܐܠܗܐ ܝܗܒܠ ܚܠܥܬ ܩܐ ܐܢܫ̈ܐ ܟܠ ܚܕ ܒܚܕ ܬܘܚܡܐ. ܘܐܠܗܐ ܐܝܓܗ ܕܝܠܗ ܒܝܗܒܐ ܐܝܐ ܚܠܥܬ ܩܐ ܐܢܫ̈ܐ، ܠܐ ܝܠܗ ܒܝܗܒܐ ܩܐ ܓܢܗ، ܩܕ ܫܒܩ ܠܗ ܩܐ ܓܢܗ، ܩܐ أنانية ܕܓܢܗ. ܐܠܗܐ ܒܥܐ ܡܡܛܝ ܠܗ ܐܝܐ ܚܠܥܬ ܩܐ ܒܪܢܫܘܬܐ، ܩܐ ܥܡܐ. ܟܠ ܚܕ ܒܐܘܪܚܐ ܕܝܗ. ܝܥܢܝ ܐܝܓܗ ܕܝܠܗ ܒܕܪܝܐ ܓܘ ܡܘܚܐ ܕܚܕ ܒܪܢܫܐ ܚܕ ܡܘܚܐ ܥܠܝܐ، ܩܕ ܬܪܨ ܚܕ ܡܢܕܝ، ܚܕ ܕܪܡܢܐ ܩܐ ܚܕ ܡܪܥܐ، ܝܢ ܬܪܨ ܒܪܩܐ، ܝܢ ܬܪܨ، ܕܥܒܕ invent ܚܕ ܡܢܕܝ، ܚܕ ܐܛܢܒܠ، ܚܕ ܡܫܝܢܐ، ܚܕ طيارة. ܗܘ ܠܐ ܝܠܗ ܒܝܗܒܐ ܐܝ ܚܠܥܬ ܩܐ ܕܝܗ ܩܐ ܡܘܚܐ، ܒܣ ܩܐ ܓܢܗ ܩܕ ܫܒܩ ܠܗ. ܐܠܗܐ ܡܦܠܘܚܐ ܝܠܗ ܐܘܐ ܒܪܢܫܐ as a tools، ܝܥܢܝ ܚܕ واسطة ܝܠܗ ܩܕ ܡܡܛܝ ܠܗ ܐܘܐ ܡܢܕܝ ܩܐ ܥܡܐ. ܦܗܪ ܗܕܟ ܝܠܗ ܐܘܦ ܡܚܘܪܐ. ܐܝܓܗ ܕܝܠܗ ܐܠܗܐ ܓܒܘܝܐ ܩܐ ܚܕ ܒܪܢܫܐ ܐܡܪܐ ܝܠܗ ܐܢܬ ܓܒܝܢܘܟ ܩܕ ܦܝܫܬ ܡܚܘܪܐ. ܗܘ ܠܐ ܝܕܥ ܒܓܢܗ. ܒܓܢܗ ܩܐ ܓܢܗ automatically ܦܝܫܐ ܝܠܗ ܘܦܠܛܐ ܝܢܐ ܡܫܘܚܝܬ̈ܐ. ܐܝܢܐ ܘܠܐ ܝܠܗ ܒܝܕܥܝܐ ܓܢܗ. ܐܝܢܐ ܐܝܢ ܐܠܗܐ ܝܠܗ ܒܐܡܪܐ ܩܐ ܕܐܘܐ ܦܪܨܘܦܐ، ܐܢܬ ܥܒܕܢܘܟ use ܩܕ ܡܡܛܝܬ ܐܢܐ ܐܓܪ̈ܝܬܝ ܩܐ ܒܪܢܫܘܬܐ. ܣܒܒ ܐܠܗܐ ܒܓܢܗ ܠܐ ܨܠܐ. ܠܐ ܨܠܐ ܗܘ ܩܪܝ ܠܗ ܡܫܘܚܝܬ̈ܐ، ܘܠܐ ܨܠܐ ܗܘ ܬܪܨ ܠܗ ܒܪܩܐ، ܘܠܐ ܨܠܐ ܗܘ ܕܥܒܕ ܠܗ ܐܢܐ ܡܢܕܝܢ̈ܐ. ܟܐ ܡܡܛܝ ܠܗ ܩܐ ܒܪܢܫܐ ܒܐܘܪܚܐ ܕܐܢܫ̈ܐ. ܟܠ ܚܕ ܝܗܒܠ ܠܗ ܚܕ ܚܠܥܬ ܩܐ ܡܡܛܝ ܠܗ ܩܐ ܥܡܐ. ܗܝܓܗ ܩܐ ܒܘܬ ܗܕܟ ܐܢܐ ܡܘܕܝ ܚܫܒܢ، ܐܘ ܕܝܠܗ ܡܚܘܪܐ، ܐܘ ܕܝܠܗ ܙܡܪܐ، ܐܘ ܕܝܠܗ ܟܠ ܡܢܕܝ ܕܝܠܗ، ܐܘ ܕܝܠܗ scientist، ܐܘ ܕܝܠܗ عالم، ܗܝܟ ܓܗܐ ܠܐ ܓܒܪ ܪܫܐ ܕܝܗ ܘܚܫܒ ܠܗ ܓܢܗ ܚܕ ܐܢܫܐ ܓܢܒܪܐ. ܣܒܒ ܐܝܐ ܡܨܝܬܐ ܕܐܝܬ ܠܗ ܠܐ ܝܠܗ ܗܘ، ܠܐ ܝܠܗ ܕܝܗ. ܐܠܗܐ ܝܠܗ ܕܪܐ ܠܗ ܓܘܗ، ܘܠܐ ܝܠܗ ܝܗܒܠܗ ܩܐܠܗ ܩܐ أنانية ܕܓܢܗ ܕܝܗ، ܐܠܐ ܩܕ ܡܡܛܝ ܠܗ ܩܐ ܥܡܐ ܕܝܗ. So ܗܘ ܝܠܗ مجرد ܚܕ tool، ܚܕ tool ܝܠܗ. ܝܥܢܝ ܗܘ lucky، ܗܐ، ܐܘܪܚܐ ܚܕ ܡܨܥܝܬܐ ܝܠܗ. ܗܘ lucky ܝܠܗ ܓܘ ܕܐܝܐ ܥܕܢܐ، إنه ܐܠܗܐ ܩܡ ܓܒܝ ܠܗ ܘܩܡ ܝܗܒܠ ܠܗ ܩܐܠܗ ܐܝܐ ܚܠܥܬ، through ܕܗܘ ܝܠܗ ܡܡܛܘܝܐ ܠܗ ܐܠܗܐ ܚܠܥܬ ܩܐ ܐܢܫ̈ܐ. ܐܝܢܐ ܗܪ ܒܕܗܝ ܥܕܢܐ ܠܐ ܝܠܗ lucky ܣܒܒ ܐܝ ܚܠܥܬ ܩܕ ܦܪܣܐ، ܩܕ ܦܠܛܐ، ܒܠܟܐ ܥܒܪ ܓܘ ܪܒܐ، ܐܠܗܐ ܡܥܒܪ ܓܘ ܪܒܐ ܓܘܪ̈ܒܐ، ܩܕ ܐܝ ܚܠܥܬ ܟܡܠܐ. ܗܝܓܗ ܕܝܠܗ ܒܥܒܪܐ ܓܘ ܕܐܢ ܓܘܪ̈ܒܐ، ܒܗܘܝܐ ܝܠܗ ܚܝܘܬܐ ܕܝܗ، especially، ܝܥܢܝ ܡܚܘܪܐ، ܟܐ ܡܥܒܪ ܓܘ ܚܕܟܡܐ ܡܨܥܝܬ̈ܐ، ܓܘ ܚܕܟܡܐ ܥܣܩ̈ܐ، ܓܘ ܚܕܟܡܐ ܐܘܨܢ̈ܐ، ܠܐ ܗܡܢܬ. ܐܝܢܐ ܒܚܪܬܐ، in the last second، ܗܡܫܐ ܚܙܬ ܐܠܗܐ ܟܠܝܐ ܡܢܗ ܘܥܒܝܕܐ ܝܠܗ save. ܦܪܫ ܒܓܢܗ ܕܝܗ، ܐܢܐ ܩܡܘܕܝ ܥܒܪܝ ܓܘ ܟܠܗ ܕܐܝܐ محنة، ܘܠܐ ܝܕܥ ܩܡܘܕܝ. ܝܠܗ ܟܠܗ ܩܕ ܗܘ ܡܥܒܪ ܠܗ ܓܘ ܕܐܝܐ تجربة، ܓܘ ܕܐܘܐ dark tunnel، ܡܥܒܪ ܠܗ ܩܕ ܪܓܫ، ܩܕ ܪܓܫܐ ܕܝܗ ܦܠܛܝ، ܩܕ ܗܘܝ ܠܗ إحساس ܒܕܐܢܝ ܕܝܢܐ ܚܕܪ̈ܘܢܐ، ܩܕ ܗܘܝ ܠܗ feeling ܒܕܐܢܝ ܕܝܢܐ ܚܕܪ̈ܘܢܐ ܕܝܗ. ܩܕ ܝܗܒܝ ܠܗ ܪܝܫܬܐ ܕܝܠܗ ܚܕܪ̈ܘܢܐ ܕܝܗ. So، ܡܚܘܪܐ ܟܠ case ܕܚܙܐ، ܟܠ case ܕܚܙܐ ܩܕܡܝܬܐ، ܚܙܐ ܠܗ easy لأن ܥܒܝܪܐ ܝܠܗ ܓܘ ܕܗܘ case. ܝܥܢܝ ܗܘܝܐ ܝܠܗ ܗܘ case ܒܪܝܫܗ. ܝܥܢܝ ܐܗܘܠ ܗܘܝܬܐ ܝܠܗ ܒܪܝܫܗ. ܟܠ scene ܕܚܙܐ، ܕܘܠܗ ܚܝܠ ܠܗ ܗܘ scene. ܐܘܦ ܗܘ ܝܢ ܩܘܪܒܐ ܠܕܗܘ scene. ܗܝܓܗ ܪܒܐ ܣܢܝܐ ܝܠܗ ܩܬܝ ܩܕ ܥܒܕ تقنص ܗܝ شخصية ܕܗܘ ܒܪܢܫܐ ܐܘ ܕܗܘ ܦܪܨܘܦܐ ܕܝܠܗ ܚܙܝܐ ܠܗ، ܕܝܠܗ ܥܒܪܐ ܓܘ ܕܗܝ ܥܣܩܘܬܐ، ܩܕ ܟܬܒ ܓܒܗ. ܣܒܒ ܝܪܓܫ ܒܝܗ. ܗܝܓܗ ܗܐ، ܒܣ ܐܝܬ ܐܓܪ̈ܝܬܐ ܦܪ̈ܝܫܐ، ܩܕ ܘܣܡ ܒܥܝܬ ܡܫܕܪܬ ܚܕܐ ܐܓܪܬܐ ܩܐ ܚܕ ܐܢܫܐ، ܝܢ ܡܡܛܬ ܒܐܘܪܚܐ ܕܡܫܘܚܬܐ، ܝܢ ܡܡܛܬ ܒܐܘܪܚܐ ܕܙܡܪܐ، ܩܐ ܛܘܦܣܐ، ܪܒܐ ܡܢ ܙܡܪ̈ܢ ܕܙܡܪܝ ܙܡܝܪ̈ܝܬܐ ܐܘܡܬܢܝ̈ܐ، ܥܒܝܕܐ ܝܢܐ ܚܕ ܪܓܫܐ ܐܘܡܬܢܝܐ ܓܘ ܒܢܝ̈ ܐܘܡܬܢ، ܐܢ ܠܐ ܗܘܝ ܙܡܝܪܐ ܠܗ ܐܕܝܘܡ ܝܘܡܐ ܕܠܥܪܒܐ ܥܠܝ ܡܢ ܒܢܝ̈ ܐܘܡܬܢ ܠܐ ܪܓܫܝ ܗܘܘ ܕܝܢܐ ܐܬܘܪ̈ܝܐ. ܝܥܢܝ ܚܙܝ ܚܕ ܓܗܐ ܐܢܫܐ ܐܝܬ ܠܗ ܚܕܐ ܐܓܪܬܐ ܒܥܝ ܡܡܛܐ ܠܗ ܒܚܕ ܡܨܥܝܐ، ܚܕܐ ܐܘܪܚܐ. ܐܢ ܗܘܝܐ ܡܚܕܘܡܐ ܐܡܪܝ ܡܫܘܚܬܐ، ܐܢ ܗܘܝܐ ܒܨܘܬܐ، ܐܢ ܗܘܝܐ ܒܙܡܪܐ، ܒܐܘܪܚܐ ܕܡܘܣܝܩܝ، ܐܝܬ ܝܥܢܝ ܐܘܪ̈ܚܬܐ ܦܪ̈ܝܫܐ، ܒܣ ܐܢܫܐ ܐܝܬ ܠܗ ܚܕ ܢܝܫܐ، ܚܕܐ ܐܓܪܬܐ ܒܥܝ ܡܡܛܐ ܠܗ. ܘܐܢܐ ܗܕܟܐ ܗܘܐ ܒܘܩܪܝ ܩܬܘܟܘܢ ܩܕ ܡܘܕܝ ܝܠܗ ܐܓܪܬܘܟܘܢ ܒܥܝܬܘܢ ܡܡܛܝܬܘܢ ܒܐܘܪܚܐ ܕܐܢܝ ܡܘܫܚܬܘܟܘܢ. ܐܝ ܪܒܐ ܕܘܙ ܝܬ، ܐܝܐ ܗܡܙܡܬܐ ܕܐܡܝܪܐ ܠܘܟ ܪܒܐ ܕܘܙ ܝܬ. ܘܗܪ ܗܕܟ ܐܢܐ، okay، ܗܕܝܐ ܐܢܐ ܙܡܪܢ ܘܐܢܐ ܡܚܘܪܢ ܕܝܠܗ ܒܥܒܕܐ ܐܢܐ ܡܫܘܚܝܬ̈ܐ ܘܦܠܛܐ ܝܠܗ ܩܐ ܒܪܢܫܘܬܐ ܩܐ ܥܡܢ. ܐܬܝ ܡܐܝܟܐ ܝܕܥܬ ܐܝܬ ܠܗ ܚܕ رسالة، ܝܢ ܚܕܐ ܐܓܪܬܐ ܡܢ ܐܠܗܐ ܐܡܪܐ ܝܠܗ ܩܐ ܕܐܘܐ ܥܡܐ، ܩܐ ܕܐܘܐ nation، ܩܐ ܕܐܝܐ ܡܠܬ، ܝܠܗ ܥܕܢܘܟܘܢ، ܩܕ ܪܥܫܝܬܘܢ، ܩܕ ܕܥܪܝܬܘܢ، ܚܕܐ ܓܗܐ ܐܚܪܬܐ ܒܬ ܗܘܝܬܘܢ ܐܬܪܐ. ܝܠܗ ܟܠܗ preparation ܡܢ ܐܠܗܘܬܐ. ܐܢ ܡܢܕܝܢ̈ܐ ܠܐ ܝܕܥܢ، ܒܣ ܝܕܥܢ إنه ܐܝܬ، ܝܥܢܝ، ܐܝܟ ܒܪܢܫܐ، ܟܠ ܚܕ ܐܝܬ ܠܗ ܚܕ ܢܝܫܐ ܒܥܝ ܡܡܛܐ ܠܗ، ܗܝܓܗ ܡܢ ܗܕܟ ܝܗܘܐ ܒܘܩܪܝ، ܘܪܒܐ ܦܪܡ ܠܝ ܠܦܘܢܝܘܟܘܢ، ܗܘܝܬܘܢ ܒܣܝܡ̈ܐ ܪܒܐ، ܘܒܚܫܒܢ ܐܝ ܢܝܫܐ ܪܒܐ ܣܢܝܐ ܝܠܗ، ܝܥܢܝ ܐܢܫ̈ܐ ܟܠܗ ܟܠ ܫܡܥܝ ܠܗ ܝܕܥܝ ܡܘܕܝ ܝܠܗ ܢܝܫܝ. ܐܢܐ ܢܝܫܝ ܡܘܕܝ ܝܠܗ، ܟܠ ܐܢܐ ܐܓܪ̈ܝܬܝ ܝܠܗ ܩܕ ܐܝܐ ܐܘܡܬܐ ܟܠܝܐ ܠܐܩܠܐ ܚܕܐ ܓܗܐ ܐܚܪܬܐ ܘܕܥܪܚ ܘܬܗܘܝ ܠܢ ܐܬܪܐ ܚܕܐ ܓܗܐ ܐܚܪܬܐ. ܐܝܢܐ ܐܡܪܢ ܗܪ ܒܕܗܝ ܥܕܢܐ ܐܡܪܢ، ܒܠܟܐ ܐܢܐ ܠܐ automatically ܒܓܢܝ ܒܛܠܒܐ، ܒܠܟܐ ܡܢ ܐܠܗܘܬܐ ܝܠܗ ܗܘܝܐ ܒܝ ܗܕܟܐ. ܝܥܢܝ ܒܠܟܐ ܐܠܗܐ ܝܠܗ ܫܕܘܪܐ ܐܝܐ through ܕܝܝ. ܐܝ ܐܚܪܬܐ ܠܐ ܡܨܚ ܕܐܡܪܚ ܠܗ، ܐܚܪܬܐ ܠܐ ܝܕܥܚ، ܒܣ ܐܚܢܝ، ܝܥܢܝ ܐܢܐ ܒܥܝܢ ܗܘܐ ܫܡܥܢ ܗܘܐ ܠܗ ܐܘܐ ܡܢܕܝ ܡܢܘܟܘܢ، ܘܕܐ ܠܝ ܩܡ ܕܐܡܪܬܢ ܡܐ ܝܠܗ ܢܝܫܘܟ، ܒܣ ܡܓܢܘܟܘܢ. ܐܕܝܐ ܒܚܫܒܢ ܡܛܐ ܠܗ ܥܕܢܐ ܕܫܡܥܚ ܚܕܐ ܡܫܘܚܬܐ ܐܚܪܬܐ ܟܕ ܗܠܐ ܓܘ ܝܪܚܐ 8 ܝܘܚ، ܘܐܝܟ ܕܝܕܥܚ 7 ܒܐܒ ܝܠܗ ܝܘܡܐ ܕܣܗܕ̈ܐ، ܘܐܝܬ ܠܘܟܘܢ ܚܕܐ ܡܫܘܚܬܐ ܒܘܬ ܣܗܕ̈ܐ ܩܕ ܫܡܥܚ ܠܗ ܐܕܝܐ. ܦܩܕܘܢ ܡܝܩܪܐ ܦܪܝܕܪܝܟ. ܡܘܬܐ. ܗܝܡܢܬܝ ܝܠܗ ܩܐ ܟܠ ܝܡܐ، ܩܐ ܟܠ ܚܡܬܐ ܐܬܘܪܝܬܐ. ܠܐ ܬܠܩܐ ܠܗ ܐܗܐ ܫܡܐ، ܡܠܦܐ ܒܢܘܢ̈ܗ. ܫܡܝ ܒܚܕܪ ܠܣܗܕ̈ܐ ܕܙܒܢܐ. ܐܢܐ ܝܘܒܪܬ، ܐܢܐ ܝܘܣܦ، ܐܢܐ ܝܘܚܢܢ. ܐܢܐ ܝܘܒܪܬ، ܐܢܐ ܝܘܣܦ، ܐܢܐ ܝܘܚܢܢ. ܐܠܗܐ ܝܗܒܠ ܢܝܚܐ ܕܪ̈ܘܚܬܐ ܕܣܗܕ̈ܢ. ܐܡܝܢ. ܐܕܝܐ ܡܨܘܬ ܠܢ ܪܒܐ ܒܘܬ ܡܫܘܚܬܐ، ܫܒܘܩ ܠܢ ܚܕܟܡܐ ܕܪܫܚ ܥܠ ܙܡܝܪܬܐ. ܐܝܡܢ ܕܝܬܘܢ ܒܟܬܒܐ ܚܕܐ ܡܫܘܚܬܐ ܩܐ ܛܘܦܣܐ، ܡܢ ܫܘܪܝܐ ܒܝܕܥܝܐ ܝܬܘܢ ܐܝܐ ܝܠܗ ܙܡܪܬܐ ܘܐܝܐ ܒܬ ܗܘܝܐ ܡܫܘܚܬܐ، ܩܪܝܬܐ ܐܝܟ ܡܫܘܚܬܐ، ܝܢ ܒܬܪ ܕܝܬܘܢ ܒܟܬܒܐ ܠܗ ܒܚܙܝܐ ܝܬܘܢ ܒܠܚܡܐ ܩܐ ܙܡܪܐ، ܝܢ ܗܪ ܦܝܫܐ ܩܪܝܬܐ. ܐܝܢ ܐܝܬܢ ܬܪܝ ܬܚܘܡ̈ܐ ܐܝܟ ܕܝܬ ܒܐܡܪܐ، ܐܝܟ ܕܦܘܩܕ ܠܘܟ، ܐܝܬ ܗܪ ܡܢ ܫܪܝܬܐ، initially، ܫܪܢ ܒܡܫܘܚܬܐ، ܐܝܐ ܟܬܒܢ ܚܕ ܙܡܪܬܐ ܩܐ ܚܕ ܙܡܪܐ، ܕܘܠܗ ܛܠܝܒܐ ܡܢܝ، ܝܢ ܚܕ ܚܝܠ ܐܬܐ ܠܗ ܐܠܝ ܓܘ ܬܚܘܒܐ، ܟܢܝܘܬܐ ܬܚܘܒܐ، ܡܘܕܝ ܝܠܗ ܩܘܘܡܐ ܒܝܠ ܒܪܬܐ ܘܐܘܪܙܐ ܓܘ ܟܠܗ ܬܒܝܠ ܝܥܢܝ. ܐܬܝܐ ܠܒܠܝ ܟܬܒܢ ܘܝܕܥܢ ܐܝܐ ܙܡܪܬܐ ܝܠܗ. ܐܝܬܢ ܗܝ ܐܘܪܚܐ ܐܚܪܬܐ، ܐܝܓܗ ܕܒܥܝܢ ܡܡܛܢ ܚܕ ܐܓܪܬܐ ܩܐ ܒܢܝ̈ ܥܡܝ، ܩܐ ܡܠܬܝ، ܟܐ ܟܬܒܢ ܡܫܘܚܬܐ، ܘܗܡܫܐ ܗܘܝܐ ܒܘܫ ܩܕܡܬܐ ܘܒܘܫ ܝܪܝܟܬܐ. ܝܥܢܝ ܣܗܡܐ ܙܘܕܐ ܡܢܝܗܝ ܠܐ ܚܫܩܝ ܩܐ ܙܡܪ̈ܝܬܐ، ܣܒܒ ܪܒܐ ܝܪܝܟܐ ܝܠܗ. ܝܥܢܝ ܥܒܕܬ ܠܗ ܙܡܪܬܐ ܒܠܟܐ ܦܠܛܐ ܐܝܟ ܙܡܪ̈ܝܬܐ ܕܐܘܡ ܟܠܬܘܡ، ܕܐܢܝ، ܗܕܝܐ ܠܐ ܒܥܝ ܙܡܪ̈ܝܬܐ ܝܪ̈ܝܟܐ، ܒܥܝ ܙܡܪ̈ܝܬܐ ܟܪ̈ܝܐ. ܗܝܓܗ ܠܐ ܠܚܡܝ ܩܐ ܙܡܪ̈ܝܬܐ، ܐܝܢܐ ܐܢܐ ܗܪ ܡܢ ܫܪܝܬܐ ܝܕܥܢ ܐܝܐ ܝܠܗ ܡܫܘܚܬܐ، ܝܠܗ ܚܕ ܐܓܪܬܐ ܒܥܝܢ ܡܡܛܢ ܠܗ ܩܐ ܒܢܘܢ̈ܐ ܕܐܘܡܬܝ. ܘܟܬܒܢ ܠܗ ܒܐܘܪܚܐ ܚܕܟܐ different ܗܘܝܐ ܡܢ ܙܡܪܬܐ. ܗܝܓܗ ܬܪܝ ܬܚܘܡ̈ܐ ܐܙܠܢ. ܗܕܝܐ ܐܝܐ ܕܫܡܝܥܐ ܠܘܟܘܢ ܗܕܝܐ ܕܩܡ ܡܬܝܬܘܢ ܠܗ ܥܠ ܫܫܬܐ، ܐܝܐ ܗܪ ܙܒܢܢܬܐ ܡܫܘܚܬܐ. ܐܝܐ ܙܒܢܢܬܐ ܕܘܪܕܐ. ܙܒܢܢܬܐ ܕܘܪܕܐ ܝܠܗ، ܐܝ ܙܒܢܢܬܐ ܕܘܪܕܐ ܐܝ ܟܬܝܒܢ ܠܗ ܩܕ ܦܝܫܐ ܙܡܪܬܐ. ܐܚܟܝ ܐܝܐ ܕܗܕܝܐ ܡܘܬܒܐ ܠܘܟ، ܐܝ ܐܚܪܝܬܐ ܕܝܘܣܦ، ܝܘܒܪܬ ܝܘܣܦ ܝܘܚܢܐ، ܝܘܡܐ ܐܚܪܝܐ. ܐܝܐ ܗܪ ܟܬܝܒܢ ܠܗ ܡܫܘܚܬܐ. ܘܠܐ ܗܘܝܐ ܙܡܪܬܐ. ܗܪ ܟܬܝܒܢ ܠܗ ܡܫܘܚܬܐ. ܠܐ، ܝܪܝܟܬܐ، ܪܒܐ ܝܪܝܟܬܐ ܝܠܗ. ܗܐ، ܐܝ ܐܚܪܬܐ، ܐܝ ܩܕܡܝܬܐ، ܐܓܪܬܐ ܕܐܬܘܪ، ܐܝ ܩܕܡܝܬܐ ܕܩܡ ܡܬܝܬܘܢ ܠܗ، ܩܕ ܡܬܒ ܠܗ ܐܚܘܢܐ ܦܪܝܕܪܝܟ. ܐܝ ܐܘܦ ܐܝ ܟܬܝܒܢ ܗܘܐ ܠܗ ܡܫܘܚܬܐ، ܣܒܒ ܪܒܐ ܝܪܝܟܬܐ ܝܠܗ ܘܝܠܗ ܚܕ ܐܓܪܬܐ ܡܡܛܘܝܢܐ. ܐܚܟܝ ܟܠܝܬܐ ܝܠܗ ܟܣ ܙܡܪ̈ܐ، ܝܥܢܝ ܙܡܪ̈ܐ ܐܝܬ ܠܗܘܢ ܡܨܝܬܐ ܪܒܐ، ܝܥܢܝ ܚܝܠܢܐ ܝܢܐ ܓܘ music، ܒܪܝܐ ܝܢܐ ܓܘ music، ܘܝܕܥܝ ܕܐܟܝ ܥܒܕܝ ܠܗ ܩܐ ܙܡܪܬܐ. ܐܝܟ ܐܚܘܢܢ ܓܘ ܐܬܪܐ ܕܣܘܝܕܢ ܝܠܗ، ܟܣܠܘܟܘܢ، ܡܝܩܪܐ ܢܘܦܠ ܫܡܥܘܢ. ܩܡ ܡܨܠܢ ܗܘܐ ܠܗ ܓܘ Facebook، ܩܡ ܡܨܠܢ ܗܘܐ ܠܗ ܓܘ Facebook، ܛܠܝܒܐ ܠܗ ܡܢܝ، ܐܡܝܪܗ ܐܢ ܝܗܒܬ ܠܝ ܦܣܣܐ ܩܕ ܐܢܐ ܡܨܢ ܙܡܪܢ ܐܝܐ ܙܡܪܬܐ. ܘܐܢܐ ܝܕܥܢ إنه ܢܘܦܠ ܐܝܬ ܠܗ ܡܨܝܬܐ، ܐܝܬ ܠܗ ܡܨܝܬܐ ܩܕ ܡܫܘܚܬܐ ܥܒܕ ܠܗ ܙܡܪܬܐ. ܘܐܢ ܥܒܕ ܠܗ ܙܡܪܬܐ ܗܠܐ ܒܘܫ ܨܦܝܝ ܝܠܗ ܩܬܝ، ܣܒܒ ܐܘܪܚܐ ܕܙܡܪܬܐ ܗܠܐ ܒܘܫ ܡܛܝܐ ܩܐ ܐܢܫ̈ܐ ܐܝܐ ܐܓܪܬܝ، ܡܐ ܓܗ ܗܘܝܐ ܐܚܟܝ ܡܫܘܚܬܐ. ܐܝܢܐ ܟܠܝܬܐ ܝܠܗ ܟܣ ܙܡܪܐ، ܝܥܢܝ ܢܘܦܠ ܒܝܕܥܝܐ ܕܐܝܬ ܠܗ ܡܨܝܬܐ. ܐܝܢܐ ܐܢ ܗܘܐ مثلا ܚܕ ܙܡܪܐ ܐܚܪܢܐ ܒܘܫ ܠܝܬ ܠܗ ܡܨܝܬܐ، ܠܐ ܝܗܒܢ ܗܘܐ ܠܗ ܩܬܗ. ܕܐܡܪܢ ܗܘܐ ܠܐ، ܐܝܐ ܗܪ ܦܝܫܐ ܡܫܘܚܬܐ ܒܨܦܝܝ. ܐܚܘܢܐ ܙܡܪܐ ܝܩܝܪܐ ܢܘܦܠ ܠܐ ܝܠܗ ܗܪ ܙܡܪܐ، ܪܒܐ ܡܘܣܝܩܘܪܐ ܚܝܠܢܐ ܝܠܗ. ܪܒܐ ܝܕܥ ܒܡܘܣܝܩܐ، ܡܬܠܐ ܐܝܐ ܡܨܝܬܐ. ܒܣ ܫܩܝܠܐ ܠܗ ܗܪ ܟܠܗ، ܫܩܝܠܐ ܠܗ ܟܠܗ ܡܫܘܚܬܐ ܘܥܒܝܕܐ ܠܗ ܙܡܪܬܐ، ܫܩܠ ܠܗ ܡܓܘܐ ܕܝܗ ܚܕܟܡܐ ܘܥܒܝܕܐ ܠܗ ܙܡܪܬܐ. ܠܐ، ܐܝܢ ܡܪܐ ܕܐܝܬ ܠܗ ܡܨܝܬܐ، ܗܘ ܡܕܥ ܠܗ ܙܡܪܬܐ، ܝܥܢܝ ܝܪܝܟܬܐ ܝܠܗ، ܩܡ ܡܬܒ ܠܗ ܚܕ ܩܝܢܬܐ، ܚܕܟܡܐ ܩܝܢܬ̈ܐ ܩܡ ܡܬܒ ܠܗ، ܩܕ ܠܐ ܗܘܐ repeat ܓܘܗ، ܠܐ ܗܘܐ repeat ܓܘܗ، ܘܓܪܫ ܠܗ ܙܡܪܬܐ، ܝܥܢܝ ܓܪܫ ܠܗ ܐܘܪܚܐ ܕܚܕ ܪܬܡܐ ܕܗܘܐ fast ܚܕܟܐ، ܐܝܟ ܪܬܡܐ ܥܣܟܪܝܐ ܒܝܕܥܝܐ ܕܐܟܝ، ܩܕ ܓܪܫ ܠܗ fast، ܝܥܢܝ ܬܘܝܐ fast، ܙܡܪܬܐ fast ܩܕ ܦܪܩܐ within minute. ܗܐ، ܗܐ. ܐܚܪܢܐ ܗܘ ܢܘܦܠ ܐܝܟ ܕܝܬ ܒܐܡܪܐ ܒܓܢܗ ܡܘܣܝܩܘܪܐ ܝܠܗ، ܘܙܡܪܐ ܝܠܗ، ܘܟܬܒܐ ܝܠܗ، ܘܓܪܫܢܐ ܝܠܗ، ܟܠ ܡܢܕܝ ܝܠܗ. ܟܠ ܡܢܕܝ ܝܠܗ. ܪܒܐ ܨܦܝܝ. ܟܡܐ ܙܡܪ̈ܐ ܟܬܝܒܘܬܘܢ؟ ܗܠܒܬ ܠܐ ܝܠܗ ܗܕܟܐ ܦܫܝܛܬܐ ܕܬܟܪܝܬܘܢ ܟܡܐ ܙܡܝܪ̈ܝܬܐ ܝܬܘܢ ܟܬܝܒܐ، ܒܣ ܩܐ ܟܡܐ ܙܡܪ̈ܐ ܟܬܝܒܘܬܘܢ ܙܡܝܪ̈ܝܬܐ؟ ܘܡܢܝ ܐܢ ܬܟܪܬ ܚܕܟܡܐ؟ ܙܡܪ̈ܐ ܡܕܟܪܢ ܚܕܟܡܐ ܫܡܢ̈ܐ، ܐܚܟܝ ܦܚܠܝ ܠܝ ܐܘ ܕܠܐ ܬܟܪܢ، ܠܐ ܐܬܐ ܠܒܠܝ ܫܡܐ ܕܝܗ، ܛܠܒܢ ܦܚܠܬܐ ܡܢܗ. ܝܥܢܝ ܐܢܐ ܫܘܪܝܢ ܒܬ ܥܡܢܘܐܝܠ ܒܝܬ ܝܘܢܢ، ܟܬܝܒܢ ܙܡܪ̈ܝܬܐ، ܚܪܬܐ ܓܘܝܓܢ ܡܢ ܟܪܠܣ ܬܐܘܡܐ، ܟܬܝܒܢ ܪܒܐ، تقريبا ܫܒܥܐ ܙܡܪ̈ܝܬܐ، ܩܐ ܥܡܢܘܐܝܠ ܟܬܝܒܢ ܚܕ ܬܠܬܐ ܙܡܪ̈ܝܬܐ، ܩܐ ܟܪܠܣ ܟܬܝܒܢ ܒܠܟܐ ܚܕ ܐܫܬܐ ܫܒܥܐ ܙܡܪ̈ܝܬܐ ܐܝܟ ܕܝܢ ܬܟܪܐ. ܚܪܬܐ ܟܬܝܒܢ ܩܐ ܢܝܢܘܣ ܕܝܘܝܕ، ܗܘ tape ܩܕܡܝܐ ܠܐ ܝܗܘܐ ܗܠܐ ܥܕܢܗ ܠܝܬ ܗܘܐ CD، tape ܝܗܘܐ ܡܨܠܝ ܗܘܐ. ܩܐ ܢܝܢܘܣ ܕܝܘܝܕ ܟܬܝܒܢ ܚܕ ܬܪܝ ܙܡܪ̈ܝܬܐ، ܚܪܬܐ ܟܬܝܒܐ ܝܘܢ ܩܐ ܐܕܡܘܢܕ ܕܝܘܝܕ ܬܡܢܝܐ ܙܡܪ̈ܝܬܐ، ܗܪ ܚܕ CD كامل. ܚܪܬܐ ܟܬܝܒܐ ܝܘܢ ܩܐ ܓܝܘܪܓܝܣ ܢܝܟܘܠܐ ܐܘܦ ܐܘܢ ܬܡܢܝܐ ܙܡܪ̈ܝܬܐ، ܗܪ CD كامل. ܚܪܬܐ ܕܝܪܐ ܝܠܗ ܐܕܡܘܢܕ ܕܝܘܝܕ، ܒܥܝ ܗܘܐ ܚܕ CD ܐܚܪܢܐ، ܟܬܝܒܐ ܝܘܢ ܬܡܢܝܐ ܙܡܪ̈ܝܬܐ، ܗܪ CD كامل. ܚܪܬܐ ܐܬܝܐ ܝܠܗ ܒܒܟܝ، ܐܘܦ ܗܘ ܒܥܝ ܗܘܐ CD كامل، ܐܘܦ ܗܘ ܬܡܢܝܐ ܙܡܪ̈ܝܬܐ ܓܘ ܚܕ CD كامل. ܘindividual ܟܬܝܒܐ ܝܘܢ ܩܐ ܪܒܐ ܙܡܪ̈ܐ، ܐܝܟ ܕܝܠܗ ܪܢܕܐ ܝܥܩܘܒ، ܐܘܦ ܐܝ ܟܬܝܒܐ ܝܘܢ ܚܕ ܐܫܬܐ ܫܒܥܐ ܙܡܪ̈ܝܬܐ، ܟܬܝܒܐ ܝܘܢ ܩܐ ܦܪܢܟ ܡܝܪܙܐ ܚܕ ܬܠܬܐ ܙܡܪ̈ܝܬܐ، ܟܬܝܒܐ ܝܘܢ ܩܐ ܐܠܒܪܐ ܚܕ ܙܡܪܬܐ، ܟܬܝܒܐ ܝܘܢ ܒܝܢ ܒܪܟܘ ܟܬܝܒܐ ܝܘܢ ܙܡܪ̈ܝܬܐ، ܚܕ ܐܪܒܥܐ ܚܡܫܐ ܙܡܪ̈ܝܬܐ، ܟܬܝܒܐ ܝܘܢ ܩܐ ܒܝܘܢ، ܗܘ ܙܡܪܐ ܕܝܘܟܘܢ ܓܘ ܣܘܝܕܢ ܝܠܗ ܒܝܘܢ، ܟܬܝܒܐ ܝܘܢ ܬܪܝ ܙܡܪ̈ܝܬܐ، ܩܐ ܡܪܟܘ ܒܝܬ ܝܘܣܦ ܓܘ ܐܬܪܐ ܕܐܡܪܝܟܐ، ܟܬܝܒܐ ܝܘܢ ܬܪܝ ܙܡܪ̈ܝܬܐ، ܘܐܝܬ ܙܡܪ̈ܐ ܐܚܪ̈ܢܐ ܪܒܐ، ܩܐ ܓܟܠܝܢ ܣܝܦܘ ܟܬܝܒܐ ܝܘܢ ܬܪܝ ܙܡܪ̈ܝܬܐ، ܓܟܠܝܢ ܣܝܦܘ، ܚܙܢ ܡܢܝ ܐܚܪܢܐ ܐܝܬܢ، ܦܚܠܬܐ ܐܢ ܠܐ ܬܚܪܢ ܠܗܘܢ ܟܠܗ ܣܒܒ ܪܒܐ ܝܢܐ. ܠܐ، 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 ܗܘ ܩܐ ܢܘܦܠ ܗܕܝܐ ܟܬܒ ܠܝ ܚܕ ܙܡܪܬܐ ܘܥܒܝܕܢ promise ܩܕ ܝܗܒܢ ܙܡܪ̈ܝܬܐ ܐܚܪ̈ܢܐ. ܐܝܬܢ ܙܡܪ̈ܐ، ܐܘܓܢ ܒܝܬ ܣܡܘ، ܐܘܓܢ ܒܝܬ ܫܡܘܐܝܠ، ܗܘ ܝܗܒܢ ܗܘܐ ܠܗ ܬܠܬܐ ܙܡܪ̈ܝܬܐ، ܐܝܢܐ ܗܠ ܗܕܝܐ ܕܘܠܗ ܦܠܚܐ ܒܝܗ، ܫܠܐ ܠܗ ܙܡܝܪ ܠܗ ܐܘܓܢ ܒܝܬ ܣܡܘ. ܩܐ ܓܘܠܝ ܝܘܣܦ ܝܗܒܢ ܗܘܐ ܚܕ ܙܡܪܬܐ ܐܘܦ ܐܝ ܠܐ ܝܕܥܢ ܡܘܨܠܝܬܘ ܠܐ ܝܠܗ ܡܘܨܠܝܬܘ، ܠܐ ܝܘܢ ܫܡܝܥܐ ܐܢܐ، ܐܝܓܗ ܠܐ ܝܕܥܢ ܙܡܝܪܬܘ ܠܐ ܝܠܗ ܙܡܝܪܬܘ. ܠܐ، ܠܐ، ܗܘ ܬܚܪܬ ܐܝܐ، ܒܣ ܡܚܕܘܟ ܒܝܕܥܝܐ، ܝܥܢܝ ܪܒܐ ܙܡܝܪ̈ܝܬܐ ܟܬܝܒܘܬܘܢ ܩܐ ܙܡܪ̈ܐ ܦܪ̈ܝܫܐ ܦܪ̈ܝܫܐ، ܒܣ ܡܓܢܘܟܘܢ، ܒܣ ܚܕ ܒܘܩܪܐ ܐܬܐ ܠܗ ܠܒܠܝ، ܐܝܡܢ ܕܚܕ ܙܡܪܐ ܒܛܠܒܐ ܝܠܗ ܡܢܘܟܘܢ ܕܡܫܘܚܬܐ ܕܙܡܪܐ، ܟܬܒܬ ܕܡܫܘܚܬܐ ܩܐ ܙܡܪܐ، ܒܝܗܒܠܐ ܝܠܗ ܐܗܐ ܙܡܪܐ ܪܚܢܐ ܝܢ ܩܝܢܬܐ ܩܐܠܘܟܘܢ ܩܕ ܗܘܝܐ ܦܫܝܛܬܐ ܕܡܠܚ ܡܘܬܒܘܢ ܐܢܝ ܚܒܪ̈ܢܐ، ܡܬܒܬܘܢ ܐܝܟ ܡܫܘܚܬܐ، ܝܢ ܐܚܬܘܢ ܟܬܒܬܘܢ ܡܫܘܚܬܐ ܕܙܡܪܐ ܘܙܡܪܐ ܝܢ ܦܪ̈ܨܘܦܐ ܐܚܪ̈ܢܐ ܡܬܒܝ ܝܢܐ ܩܝܢܬܐ ܝܢ ܪܚܢܐ ܐܠܝܗܝ، ܕܐܟܝ ܟܐ ܦܠܚܘܬܘܢ ܗܕܟܐ؟ ܐܝܬܢ ܬܠܬܐ ܬܚܡ̈ܐ ܗܘܝܐ ܝܠܗ، ܝܥܢܝ ܐܝܬܢ ܙܡܪ̈ܐ ܡܝܬܝ ܠܗ ܩܝܢܬܐ ܒܓܢܗ ܐܝܬ ܠܗܘܢ ܩܝܢܬ̈ܐ، ܕܐܡܪܝ ܐܘܐ، ܐܝ ܩܝܢܬܐ ܕܘܟ ܡܘܬܒܐ ܒܓܢܢ، ܝܢ ܒܝܠܗ ܚܝܘܐ ܩܬܢ، ܝܢ ܒܓܢܢ ܝܘܚ ܬܘܪܨܠܗ، ܒܥܝܢ ܚܒܪ̈ܢܐ ܓܘܗ. ܐܘܐ ܚܕ ܬܚܡܐ. ܐܝܬܢ ܙܡܪ̈ܐ ܕܐܡܪ ܒܥܝܢ ܙܡܪܬܐ، ܒܥܝܢ ܙܡܪܬܐ ܘܥܒܕܬ ܠܗ ܩܐܠܝ. ܐܢܐ ܟܬܒܢ ܙܡܪܬܐ ܘܗܪ ܒܓܢܝ ܡܬܒܢ ܩܝܢܬܐ ܕܝܗ ܘܝܗܒܢ ܩܐܠܗ. ܐܝܓܗ ܕܡܫܡܥܢ ܩܠܐ ܕܝܗ، ܐܢ ܡܚܘܒܐ ܝܠܗ ܩܝܢܬܐ ܕܝܗ، okay ܝܠܗ، ܫܩܠ ܠܗ. ܐܢ ܐܘܢ ܒܚܫܒܐ ܝܠܗ ܩܝܢܬܐ ܕܝܗ ܒܫܚܠܦ ܠܗ، ܝܥܢܝ ܐܝܬ ܚܕ ܐܚܪܢܐ ܡܬܒ ܩܝܢܬܐ ܒܘܫ ܨܦܝܝ ܡܢ ܕܗܘ ܩܝܢܬܐ ܕܝܢ ܐܢܐ ܡܘܬܒܠܗ، ܬܡܢܐ okay، ܟܝܦܘܟ، ܐܬܝ ܒܣ ܫܩܠ ܚܒܪ̈ܢܐ، ܩܝܢܬܐ ܫܚܠܦ ܠܗ. ܐܝܬ ܚܕܟܡܐ ܠܐ، ܗܪ ܫܩܠܝ ܠܗ ܒܝܗ ܩܝܢܬܗ، ܘܐܝܬ ܕܫܩܠܝ ܐܚܟܝ ܚܒܪ̈ܢܐ، ܘܐܝܬܢ ܡܝܬܝ ܠܝ ܗܘܣ ܩܕ ܟܬܒܢ ܓܘܗ، ܘܬܗܪ̈ܐ ܬܗܪ̈ܐ ܝܢܐ. ܝܥܢܝ ܐܝܬ ܠܝ ܪܒܐ ܙܡܪ̈ܝܬܐ ܨܠܝܐ ܝܢܐ، ܗܪ ܚܒܪ̈ܢܐ ܘܩܝܢܬܐ ܕܝܝ ܝܢܐ، ܘܐܝܬ ܠܝ ܪܒܐ ܙܡܪ̈ܝܬܐ ܐܚܟܝ ܚܒܪ̈ܢܐ ܝܢܐ. ܒܝܕܥܝܐ، ܐܝܓܗ ܟܠܝܬܐ ܝܠܗ، ܘܐܢܐ flexible ܝܢܐ، ܗܡܫܐ flexible، ܝܥܢܝ ܪܒܐ ܒܝܢܝ ܪܚܬܐ ܝܠܗ ܡܢܗ، ܣܒܒ ܐܢܐ ܢܝܫܝ ܝܠܗ ܩܕ ܡܡܛܢ ܐܓܪܬܝ ܩܐ ܗܢܐ، ܩܐ ܥܡܐ. ܗܕܝܐ ܦܠܚܢ ܡܢ ܐܘܡܢܬܐ ܟܣܠܝܟܘܢ ܝܠܗ ܓܘ ܣܘܝܕܢ، ܡܝܩܪܬܐ ܘܙܡܪܬܐ ܓܢܒܪܬܐ ܣܘܥܕ ܐܠܝܣ. ܣܘܥܕ ܐܠܝܣ ܟܬܝܒܢ ܚܕ ܙܡܪܬܐ، ܘܒܬ ܟܬܒܢ ܙܡܪ̈ܝܬܐ ܐܚܪ̈ܢܐ، ܟܬܝܒܢ ܚܕ ܙܡܪܬܐ ܒܘܬ ܚܝܘܬܗ ܘܬܘܚܪܢܐ ܕܚܝܘܬܗ ܘܡܘܕܝ ܝܠܗ ܩܘܡܐ ܓܘ ܚܝܘܬܗ ܡܢ ܕܗܘ ܓܕܫܐ ܕܗܘܐ ܗܘܐ ܠܗ ܒܝܗ. ܘܕܐܟܝ ܝܠܗ ܓܘܓܐ ܚܝܘܬܗ ܒܬܪ ܕܗܘ ܡܢܕܝ. ܚܕ ܙܡܪܬܐ ܪܒܐ ܣܘܕܢܬܐ ܝܠܗ ܘܐܝܢ ܚܕ ܙܡܪܬܐ ܪܒܐ ܡܘܚܒܬܐ ܝܠܗ ܘܝܗܒܠܬܐ ܠܢ ܝܠܗ ܪܒܐ ܐܡܢܐ، ܐܝܓܗ ܕܝܘܚ ܗܘܐ ܓܘ ܐܬܪܐ، ܓܘ ܥܝܪܩ، ܓܘ 70، ܓܘ 80، ܝܥܢܝ ܣܘܥܕ ܐܠܝܣ ܘܓܘܪܓ ܐܠܝܣ ܘܚܝܬ ܐܠܝܣ ܝܗܘܐ ܚܕܟܡܐ ܐܘܡܢ̈ܐ ܕܐܟܝ ܕܐܡܪܬ ܚܕܟܡܐ ܣܬܘܢ̈ܐ ܓܘ ܙܡܪܢ ܐܬܘܪܝܐ ܬܡܐ. ܘ especially ܝܥܢܝ ܓܘ ܐܬܪܐ ܒܥܕܢܐ ܕܙܡܪܐ ܗܘܐ ܣܘܥܕ ܐܠܝܣ ܓܘ 70 ܘ80، ܠܝܬ ܗܘܐ ܠܢ ܙܡܪ̈ܝܬܐ، ܝܥܢܝ ܒܪܬܐ ܩܕ ܙܡܪܐ ܝܠܗ، ܝܗܘܐ ܚܕ ܡܢܕܝ ܪܒܐ ܓܘܪܐ. ܣܒܒ ܗܘܝ ܗܘܐ ܠܘܡܐ ܥܠܗ ܒܪܬܐ ܙܡܪܐ. ܐܝܢܐ ܐܝ ܡܣܟܢܬܐ ܙܡܝܪܬܐ ܝܠܗ ܡܢ عمره 15 ܫܢ̈ܐ، ܙܡܝܪܬܐ ܝܠܗ ܘܟܠܝܬܐ ܝܠܗ ܠܒܝܡܐ ܘܕܒܝܚܬܐ ܝܠܗ ܘܦܠܝܚܬܐ ܝܠܗ ܩܐ ܕܐܝܐ ܐܘܡܬܐ. ܪܒܐ ܝܗܒܠܬܐ ܝܠܗ ܐܝܢ ܘܐܚܘܢܗ ܘܚܬܗ ܡܢ ܓܘܪܐ ܡܢܚܐ ܕܐܘܫܥܢܐ ܟܢܘ. ܗܝܓܗ ܗܕܝܐ ܓܪܘܒܐ ܝܘܚ ܡܘܕܠܐ ܩܕ ܕܥܪܐ ܚܕܐ ܓܗܐ ܐܚܪܬܐ ܠܙܡܪܐ، ܗܪ ܒܕܗܘ ܚܝܠܐ ܕܐܝܬ ܗܘܐ ܠܗ ܩܕܡܬܐ. ܝܦܠܚܢ ܡܢܗ ܗܕܝܐ ܒܚܝܠܐ ܕܐܠܗܐ ܒܫܡܥܝܬܘܢ ܙܡܪ̈ܝܬܐ ܕܣܘܥܕ ܐܠܝܣ، ܩܘܪܒܐ ܥܕܢܐ ܡܢ ܚܒܪ̈ܢܝ. ܗܐ، ܚܕ ܫܠܡܝ. ܐܝܬܠܢ ܣܒܪܐ ܘܒܣܝܡܐ ܪܒܐ ܩܐ ܕܐܢܝ ܡܕܥܢܘܬ̈ܐ ܛܝܡܢ̈ܐ. ܠܐ ܒܥܝܚ ܡܪܝܚܚ ܠܗ ܚܘܪܙܢ ܪܒܐ. ܐܦ ܡܘܣܝܩܪܐ ܝܘܬ، ܡܨܬ ܐܡܪܬ ܠܢ ܠܝܡܝ ܝܢ ܠܝܡܝ ܡܢܝ ܡܘܣܝܩܝ̈ܐ ܡܚܘܬܘܢ، ܡܘܕܝ ܢܩܫܘܬܘܢ ܥܠ ܩܝܬܪܐ، ܥܠ keyboard، ܡܘܕܝ ܝܠܗ، ܡܘܕ ܡܢܝ ܡܘܣܝܩܝ̈ܐ ܝܡܚܘܬܘܢ ܐܠܗ؟ ܐܚܪܢܐ ܐܢܐ ܫܘܪܝܢ ܒܬ، ܩܕܡܝܬܐ ܐܝܟ ܕܡܘܕܟܪ ܗܘܐ ܠܝ ܓܘ ܫܪܝܬܐ ܕܚܘܪܙܐ، ܬܪܨܢ ܗܘܐ ܠܝ ܛܢܒܘܪܐ ܓܘ ܕܝܢ ܣܘܪܐ. ܣܒܒ ܠܝܬ ܗܘܐ ܓܝܬܪ̈ܬ ܓܘ ܥܝܪܩ، ܓܘ ܐܬܪܐ ܠܝܬ ܗܘܐ ܓܝܬܪ̈ܬ. ܠܝܬ ܗܘܐ. ܚܪܬܐ ܐܝܓܗ ܕܝܢ ܡܛܝܐ ܥܘܡܪܐ ܕ15 ܫܢ̈ܐ، ܨܠܝܐ ܝܢܐ ܓܝܬܪ̈ܬ ܓܘ ܥܝܪܩ، ܓܘ ܐܘܪܙܕܝ ܒܝܟ، ܓܘ ܚܕ ܫܘܦ ܝܗܘܐ ܫܡܗ ܐܘܪܙܕܝ ܒܝܟ. ܕܒܝܬܐ ܪܩܝ ܠܗ ܒܙܒܢܝ ܠܝ ܓܝܬܪ، ܝܢ ܠܐܙܡ ܡܕܪܫܬܐ ܝܢ ܒܙܒܢܝ ܠܝ ܓܝܬܪ، ܦܙܒܝܢܐ ܝܢܐ ܓܝܬܪ ܘܫܘܪܝܢ ܒܓܝܬܪ. ܘܗܪ ܟܠܗ مسيرة ܕܝܝ ܝܗܘܐ ܓܝܬܪ. ܐܚܟܝ ܐܢ ܕܚܝܝ ܗܘܘ ܡܢܝ، مثلا، ܩܐ ܛܘܦܣܐ ܒܢܘܢ̈ܐ ܕܚܬܝ، ܐܘܦ ܐܢܝ ܫܩܝܠܐ ܝܢܐ ܡܘܣܝܩܐ ܡܢܝ، ܡܬܝܢܐ ܚܙܝܐ ܓܘ ܒܝܬܐ ܗܡܫܐ ܐܝܬ music. ܒܪܘܢܐ ܕܚܬܝ ܚܕ ܡܢܝܗܝ ܛܒܠ ܝܠܗ، ܝܥܢܝ drummer ܝܠܗ درجة أولى، ܘܐܚܪܢܐ ܡܚܐ clarinet، ܚܕ ܡܢܝܗܝ ܫܡܗ ܐܝܘܢ ܝܥܩܘܒ ܝܠܗ، ܒܠܟܐ ܝܕܥܝ ܠܗ ܐܢܫ̈ܐ، ܐܝܬ ܠܗ studio ܠܐܟܐ، ܘܐܚܪܢܐ ܐܫܘܪ ܚܡܣ ܝܠܗ، ܐܘܢ ܝܡܚܐ clarinet ܗܕܝܐ، ܐܝܢܐ ܫܘܪܝܐ ܝܠܗ، ܩܕܡܝܬܐ ܫܘܪܝܐ ܝܠܗ ܒdrum، ܘܚܪܬܐ ܓܘܝܓܐ ܝܠܗ ܠbass guitar، ܘܚܪܬܐ ܡܚܐ guitar، ܘܚܪܬܐ ܫܘܚܠܦܐ ܝܠܗ ܠclarinet. ܗܪ ܗܕܟ ܐܝܓܗ ܕܐܝܐ ܟܠܦܬܝ ܫܡܝܪܢ، ܒܝܗܒܚܘܢ ܫܠܡܐ ܫܡܝܪܢ ܐܡܝܓܢ، ܟܠܦܬܝ ܝܠܗ، ܡܩܘܒܠܐ. ܐܘܦ ܐܝ ܫܩܠܬܐ ܝܠܗ ܡܢܝ music، ܝܥܢܝ ܗܕܝܐ ܠܐ ܗܡܢܬ، ܐܝܬ ܠܗ keyboard، ܙܒܝܢܐ ܝܢܐ ܬܪܝ keyboard. ܟܠ ܙܡܪܬܐ ܕܒܥܝܬ ܣܘܪܬ ܡܚܝܐ ܠܗ، ܘܪܫ ܕܐܗܐ ܝܥܢܝ ܦܠܛܐ ܗܘܙܐ ܕܓܢܗ، ܗܕܝܐ ܐܝܬ ܚܕ ܙܡܪܐ ܡܘܢܫܝ ܠܝ ܒܒܟܝ ܡܣܟܢܐ، ܒܒܟܝ، ܚܕ ܡܢ ܙܡܪ̈ܐ، main ܙܡܪ̈ܐ ܕܝܠܗ، ܟܬܝܒܐ ܝܢܐ album كامل ܘܗܕܝܐ ܕܘܢ ܟܬܒܐ ܠܗ ܙܡܪ̈ܝܬܐ ܐܚܪ̈ܢܐ. ܗܕܝܐ ܗܘ ܝܠܗ ܒܒܟܝ ܛܠܝܒܐ ܝܠܗ ܡܢܗ ܚܕ ܗܘܙ، ܐܝܬ ܠܗ ܬܪܝ ܬܠܬܐ ܗܘܙ̈ܐ ܪܒܐ ܣܘܕܢ̈ܐ. ܗܕܝܐ ܒܩܘܪܒܐ ܥܕܢܐ ܒܒܟܝ ܒܙܡܪ ܚܕ ܡܢ ܗܘܙ̈ܐ ܕܝܗ، ܝܥܢܝ ܕܫܡܝܪܢ. ܗܐ. ܒܣܡܐ ܓܢܘܟ. ܓܘ ܕܐܝ، ܡܢ ܗܕܟ ܠܐ ܡܪܐ، ܝܥܢܝ ܠܐ ܒܬܚ ܠܫܡܢ̈ܐ ܕܙܡܪ̈ܐ ܣܒܒ، ܝܥܢܝ ܚܕܟܡܐ ܡܢܫܝܢ ܘܪܒܐ ܝܢܐ، ܝܥܢܝ ܗܕܝܐ ܒܒܟܝ ܟܐ ܡܢܫܝܢ، ܒܒܟܝ، ܝܥܢܝ CD كامل ܥܒܝܕܢ ܬܡܢܝܐ ܙܡܪ̈ܝܬܐ، ܘܗܕܝܐ ܬܪܝ ܙܡܪ̈ܝܬܐ، ܬܠܬܐ ܙܡܪ̈ܝܬܐ ܐܚܪ̈ܢܐ ܒܐܬܝܐ ܝܢܐ ܠܐܘܪܚܐ. ܗܐ. ܠܐ، ܓܠܛܐ، ܝܥܢܝ ܐܡܝܪܝ ܡܢ ܫܘܪܝܐ، ܗܪ ܠܐ ܝܠܗ ܗܘܓܐ ܕܬܚܪ ܐܢܫ̈ܐ ܫܡܢ̈ܐ ܕܟܠܗ، ܪܒܐ ܐܣܩܐ ܝܠܗ ܐܢܫܐ ܕܝܗܘܐ ܗܕܟܐ ܘܬܚܪܐ. ܒܣ إنه ܚܕ ܛܘܦܣܐ ܕܚܕܟܡܐ ܙܡܪ̈ܐ ܕܝܬܘܢ ܟܬܝܒܐ ܙܡܝܪ̈ܝܬܐ ܩܬܝܗܝ. ܘܐܡܝܪܘܟܘܢ، ܡܘܕܝ ܕܝܗ ܣܗܡܐ ܙܘܕܐ ܡܚܘܬܘܢ ܓܝܬܪ ܝܠܗ ܡܘܕܝ ܝܠܗ؟ ܓܝܬܪ، ܓܝܬܪ، ܓܝܬܪ ܐܢܐ ܡܚܢ. ܐܚܟܝ ܐܘܦ، مثلا ܗܕܝܐ ܐܝܬ ܟܠܦܬܝ، ܐܝܬ ܠܗ keyboard، ܚܕ ܚܕ ܓܗܐ ܗܝܪܢܐ، مثلا ܕܘܟܢ̈ܐ ܓܘ scaleات، مثلا ܐܝܢ ܠܐ ܝܕܥܐ ܫܡܢ̈ܐ ܕnote ܡܘܕܝ ܝܢܐ، scaleات ܡܘܕܝ ܝܢܐ، مقامات ܡܘܕܝ ܝܢܐ، ܡܠܦܢܐ ܐܠܗ ܐܘܪܚܐ ܥܠ keyboard، ܘܐܘܦ piano، ܝܥܢܝ ܛܢܛܢܢ ܒܝܗ. ܐܚܟܝ main instrument ܕܝܝ ܝܠܗ ܓܝܬܪ. ܗܐ، ܡܢ ܙܥܘܪܘܬܝ ܓܝܬܪ. ܙܡܪܐ ܙܡܪܘܬܘܢ، ܒܠܟܐ ܠܐ ܩܐ ܐܢܫ̈ܐ، ܩܐ ܓܢܘܟܘܢ ܙܡܪܬ؟ ܙܡܝܪܬ؟ ܒܠܐ ܐܢܐ ܠܐ ܝܘܢ ܙܡܝܪܐ، ܝܥܢܝ ܗܕܟܐ ܐܢܐ ܠܐ ܝܘܢ ܙܡܝܪܐ، ܐܚܟܝ ܗܕܟܐ ܩܐ ܚܒܪ̈ܘܬܝ ܘܒܝܢܬܢ ܓܘ ܒܝܬܐ ܝܙܡܪܢ. ܐܚܟܝ ܡܘܕܝ ܝܠܗ ܩܘܡܐ، ܡܝܩܪܐ ܣܡܝܪ، ܚܙܝ، ܡܢ ܙܥܘܪܘܬܝ ܐܢܐ ܙܡܪܢ ܒܓܝܬܪ ܘܛܢܛܢܢ ܘܙܡܪܢ ܘܐܚܟܝ ܒܬܪ ܕܝܠܗ ܚܝܫܐ ܫܡܝ ܡܚܘܪܐ ܘܡܚܘܪܐ ܘܡܚܘܪܐ، ܟܠ ܐܢܫ̈ܐ ܝܕܥܝܢܐ ܐܝܟ شاعر، ܦܝܫܐ ܝܘܢ شاعر. ܝܥܢܝ ܗܕܝܐ، ܘܐܢܐ ܟܣܠܝ، ܕܪܓܐ ܕܡܚܘܪܐ، ܕܪܓܐ ܕܡܚܘܪܐ ܪܒܐ ܒܘܫ ܓܘܪܐ ܝܠܗ ܡܢ ܕܪܓܐ ܕܙܡܪܐ. ܒܝܕܥܝܐ؟ ܗܝܓܗ ܠܐ ܙܡܪܢ، ܕܐܡܪܝ ܙܐ ܗܘ ܡܚܘܪܐ ܦܝܫܠܗ ܙܡܪܐ. ܒܝܕܥܝܐ. ܗܝܓܗ، ܠܐ، ܐܚܢܝ ܣܢܝܩܐ، ܗܐ، ܒܣ ܐܚܢܢ ܣܢܝܩܐ ܟܠܗ ܒܚܫܐ ܝܢܐ ܟܣܠܝ. ܣܒܒ ܐܢ ܠܐ ܗܘܐ ܠܢ ܙܡܪܐ، ܐܢ ܠܐ ܗܘܐ ܠܢ ܙܡܪܐ ܘܡܘܣܝܩܘܪ̈ܐ ܚܝܠܢ̈ܐ، ܟܡܬܐ ܘܝܐ ܙܡܝܪܬܐ ܟܬܝܒܬܐ ܒܕܪܓܐ ܥܠܝܐ، ܠܐ ܠܚܡܐ. ܝܥܢܝ ܐܚܢܝ ܣܢܝܩܐ ܟܠܗ ܚܕ ܡܢܕܝ. ܪܒܐ ܕܘܙ ܝܘܬ. ܐܚܟܝ ܐܢܐ ܒܩܪܢܘܟ ܚܕ ܒܘܩܪܐ. ܗܕܝܐ ܓܘ ܐܘܡܬܢ ܒܚܙܝܬ ܐܠܦ̈ܐ ܕܙܡܪ̈ܐ. ܝܥܢܝ ܗܕܝܐ ܐܢ ܡܢܬ ܠܗܘܢ ܙܡܪ̈ܐ، ܗܪ ܠܐ ܡܨܬ ܡܢܬ ܠܗܘܢ، ܡܬ ܐܝܬܢ ܪܒܐ. ܐܘܟܝ؟ ܒܬܪ ܨܠܐ ܡܘܣܝܩܘܪ̈ܐ، ܝܥܢܝ ܒܘܫ ܚܕܟܐ ܝܢܐ ܡܢ ܙܡܪ̈ܐ. ܐܘܟܝ؟ ܚܪܬܐ ܒܬܪ ܨܠܐ ܡܚܘܪ̈ܐ. ܗܕܝܐ ܡܚܘܪ̈ܐ ܡܨܬ ܡܢܬ ܠܗܘܢ ܒܨܦܬܘܟ، ܩܡܘܕܝ؟ ܣܒܒ شعراء ܠܐ ܝܠܗ ܣܢܝ ܦܝܫܬ شاعر. ܝܥܢܝ ܩܕ ܦܝܫܬ ܡܚܘܪܐ ܠܐ ܝܠܗ ܣܢܝ ܕܐܟ ܕܟܐ ܦܝܫܬ ܙܡܪܐ. ܒܝܕܥܝܐ؟ ܝܥܢܝ ܗܘ ܡܢܕܝ ܒܘܫ ܣܢܝ ܝܠܗ ܓܘ فن ܩܕ ܦܝܫܬ ܙܡܪܐ. ܣܒܒ ܠܐ ܝܠܗ لازم ܐܠܘܟ ܕܝܕܥܬ ܡܘܣܝܩܐ، ܘܠܐ ܝܠܗ لازم ܐܠܘܟ ܟܬܒܬ ܫܥܪ̈ܐ، ܐܘ ܒܝܗܒܠܘܟ music، ܐܘ ܒܝܗܒܠܘܟ ܫܥܪ̈ܐ، ܐܘ ܐܚܪܢܐ ܡܠܦ ܠܘܟ ܕܐܟܝ ܕܥܒܕ ܠܗ ܩܐܠܘܟ، ܘܒܙܡܪܬ ܠܗ. ܟܠ ܗܘ ܡܨܐ ܙܡܪ. ܐܝܢܐ ܬܡܪܬ ܚܕ ܐܢܐ ܬܦܘܫ شاعر، ܝܥܢܝ ܬܦܘܫ musician. ܝܥܢܝ ܗܪ ܙܡܪ̈ܐ، ܐܢ ܐܝܬ ܗܘܐ ܠܗܘܢ ܡܨܝܬܐ ܕܗܘܝ ܗܘܐ ܒܓܢܝܗܝ ܡܚܝ music، ܐܝܢܐ ܠܝܬ ܠܗܘܢ ܡܨܝܬܐ ܣܒܒ music ܠܐ ܝܠܗ ܣܢܝ ܩܕ ܝܠܦܬ ܠܗ. ܘܗܕܟ ܒܘܫ ܚܪܒܐ ܝܠܗ ܡܚܘܪܐ. ܒܣ ܐܢ ܚܙܚ ܠܙܡܪܐ ܕܝܢ، ܓܘ ܚܕܟܡܐ ܕܘܟܢ̈ܐ، ܚܕܟܡܐ ܙܡܪܐ ܕܝܢ ܒܕܝܪܐ ܝܠܗ ܠܒܬܪܐ، ܣܒܒ ܙܡܪ̈ܐ ܕܝܢ ܚܕܟܡܐ ܡܢܝܗܝ، ܠܐ ܝܘܢ ܒܐܡܪܐ ܐܦ ܚܕ ܠܐ ܫܩܠ ܠܓܢܗ، ܚܕܟܡܐ ܡܢܝܗܝ ܠܐ ܝܢܐ ܩܪܝܐ ܡܘܣܝܩܐ، ܟܦܪܬܐ ܗܘܐ ܠܗ ܡܘܗܒܬܐ ܕܙܡܪܐ، ܒܣ ܡܘܗܒܬܐ ܠܐ ܝܠܗ ܡܠܝܢܬܐ، ܐܢ ܠܐ ܩܪܝ ܡܘܣܝܩܐ، ܩܪܝ ܢܘܛܬܐ، ܝܠܦܝ ܠܗ ܐܢܝ ܡܢܕܝܢ̈ܐ، ܝܠܦܝ ܠܗ ܐܘܪܚܐ ܕܙܡܪܐ، ܪܒܐ ܐܣܩܐ ܝܠܗ، ܝܥܢܝ ܠܐ ܝܠܗ ܒܣ ܫܩܠܬ ܠܗ ܡܝܟܪܘܦܘܢ ܘܙܡܪܬ. ܐܢܐ ܠܐ ܦܪܡܢ ܗܝܟ ܡܢܕܝ ܒܘܬ ܡܘܣܝܩܐ، ܒܣ ܐܢܐ ܝܕܥܢ ܓܘ ܟܠ ܚܩܠܐ ܐܢ ܗܘܐ ܐܡܢܝܐ ܝܢ ܝܘܠܦܢܝܐ، ܡܢܕܝ ܩܕܡܝܐ ܓܪܓ ܗܘܐ ܠܘܟ ܡܘܗܒܬܐ، ܡܢܕܝ ܬܪܝ ܓܪܓ ܗܘܐ ܠܘܟ ܝܘܠܦܢܐ، ܘܡܢ ܒܬܪ ܕܐܝܓܗ، ܗܠܒܬ ܢܣܝܢܐ. ܟܡܐ ܕܙܝܕ ܢܣܝܢܐ ܒܘܫ ܦܐܫ ܡܢܕܝ ܦܠܝܛܐ ܒܚܕ ܐܘܪܚܐ ܓܡܝܪܬܐ، ܒܘܫ ܒܬ ܗܘܐ ܫܘܠܐ ܓܡܝܪܐ. ܗܕܝܐ، ܐܚܘܢܐ ܠܐ ܒܥܝܚ ܡܐܪܝܚܚ ܠܗ ܪܒܐ ܚܘܪܙܢ، ܩܘܪܒܐ ܓܪܓ ܚܬܡܚ ܠܗ ܒܥܕܢܐ ܩܘܪܒܐ ܕܝܗ. ܒܣ ܡܚܒܬ ܡܚܬ ܚܕ ܡܢܕܝ ܥܠ ܓܝܬܪ، ܡܫܡܥܬ ܠܢ ܚܕ ܡܢܕܝ ܘܐܢ ܒܥܝܬ ܙܡܪܬ ܡܢܗ ܝܢ ܒܣ ܡܚܝܐ، ܣܒܒ ܚܙܐ ܠܝ ܓܝܬܪ ܘܠܐ ܠܕܦܢܘܟ. ܗܐ، ܕܐܟܝ ܠܝܬ ܠܘܟ ܚܛܪ. ܒܩܪܢܘܟ ܚܕ ܡܫܘܚܬܐ live ܥܠ ܓܝܬܪ. ܐܘܟܝ، ܪܒܐ ܨܦܝܝ. ܒܥܝܢ ܒܬܪ ܕܡܝܬܢ، ܦܬܚܢ ܠܗܘܢ ܥܝܢܝ ܚܕܐ ܓܗܐ ܐܚܪܬܐ. ܢܫܩܢ ܠܗ ܐܬܐ ܕܐܬܪ ܐܘܡܬܝ ܠܦܓܪܝ ܚܘܪܕܝܬܐ. ܡܫܢ ܠܗܘܢ ܠܟܐ ܘܛܦܦܐ ܕܕܡܝ ܘܛܠܒܢ ܦܚܠܬܐ. ܕܠܐ ܝܘܢ ܡܨܝܐ ܒܐܝܕܝ ܓܘ ܙܒܢܝ ܡܝܪܐ ܕܗܘܝܐ ܡܘܪܡܬܐ. ܡܫܢ ܠܗܘܢ ܠܟܐ ܘܛܦܦܐ ܕܕܡܝ ܘܛܠܒܢ ܦܚܠܬܐ. ܕܠܐ ܝܘܢ ܡܨܝܐ ܒܐܝܕܝ ܓܘ ܙܒܢܝ ܡܝܪܐ ܕܗܘܝܐ ܡܘܪܡܬܐ. ܠܐ ܒܥܝܢ ܗܝܟ ܚܕ ܛܫܝ ܠܗ ܫܘܦܪܗ ܘܡܬܝ ܠܝ ܘܪܕܐ. ܒܥܝܢ ܒܢܘܫܘ ܚܘܪܕܝܬܐ ܠܦܓܪܝ ܕܐܢ ܫܘܦܪܐ ܕܪܢܓܐ. ܚܘܪܐ ܐܘܦ ܡܝܠܐ ܘܣܡܘܩܐ ܫܦܝܪܐ ܘܓܘ ܦܠܓܘ ܙܪܕܐ. ܡܢ ܝܘܡܐ ܕܝܘܢ ܢܝܫܝ ܕܡܪܡܢܐ ܩܛܠܬܝ ܠܡܕܪܕܐ. ܚܘܪܐ ܐܘܦ ܡܝܠܐ ܘܣܡܘܩܐ ܫܦܝܪܐ ܘܓܘ ܦܠܓܘ ܙܪܕܐ. ܡܢ ܝܘܡܐ ܕܝܘܢ ܢܝܫܝ ܕܡܪܡܢܐ ܩܛܠܬܝ ܠܡܕܪܕܐ. ܒܣܦܢܐ ܒܝܘܟ ܝܐ ܒܪܘܢܝ ܙܥܘܪܐ ܡܪܡܬ ܠܗ ܩܬܝ. ܫܒܩܬ ܠܝ ܚܕܝܐ ܓܒܝܠܐ ܓܘ ܐܦܪܝ ܘܒܣܡܬ ܠܕܪܒܬܝ. ܘܐܢ ܐܢܬ ܠܐ ܡܨܐ ܠܘܟ، ܒܥܝܢܘܟ ܠܕܦܢܝ ܚܘܪܕܝܐ ܒܐܬܝ. ܣܦܬ ܠܗ ܒܪܘܢܘܟ ܘܒܠܟܐ ܕܚܕ ܝܘܡܐ ܬܡܡ ܠܒܥܘܬܝ. ܘܐܢ ܐܢܬ ܠܐ ܡܨܐ ܠܘܟ، ܒܥܝܢܘܟ ܠܕܦܢܝ ܚܘܪܕܝܐ ܒܐܬܝ. ܣܦܬ ܠܗ ܒܪܘܢܘܟ ܘܒܠܟܐ ܕܚܕ ܝܘܡܐ ܬܡܡ ܠܒܥܘܬܝ. ܗܘܝܬܘܢ ܒܣܝܡ̈ܐ. ܒܣܡܐ ܓܢܘܟܘܢ، ܒܣܝܡܐ ܪܒܐ. ܐܕܝܐ ܡܛܐ ܠܢ ܠܚܘܬܡܐ ܕܚܘܪܙܢ، ܐܢ ܐܝܬܠܘܟܘܢ ܚܕ ܡܢܕܝ ܕܠܐ ܝܘܚ ܕܟܝܪܐ ܠܗ ܕܒܥܝܬܘܢ ܡܬܚܪܝܬܘܢ ܠܗ ܠܐܟܐ ܩܕܝܡܐܝܬ ܐܢ ܡܚܒܘܬܘܢ. ܐܝܬܠܘܟܘܢ ܚܕ ܡܢܕܝ ܕܐܡܪܝܬܘܢ ܩܡ ܚܬܡܚ ܠܗ ܚܘܪܙܢ؟ ܐܚܟܝ ܒܥܝܢ ܕܝܕܥܢ، ܡܝܩܪܐ ܣܡܝܪ، ܐܗܐ ܚܘܪܙܐ ܦܐܫ ܦܪܝܣܐ ܓܘ ܐܬܪܐ ܕܪܘܣܝܐ، ܒܓܢܐ ܠܐ ܝܠܗ ܗܕܟܐ؟ ܐܘܢ ܐܝܬܠܢ ܚܕ ܕܦܐ ܐܠܟܬܪܘܢܝܐ ܫܡܗ ܗܓܝܢܐ ܐܬܘܪܝܐ. ܐܝܡܢ ܕܦܪܣܚ ܠܗ ܒܬ ܡܫܕܪܢ link، ܒܬ ܡܫܕܪܢ link ܩܬܘܟܘܢ. ܐܝܡܢ ܕܦܐܫ ܦܪܝܣܐ ܘܒܚܫܒܢ ܣܒܒ ܟܠ ܡܢܕܝ ܓܘܝܓܐ ܝܠܗ ܨܦܝܝ، ܝܥܢܝ ܠܐ ܒܥܝܐ ܝܠܗ ܥܕܢܐ ܩܕ ܕܥܒܕܚ ܫܘܚܠܦܐ ܓܘܗ. ܟܒܪ ܐܕܝܘܡ ܝܢ ܩܘܕܡܐ ܦܐܫ ܦܪܝܣܐ، ܘܦܪܝܣ ܠܗ ܒܬ ܡܫܕܪܢ link ܩܬܘܟܘܢ. ܐܚܪܢܐ ܕܦܐ ܕܝܢ ܝܠܗ ܕܦܐ ܗܓܝܢܐ ܐܬܘܪܝܐ.com. ܗܐ. ܐܢܐ ܐܓܪܬܝ ܝܠܗ ܐܚܟܝ ܩܐ ܚܬܐ ܥܙܝܙܬܐ ܓܢܐ ܐܝܓܗ ܕܡܬܐ ܠܗ ܐܘܐ ܚܘܪܙܐ، ܩܐ ܐܢܫ̈ܐ ܕܪܘܣܝܐ، ܩܐ ܐܬܘܪ̈ܝܐ ܕܝܢܐ ܓܘ ܪܘܣܝܐ. ܒܥܝܢ ܡܡܛܝ ܠܗ ܐܝܐ ܐܓܪܬܝ ܩܐ ܚܘܟܡܐ ܕܪܘܣܝܐ، ܩܐ ܐܢܫ̈ܐ ܕܦܠܚܝ ܓܘ ܚܘܟܡܐ ܓܘ ܪܘܣܝܐ، ܩܐ ܟܪܡܠܝܢ، ܩܐ ܪܫܐ ܕܐܬܪܐ، ܡܝܩܪܐ ܒܠܕܝܡܝܪ ܦܘܬܝܢ. ܐܢܐ ܒܥܝܢ ܐܡܪܢ إنه ܐܘܪ̈ܘܣܢܝܐ ܗܡܫܐ ܓܘ ܟܠ ܥܕܢܐ ܕܝܠܗ ܥܒܪܬܐ ܓܘ ܕܥܒܪ، ܗܡܫܐ ܟܠܝܐ ܝܢܐ ܡܢ ܐܬܘܪ̈ܝܐ، ܓܘ ܦܠܫ̈ܐ، ܓܘ ܗܝܪܬܐ، ܓܘ ܟܠܗ ܐܘܨܢ̈ܐ، ܓܘ ܟܠܗ ܥܣܩ̈ܐ ܕܝܢܐ ܥܒܝܪܐ ܐܬܘܪ̈ܝܐ، ܗܡܫܐ ܟܠܝܐ ܝܢܐ ܐܘܪ̈ܘܣܢܝܐ ܡܢܝܗܝ. ܐܝ ܐܘܡܬܐ ܒܘܫ ܕܝܠܗ ܦܝܫܬܐ ܫܪܝܪܬܐ ܩܐܠܢ ܝܠܗ ܐܘܡܬܐ ܐܘܪܘܣܢܝܬܐ. ܡܢ ܕܐܢܐ ܐܘܡܘܬ̈ܐ ܐܚܪ̈ܢܐ، ܗܡܫܐ ܚܘܝܢܢ ܝܠܗ ܐܢܐ ܐܘܡܘܬ̈ܐ ܐܚܪ̈ܢܐ. ܡܢܝ ܕܡܢܬ ܠܗܘܢ، ܡܢ ܥܪܒܝܐ، ܡܢ ܐܢܓܠܣܢܝܐ، ܡܢ ܐܡܪܝܟܝܐ، ܟܠ ܚܘܝܢܢ ܝܢܐ، ܡܢ ܩܘܪܕܝܐ، ܟܠ ܚܘܝܢܢ ܝܢܐ. ܐܝ ܐܘܡܬܐ ܕܝܠܗ ܗܡܫܐ ܟܠܝܬܐ ܡܢܢ ܝܠܗ ܐܘܡܬܐ ܐܘܪܘܣܢܝܬܐ. ܘܒܛܠܒܐ ܝܘܢ ܡܡܛܝܬܘܢ ܠܗ ܐܝܐ ܐܓܪܬܝ ܩܬܝܗܝ، ܚܘܟܡܐ ܕܪܘܣܝܐ، ܩܕ ܐܘܦ ܗܕܝܐ ܟܠܐ ܡܢܢ ܘܡܟܠܝ ܠܢ ܠܐܩܠܢ ܚܕܐ ܓܗܐ ܐܚܪܬܐ. ܐܚܪܢܐ ܐܚܢܢ ܗܝܒܝܢ ܩܕܡܝܬܐ ܝܠܗ ܒܐܠܗܐ ܘܚܪܬܐ ܒܓܢܢ ܘܚܪܬܐ ܒܐܘܡܘܬ̈ܐ ܐܚܪ̈ܢܐ. ܐܢ ܚܒܪ̈ܘܬܐ ܐܝܟ ܐܘܪ̈ܘܣܢܝܐ. ܐܝܐ ܐܓܪܬܝ ܡܡܛܘܝܢ ܩܬܝܗܝ، ܒܚܝܠܐ ܕܐܠܗܐ ܬܗܘܝ ܡܢܢ، ܩܕ ܚܕ ܝܘܡܐ ܐܘܦ ܐܚܢܢ ܒܬ ܗܘܝ ܠܢ ܐܬܪܐ ܕܥܬܝܕ. ܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ ܪܒܐ ܪܒܐ ܐܚܘܢܐ ܝܩܝܪܐ ܡܚܘܪܐ ܘܡܘܣܝܩܘܪܐ ܐܠܒܪܬ ܐܒܪܗܡ. ܐܠܗܐ ܝܗܒܠ ܠܘܟ ܚܝ̈ܐ ܝܪ̈ܝܟܐ ܘܚܘܠܡܢܐ ܘܚܝܠܐ ܐܡܝܢܐܝܬ ܕܟܬܒܬܘܢ ܘܡܙܝܕܘܬܘܢ ܡܢ ܕܐܢܝ ܡܘܫܚܬ̈ܐ ܘܙܡܝܪ̈ܬܐ ܩܐ ܝܘܬܪܢܐ ܕܐܘܡܬܢ ܘܩܐ ܝܘܬܪܢܐ ܕܠܫܢܢ ܚܩܝܪܐ ܘܚܒܝܒܐ. ܘܪܒܐ ܛܥܢܢܐ ܕܡܢܬܐ ܝܘܢ ܡܢܕܪܫ ܡܢ ܐܚܘܢܝ ܡܘܚܒܐ، ܡܝܩܪܐ ܦܪܝܕܪܝܟ ܕܘܡܢ، ܕܗܡܫܐ ܗܝܪܢܝ ܝܠܗ ܘܡܨܥܝܘܬ، ܡܕܟܪܝ ܡܨܥܝܘܬ ܒܚܘܪܙܐ، ܡܨܥܝܘܬ ܕܥܒܕܚ ܐܢܝ ܬܦܩܝܬ̈ܐ ܒܚܕܕܐ. ܘܗܘܝܬܘܢ ܟܠܘܟܘܢ ܒܣܝܡ̈ܐ ܪܒܐ ܘܫܒܚܢܘܟܘܢ ܒܫܠܡܐ. ܒܣܝܡܐ. ܡܪܡ ܠܪܫܟ، ܓܫܩ ܓܘ ܦܬܝ. ܙܐ ܘܫܘܦܪܐ ܫܟܠܐ ܠܥܝܢܬܝ. ܚܠܨܐ ܠܝܕܬܟ ܬܪܘܝ ܐܝܕܬܝ، ܠܐ ܝܢܐ ܒܨܒܥܝܐ ܡܫܚܬܟ ܣܦܬܝ. ܡܪܡ ܠܪܫܟ، ܓܫܩ ܓܘ ܦܬܝ، ܙܐ ܘܫܘܦܪܐ ܫܟܠܐ ܠܥܝܢܬܝ. ܚܠܨܐ ܠܝܕܬܟ ܬܪܘܝ ܐܝܕܬܝ، ܠܐ ܝܢܐ ܒܨܒܥܝܐ ܡܫܚܬܟ ܣܦܬܝ. ܚܠܨܐ ܠܝܕܬܟ ܬܪܘܝ ܐܝܕܬܝ، ܠܐ ܝܢܐ ܒܨܒܥܝܐ ܡܫܚܬܟ ܣܦܬܝ. ܝܕܥܢ ܚܕ ܡܢܝ ܠܝܬ ܠܘܟܘܢ ܙܘܕܐ ܨܦܝܝ، ܐܝܢܐ ܐܝܬ ܠܘܟܘܢ ܙܘܕܐ ܩܝܡܘܢ. ܫܘܦܪܟ ܡܘܚܒܬܝ ܠܝܬ ܡܢܗ ܒܝܐ، ܐܝܟ ܚܕ ܡܠܐܟܬܐ ܦܪܝܕܐ ܓܘ ܫܡܝܐ، ܨܠܝܬܐ ܘܕܪܐ ܚܠ ܒܣܝܐ، ܓܘ ܒܝܬܐ ܕܠܒܝ ܩܠܒ ܒܚܕܝܐ. ܨܠܝܬܐ ܘܕܪܐ ܩܠܒ ܒܣܝܐ، ܓܘ ܒܝܬܐ ܕܠܒܝ ܩܠܒ ܒܚܕܝܐ. ܠܝܬ ܗܘܐ ܚܘܒܐ ܡܘܕܝ ܝܘܬ ܒܐܡܪܐ، ܚܒܪ̈ܢܐ ܒܦܘܡܟ ܐܝܟ ܕܘܫܢ ܬܪܐ، ܚܕܝܐ ܡܢ ܕܝܟ ܫܪܘܝܐ ܙܡܪܐ، ܨܪܐ ܗܘܐ ܕܠܝ ܫܘܚܬܐ ܠܚܣܪܐ. ܚܕܝܐ ܡܢ ܕܝܟ ܫܪܘܝܐ ܙܡܪܐ، ܨܪܐ ܗܘܐ ܕܠܝ ܫܘܚܬܐ ܠܚܣܪܐ. ܟܝܢܟ ܢܓܝܒ ܠܝܬܢ ܚܒܪ̈ܢܐ، ܡܘ ܡܨܢ ܬܢܝܢ ܠܐ ܝܢܐ ܡܠܝܢ̈ܐ. ܡܕܡܝܢ ܐܝܟ ܫܡܫܐ ܝܢ ܣܗܪܐ ܕܪܡܫܢ̈ܐ، ܐܚܟܝ ܐܢܬ ܝܘܬ ܐܪܚܐ ܕܚܘܠܡܢ̈ܐ. ܡܕܡܝܢ ܐܝܟ ܫܡܫܐ ܝܢ ܣܗܪܐ ܕܪܡܫܢ̈ܐ، ܐܚܟܝ ܐܢܬ ܝܘܬ ܐܪܚܐ ܕܚܘܠܡܢ̈ܐ. ܡܠܐܟܐ ܛܪܝܕܐ ܓܘܒܝ ܠܟ ܩܬܝ، ܨܠܝ ܠܟ ܓܘ ܫܡܝܐ ܘܪܚܙ ܡܪܝܬܝ. ܓܘ ܟܠ ܚܝܝ ܗܘܝܬ ܡܠܟܬܝ، ܡܠܟܐ ܒܕܝܟ ܩܨܪܐ ܒܒܝܬܝ. ܓܘ ܟܠ ܚܝܝ ܗܘܝܬ ܡܠܟܬܝ، ܡܠܟܐ ܒܕܝܟ ܩܨܪܐ ܒܒܝܬܝ. Thank you. ܐܪܚܢ ܡܘܚܒ̈ܐ، ܗܘ ܡܢܕܝ ܩܕܡܝܐ ܡܚܘܒܢ ܫܩܠܢ ܦܪܣܬ ܛܥܢܢ ܡܢܬܐ ܡܢ ܡܪܝܙܢ ܕܐܗܐ ܪܡܫܐ ܩܕ ܗܘܝ ܒܣܝܡ̈ܐ، ܡܘܪܝܙ ܠܗܘܢ ܚܕ ܪܡܫܐ ܪܒܐ ܣܘܕܢܐ ܗܠܒܬ. ܛܥܢܬ ܡܢܬܐ ܡܢ ܟܠܘܟܘܢ ܩܕ ܐܬܐ ܠܘܟܘܢ ܘܦܘܩܕ ܠܘܟܘܢ ܘܣܘܩ ܠܘܟܘܢ ܥܠ ܕܐܗܐ ܪܡܫܐ. ܛܥܢܬ ܡܢܬܐ ܡܢ ܟܠ musicians ܩܕ ܫܘܪܟ ܝܢܐ ܘܚܕ ܫܘܠܐ ܪܒܐ ܓܢܒܪܐ ܚܙܐ ܝܢܐ. ܗܠܒܬ ܩܐ ܟܠܘܟܘܢ ܩܒܘܠ ܡܫܝܢܐ ܝܢܐ ܦܪܝܫܐܝܬ ܩܐ ܟܠ ܐܘܡܢ̈ܐ، ܝܕܥܢ ܒܚܙܝܐ ܝܘܢ ܪܒܐ ܡܢ ܣܝܕܢܝ، ܡܢ ܕܘܟܢ̈ܐ ܐܚܪ̈ܢܐ. ܐܚܟܝ ܦܪܝܫܐܝܬ ܐܝܬܠܢ ܬܪܝ ܐܪ̈ܚܐ ܪܒܐ ܓܢܒܪ̈ܐ ܠܐܟܐ، ܝܢܐ ܬܪܝ ܙܡܪ̈ܐ ܕܐܘܡܬܢ ܦܝܫܐ ܝܕܝܥܐ ܓܘ ܟܠܗ ܕܘܢܝܐ. ܡܚܘܒܢ ܫܩܠܢ ܐܝܐ ܦܪܣܬ ܩܒܠܘܢ ܡܫܝܢܐ ܦܪܨܘܦܐܝܬ ܥܠ ܕܐܗܐ ܪܡܫܐ، ܡܝܩܪܐ ܣܪܓܘܢ ܓܒܪܝܠ ܠܐܟܐ ܝܠܗ ܥܡܢ. ܡܟܘܦܚ ܪܫܐ ܕܐܝܩܪܐ ܩܬܘ، ܝܠܗ ܚܕ ܙܡܪܐ ܩܕ ܐܚܢܢ ܟܠܢ ܐܝܓܗ ܕܫܘܪܝܚ ܒܙܡܪܐ، ܐܢܐ 27 ܫܢ̈ܐ ܙܡܪܢ ܘܫܘܪܝܢ ܒܙܡܪ̈ܝܬܘ. ܚܕ ܡܢ ܙܡܪ̈ܐ ܩܕ ܙܡܪ̈ܝܬܘ ܫܘܪܝܢ ܒܝܗ ܘܗܪ ܒܕܗܝ ܥܕܢܐ ܙܐ ܚܬܢ ܥܙܝܙܬܐ ܡܝܩܪܬܐ ܓܘܠܝ ܝܘܣܦ ܠܐܟܐ ܝܠܗ ܡܢ ܕܝܬܪܘܝܬ. ܒܘܠܒܘܠ ܕܝܬܪܘܝܬ. ܫܝܢܐ ܐܬܝܬܐ ܥܙܝܙܬܐ. ܒܫܪܚ ܙܡܪܬܐ، ܗܠܒܬ ܐܝܐ ܙܡܪܬܐ ܙܡܝܪܐ ܠܝ ܡܪܢ ܪܫܟ ܕCD ܕܥܓܒܘܬܐ ܗܘܐ، ܫܢܬܐ 95. ܚܒܪܢܘ ܝܗܘܐ ܕܐܘܡܢܢ ܡܘܚܒܐ ܡܝܩܪܐ ܐܠܒܪܬ ܐܘܪܗܡ، ܗܘܙܐ ܕܓܢܝ ܝܗܘܐ، arrangements ܝܗܘܐ ܕܕܘܝܕ ܒܝܬ ܣܡܘ. ܒܬ ܐܙܠܚ ܠܩܕܡܐ ܒܙܡܪܬܐ ܬܪܝ، ܙܡܪܬܐ ܚܕܬܐ، ܗܘܙܐ ܕܝܗ ܝܠܗ، arrangements ܝܢܐ ܚܕ ܓܢܒܪܐ ܐܚܪܢܐ.